ܓܫܘܩܐ ܝܬܘܢ ܠܚܙܘܐ ܕܣܒܪܐ، Vision of Hope، ܚܘܪܙܐ ܬܘܕܝܬܢܝܐ ܡܫܝܚܝܐ ܡܘܩܪܒܐ ܩܬܘܟܘܢ ܒܝܕ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܒܗܘܦܪܟܝܐ ܕܟܠܝܦܘܪܢܝܐ. ܓܘ ܚܘܪܙܐ ܕܐܗܐ ܪܡܫܐ ܒܡܢܬܝܬܐ ܕܡܪܝܐ ܘܡܗܕܝܢܘܬܐ ܕܪܘܚܐ ܕܩܘܕܫܐ ܒܬ ܩܪܚ ܘܣܚܣܚ ܡܢ ܟܬܒܐ ܩܕܝܫܐ. ܚܕܐ ܓܗܐ ܐܚܪܬܐ ܒܬ ܕܥܪܚ ܠܐܓܪܬܐ ܕܡܪܝ ܦܘܠܘܣ ܫܠܝܚܐ ܩܐ ܓܠܛܝ̈ܐ، ܩܦܠܐܘܢ 2، ܓܪܓܐ ܕ1 ܘ2. ܫܠܡܐ ܕܡܪܝܐ ܗܘܐ ܠܟܠܘܟܘܢ ܐܚܘܢܘ̈ܬܝ ܚܬܘ̈ܬܝ، ܪܡܫܘܟܘܢ ܗܘܐ ܒܛܒܐ، ܗܘܐ ܫܟܝܪܐ ܫܡܐ ܕܡܪܝܐ ܐܠܗܐ. ܒܐܬܝܐ ܝܘܚ ܚܕܐ ܓܗܐ ܐܚܪܬܐ ܕܬܦܩܚ ܒܚܕܕܐ ܠܕܐܗܐ ܡܒܘܥܐ، ܠܕܐܢܝ ܡܒܘܥ̈ܐ ܦܪ̈ܝܫܐ، ܩܕ ܝܬܒܚ ܥܡ ܚܕܕܐ ܐܗܐ ܬܦܩܬܐ ܪܘܚܢܝܬܐ، ܬܦܩܬܐ ܐܚܝܬܐ، ܕܩܪܚ ܘܣܚܣܚ ܡܢ ܟܬܒܐ ܩܕܝܫܐ، ܕܦܝܫܐ ܝܢܐ ܣܘܦܝܐ ܩܬܢ، ܦܝܫܐ ܝܢܐ ܣܘܦܝܐ ܩܐ ܥܕܬܐ، ܒܝܕ ܐܒܗ̈ܬܐ ܕܥܕܬܐ، ܩܕ ܒܝܗ ܡܠܦܐ ܩܐ ܒܢܘܢ̈ܗ ܘܒܢܬ̈ܗ، ܟܗܢ̈ܐ ܡܟܪܙܝ ܩܐ ܦܣܩܐ ܕܝܗ، ܪ̈ܥܘܬܐ ܕܡܢܗܪܝ، ܐܘܦ ܐܢܝ ܡܟܪܙܝ ܘܡܗܕܝ ܩܐ ܟܗܢ̈ܐ ܕܝܢܐ ܬܚܘܬ ܐܝܕܬ̈ܗ ܩܐ ܦܣܩܐ، ܘܟܠܗ ܥܕܬܐ ܕܡܫܝܚܐ، ܐܗܐ ܦܓܪܐ ܕܡܫܝܚܐ، ܕܗܘܝܐ ܒܠܝܓܬܐ ܒܓܪܘܣܬܐ ܓܘܠܦܢܐ ܩܕܝܫܐ، ܝܘܠܦܢܐ ܬܐܘܠܘܓܝܐ، ܝܘܠܦܢܐ ܐܠܗܝܐ، ܝܘܠܦܢܐ ܫܪܝܪܐ ܕܚܕ ܐܠܗܐ ܫܪܝܪܐ ܘܡܪܢ ܝܫܘܥ ܡܫܝܚܐ ܦܪܘܩܢ. ܗܘܐ ܕܘܠܗ ܒܩܫܐ ܠܐ ܝܠܗ، ܚܕܟܡܐ ܕܘܟ ܒܐܡܪܐ، ܣܬܘܐ ܐܬܐ ܠܗ، ܫܟܝܪܐ ܫܡܐ ܕܡܪܝܐ، ܝܥܢܝ ܡܚܒܢ ܣܬܘܐ، ܐܚܢܢ ܒܚܙܝܐ ܪܒܐ ܠܝܬ ܒܚܙܝܐ ܫܡܫܐ ܕܘܠܗ ܛܘܫܝܬܐ ܓܢܗ، ܥܝܒܐ ܝܠܗ ܡܝܐ. ܐܝܢܐ ܟܠ ܕܐܟܝ ܕܗܘܝܐ ܗܕܝܐ ܗܘܐ ܒܬ ܫܪܐ ܒܩܫܐ، ܓܡ ܝܢ ܦܢܓܪܐ ܕscreen ܕܪܕܝܬܐ، ܐܛܢܒܠ، ܡܫܝܢܐ ܒܬ ܓܡܕܐ، ܒܬ ܡܓܕܠܐ، will be frozen. ܒܚܙܬ ܚܝܘܬܐ ܢܝܚܐ ܢܝܚܐ ܒܨܠܝܐ، ܛܪܦܐ ܕܐܝܠܢ̈ܐ ܒܫܪܝ ܒܢܛܪܐ، ܐܕܝܐ ܕܝܬܘܢ ܒܚܙܝܐ ܗܙܪܢ ܓܕܢ̈ܐ، ܐܢܐ ܫܒܝܠܐ، ܐܢܐ ܓܕܘܬ̈ܐ ܡܠܝܐ ܡܢ ܛܪܦܐ ܕܝܢܐ ܣܡܝܩܐ ܘܒܪܝܙܐ ܒܢܦܠܐ. ܝܕܥܬ ܣܬܘܐ ܝܠܗ، ܠܐ ܝܡܪܝ ܣܬܘܐ ܝܠܗ ܐܩܡܐ ܕܡܣܟܢ̈ܐ، ܚܕ ܡܢܕܝ، ܝܢ ܩܝܛܐ ܝܠܗ ܐܩܡܐ ܕܡܣܟܢ̈ܐ، ܚܕ ܡܢܕܝ ܝܡܪܝ، ܠܐ ܝܕܥܢ ܡܐܝܟܐ ܝܢܐ، ܡܐܝܟܐ ܚܡܘܝܐ ܝܢܐ، ܟܠ ܕܐܟܝ ܕܗܘܝܐ. ܐܚܟܝ ܐܚܢܢ ܐܚܘܢܘ̈ܬܝ ܚܬܘ̈ܬܝ، ܝܕܥܬ ܟܓܒܘܢܘܚ ܓܢܢ، ܣܘܝܬܪ̈ܐ ܦܠܝܛ ܠܗܘܢ، ܟܦܫܢ̈ܐ ܝܡܪܚ ܠܗܘܢ، jackets ܦܠܝܛ ܠܗܘܢ، ܡܪܛܘܛܐ ܝܡܪܝ ܠܗ ܒܠܫܢܐ ܥܬܝܩܐ، ܕܫܪܘܝܚ ܦܠܘܛܐ ܘܚܠܝܦܐ ܫܘܪܝ ܠܗܘܢ ܦܠܛܐ ܘܐܚܪܢܐ ܗܙܘܪܘܚ ܓܢܢ ܩܐ ܕܐܗܐ ܐܩܡܐ، ܩܕ ܒܡܢܬܝܬܐ ܕܡܪܝܐ ܗܪ ܬܫܒܚܚ ܠܫܡܐ ܕܡܪܝܐ ܐܠܗܐ، ܕܐܗܐ ܐܩܡܐ ܕܝܠܗ ܨܦܝܝ ܩܐ ܚܕܟܡܐ ܡܢܕܝܢ̈ܐ ܕܝܠܢܝ̈ܐ ܘܝܕܥܝܬܘܢ ܪܒܐ ܡܛܪܬܐ ܝܗܒܝ ܘܐܢܐ germs، ܐܢܐ microbes، ܐܢܐ viruses، ܚܕܟܡܐ ܡܢܝܗܝ ܦܝܫܝ ܩܛܝܠܐ ܓܘ ܩܪܬܐ ܕܝܠܢܝܬ ܓܘ ܐܢܝ ܐܬܪ̈ܘܬܐ، ܐܢܝ ܕܘܟܢ̈ܐ ܬܠܝܐ ܟܝܪܝܐ ܒܚܙܝܬܘܢ. ܐܝܢܐ ܡܢܕܪܫ ܓܪܓ ܗܘܐ ܚܫܪ ܣܒܒ ܥܕܢܐ ܕflu ܝܠܗ، ܕܠܐ ܛܦܚ ܠܬܦܘܣ ܝܡܪܝ، ܠܐ ܛܦܚ ܢܫܠܐ flu، ܚܕܟܡܐ ܝܙܝ ܗܙܪܢ ܫܘܪܝܐ ܝܢܐ ܡܚܝܐ ܚܡܛܬܐ ܕflu injections. ܙܐ ܟܡܐ ܝܘܚ ܗܕܘܪܐ ܓܢܢ، ܗܕܘܪܐ ܓܢܢ، ܩܕ ܟܓܒܢܚ ܓܢܢ، ܩܕ ܓܘ ܕܐܗܐ ܐܩܡܐ ܢܛܪܚ ܠܗ ܓܢܢ، ܩܕ ܚܝܚ ܓܘܗ، ܩܕ ܒܚܝܠܐ ܕܡܪܝܐ ܐܠܗܐ، ܡܢܬܝܬܐ ܕܡܪܝܐ ܐܠܗܐ، ܚܪܬܐ ܒܬ ܐܬܐ ܒܢܝܣܢ̈ܐ ܘܡܛܪܩܝܬܐ ܘܫܢ̈ܐ ܟܐ ܥܒܪܝ، ܐܗܐ ܟܪܚܐ ܕܕܘܢܝܐ ܗܪ ܒܚܕܪܐ ܝܠܗ، ܗܠ ܕܗܘ ܝܘܡܐ ܕܐܚܪܢܐ ܐܩܡܐ ܟܠܝ، season، ܟܓܐ ܟܠܝ ܐܚܪܢܐ، ܚܝܘܬܐ ܐܪܥܢܝܬܐ ܟܠܝܐ، ܚܝܚ ܐܒܕܝܢܝܬ ܥܡ ܦܪܘܩܢ ܝܫܘܥ ܡܫܝܚܐ. ܓܘ ܕܐܗܐ ܐܩܡܐ ܐܝܢܐ ܗܝܡܢܘܬܢ ܗܘܝܐ ܗܪ ܗܝܡܢܘܬܐ ܕܩܝܛܐ. ܗܘܚ on fire ܩܐ ܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܠܐ ܐܡܪܚ ܐܚܪܢܐ ܩܝܛܐ ܝܠܗ، ܝܘܡܢ̈ܐ ܫܘܪܝ ܠܗܘܢ ܒܟܪܝܐ ܘܠܝܬ ܣܘܕܐ ܕܦܠܛܐ، ܗܪ ܒܥܝܚ ܝܬܒܚ ܒܝܬܐ، ܚܕܒܫܒܐ ܗܘܐ ܝܠܗ ܩܪܬܐ ܗܠ ܕܒܩܝܡܐ، ܘܝܢ ܠܐ ܐܬܢ Bible studies، ܠܐ ܐܬܢ ܨܠܘܬܐ. ܠܐ ܐܚܘܢܘ̈ܬܝ ܚܬܘ̈ܬܝ، ܕܚܙܝܡܘܢ ܓܘ ܡܪܩܘܣ ܩܦܠܐܘܢ 6، ܓܘ ܒܪܝܐ ܒܐܬܝܐ ܝܢܐ ܬܠܡܝ̈ܕܐ ܒܐܡܪܐ ܩܐ ܡܫܝܚܐ: ܡܪܢ، ܕܘܟܬܐ ܒܪܝܐ ܝܠܗ، ܥܕܢܐ ܙܐ ܕܘܠܗ ܥܒܝܪܬܐ. ܩܡܘ ܝܠܗ ܡܪܩܘܣ ܒܟܬܒܐ ܗܕܟܐ؟ ܕܘܟܬܐ ܒܪܝܐ، ܥܕܢܐ ܥܒܝܪܬܐ ܝܠܗ. ܐܝܢܐ ܒܐܡܪܐ ܝܠܗ، ܥܒܕܐ ܝܠܗ ܪ̈ܚܡܐ، ܒܐܡܪܐ ܦܩܘܕ ܠܗܘܢ ܐܚܪܢܐ، ܐܢܝ ܐܙܠܝ، ܐܢܝ ܒܥܝ ܠܗܘܢ ܗܝܪܬܐ، ܐܢܝ ܒܥܝ ܠܗܘܢ ܚܢܢܐ، ܪ̈ܚܡܐ ܥܒܕܚ ܠܗ، ܒܐܡܪܐ ܗܒܠܘܢ ܐܚܬܘܢ ܐܟܠܝ، ܓܪܘܒܐ ܝܗܘܐ. ܐܝܢܐ ܚܙܝܡܘܢ، ܕܘܟܬܐ ܒܪܝܐ ܡܫܝܚܐ ܬܡܐ. ܥܕܢܐ ܥܒܝܪܬܐ، ܡܪܢ ܠܚܡܐ ܕܚܝ̈ܐ ܬܡܐ. ܟܠ ܕܘܟܬܐ. ܘܡܪܢ ܒܘܫ ܙܘܕܐ ܟܐ ܦܐܣ ܡܘܫܟܚܐ ܐܝܓܗ ܕܗܘܚ ܓܘ ܒܪܝܐ، ܐܚܘܢܘ̈ܬܝ ܚܬܘ̈ܬܝ. ܠܐ ܐܢܝ ܕܝܢܐ ܓܘ ܥܠܡܐ ܘܒܚܝܝܐ، ܝܢ ܐܢܝ ܕܝܢܐ ܒܛܝܠܐ، ܐܝܢܐ ܓܘ ܒܪܝܐ ܛܒܘܝܐ، ܡܐܟ ܥܒܪܐ ܚܘܫ ܐܡܪܚ، ܓܘ ܒܪܝܐ ܛܒܘܝܐ ܒܬܪ ܗܝܪܬܐ، ܛܒܘܝܐ ܒܬܪ ܗܝܒܝ، ܛܒܘܝܐ ܒܬܪ ܦܘܪܩܢܐ ܕܡܫܝܚܐ ܡܪܢ ܬܡܐ ܝܠܗ، ܘܟܠ ܕܘܟܐ ܝܠܗ، ܟܠ ܥܕܢܐ ܝܠܗ ܐܚܘܢܘ̈ܬܝ ܚܬܘ̈ܬܝ. ܟܕ ܡܫܝܚܐ ܡܠܟܢ ܐܠܗܢ ܦܪܘܩܢ، ܕܝܠܗ ܠܐ ܝܠܗ ܡܩܘܝܣܐ ܒܟܓ̈ܐ، ܒܐܩܡ̈ܐ، ܒseasons، ܘܠܐ ܒܥܕܢܬ̈ܐ ܘܠܐ ܒܕܘܟܢ̈ܐ ܘܠܐ ܒܐܝܟܢܝܘܝܬ̈ܐ، ܗܕܟܐ ܙܐ ܓܪܓ ܗܝܡܢܘܬܢ ܗܘܝܐ ܚܝܬܐ ܓܘ ܟܠ ܟܓܐ ܗܘܚ ܚܝ̈ܐ ܩܐ ܦܪܘܩܢ ܝܫܘܥ ܡܫܝܚܐ. ܕܐܡܝܪܗ ܦܘܠܘܣ ܫܠܝܚܐ ܩܐ ܕܝܝ، ܩܕ ܚܝܢ ܝܠܗ ܡܫܝܚܐ. ܝܥܢܝ ܟܠ ܪܙܝܝ، ܟܠ ܒܠܝ ܝܠܗ ܠܦܪܘܩܢ ܝܫܘܥ ܡܫܝܚܐ. ܩܕ ܐܝܓܗ ܕܡܓܕ ܡܝܬܚ ܗܘܝܐ ܩܢܝܬܐ ܩܬܢ، ܗܘܝܐ ܝܘܬܪܢܐ ܘܩܢܝܬܐ ܐܒܕܝܢܝܬܐ، ܘܠܐ ܚܘܣܪܢܐ ܐܒܕܝܢܝܐ. ܘܚܕ ܡܢܕܝ ܐܚܪܢܐ ܒܚܙܝܐ ܝܘܚ ܓܘ ܕܐܢܝ ܐܩܡ̈ܐ ܕܝܠܢܝܐ ܕܣܬܘܐ، ܒܚܙܝܐ ܝܬܘܢ ܗܕܐ ܒܫܪܚ ܒܩܝܡܐ ܩܕܡܬܐ، ܐܝܓܗ ܕܗܘܝܐ ܨܠܝܬܐ، temperature ܠ34 ܝܗܘܝܐ ܒܚܙܬ ܫܘܫܐ ܝܗܘܐ ܡܘܓܕܠܐ، ܠܐ ܝܠܗ ܐܡܪܝ ܠܐ ܚܪܝܫܐ ܐܙܠܬ ܕܪܬ ܡܝ̈ܐ ܫܚܝܢ̈ܐ، ܠܐ ܣܒܒ ܡܨܬ ܦܩܕܬ ܠܗ، ܒܫܪܐ ܒܙܠܝܐ، ܝܢ ܡܨܬ ܚܙܕܓܬ ܠܫܘܫܐ، ܐܠܐ ܐܝܬܢ ܚܕܟܡܐ ܐܡܪܝ ܚܠܐ ܡܚܝ ܘܟܠ ܚܕ ܐܝܬ ܠܗ ܚܕ ܕܪܡܢܐ ܕܓܢܗ، ܝܢ ܚܕܟܡܐ ܡܝ̈ܐ ܕܪܬ ܐܠܗ ܘܢܝܚܐ ܢܝܚܐ ܒܫܪܐ ܒܫܪܐ. ܗܕܟ ܙܐ ܐܚܘܢܘ̈ܬܝ ܚܬܘ̈ܬܝ، ܩܕ ܝܠܦܚ ܩܕ ܐܢܝ ܕܝܢܐ ܓܘܡܕ̈ܐ ܡܘܓܕܠܐ ܓܘ ܗܝܡܢܘܬܐ ܕܝܗܝ، ܠܐ ܒܓܘܓܐ، ܒܪܝܙܐ، ܟܠܝܐ ܓܘ ܗܝܡܢܘܬܐ ܕܝܗܝ، ܕܗܘܚ ܗܫܝܪ، ܐܝܟ ܕܐܕܝܘܡ ܒܬ ܚܙܚ، ܚܙܝܡܘܢ ܡܘܕܝ ܝܢܐ ܥܒܕܐ ܫܡܥܘܢ ܟܐ، ܦܘܠܘܣ، ܡܪܝ ܦܘܠܘܣ ܫܠܝܚܐ، ܡܘܕܝ ܝܠܗ ܥܒܕܐ ܕܥܣܩܘܬܐ ܕܝܠܗ ܗܘܝܬܐ. ܐܕܝܘܡ ܒܬ ܩܪܚ ܦܘܠܘܣ ܫܠܝܚܐ ܕܝܠܗ ܓܗܐ ܬܪܝ ܒܣܩܐ ܠܐܘܪܫܠܡ ܡܢ ܐܢܛܝܘܟ، ܡܢ ܐܪܝܒܝܐ، ܒܣܩܐ ܠܐܘܪܫܠܡ ܩܕ ܐܙܠ ܬܦܩ ܒܫܠܝܚ̈ܐ ܓܘܪ̈ܐ، ܝܢ the great apostles ܕܝܢܐ ܒܐܡܪܐ، ܐܢܝ ܕܡܪܢ ܐܠܗܢ ܬܘܠܡܕܐ ܠܗ ܘܓܘܒܝܐ ܠܗ ܙܐ. ܚܕ ܕܘܪܫܐ ܐܝܬܢ، ܚܕ ܡܪܝ ܡܪܘܟ ܐܝܬܢ ܒܘܬ ܓܙܘܪܬܐ ܘܒܘܬ ܡܥܡܘܕܝܬܐ. ܦܘܠܘܣ ܫܠܝܚܐ ܕܡܫܝܚܐ، ܬܫܒܘܚܬܐ ܠܫܡܗ، ܕܓܠܝܐ ܠܗ ܓܢܗ ܩܬܗ، ܓܘܒܝ ܠܗ، ܡܢܕܪܫ ܒܣܩܐ ܝܠܗ ܕܬܦܩ ܒܫܡܥܘܢ ܘܒܫܠܝܚ̈ܐ ܐܚܪ̈ܢܐ. ܚܙܝܡܘܢ، ܐܢܐ ܐܓܪ̈ܝܬܐ، ܪܒܐ ܓܗ̈ܐ ܚܫܒܚ ܐܚܟܝ ܡܫܝܚܝܘܬܐ concentrate ܐܚܟܝ ܠܗܝܡܢܘܬܐ ܘܠܟܬܒܐ ܩܕܝܫܐ، gospels ܐܚܟܝ. Well, the gospels ܝܢ ܐܘܢܓܠܝܘܢ̈ܐ، ܟܬܒ̈ܐ ܩܕܝܫ̈ܐ ܝܢܐ ܐܗܐ. ܐܗܐ ܟܬܒܐ ܕܗܡܢܚ ܩܕ ܝܠܗ ܟܬܒܐ ܢܦܝܚܐ ܒܪܘܚܐ ܕܩܘܕܫܐ ܘܥܕܬܐ ܡܫܘܪܪܬܐ، ܓܘܗ ܐܝܬܢ ܐܗܐ ܐܓܪܬܐ ܕܦܘܠܘܣ ܫܠܝܚܐ ܕܝܠܗ ܒܟܬܒܐ ܩܐ ܓܠܛܝ̈ܐ، ܘܓܘܗ ܒܚܙܝܐ ܝܘܚ ܕܥܣܩܘܝܬ̈ܐ ܕܝܢܐ ܒܗܘܝܐ ܩܐ ܦܘܠܘܣ ܫܠܝܚܐ، ܘܡܘܕܝ ܝܠܗ ܒܥܒܕܐ، ܕܐܟܝ ܒܣܪܐ ܠܗ ܓܢܗ ܒܫܠܝܚ̈ܐ ܕܝܢܐ ܓܘ ܐܘܪܫܠܡ. So ܩܐ ܪܒܐ ܪܒܐ ܢܘܩܙܐ ܪܒܐ ܐܢܢܩܝܐ ܝܠܗ، ܣܒܒ ܐܕܝܘܡ ܒܚܙܝܐ ܝܘܚ ܚܕܟܡܐ، ܐܗܐ ܪܒܐ ܡܢܫܝ ܐܢ ܡܢܕܝܢ̈ܐ ܐܚܢܢ ܠܐ ܝܠܗ ܐܚܟܝ ܒܕܐܢܝ ܡܢܕܝܢ̈ܐ. ܐܢ ܠܐ ܝܠܗ ܐܢ ܒܕܐܢܝ ܡܢܕܝܢ̈ܐ، ܒܣ ܓܪܓ ܐܡܪܚ ܐܗܐ ܟܬܒܐ ܦܠܛܘܢ ܠܗ ܡܢ ܓܘ ܟܬܒܐ ܩܕܝܫܐ. ܚܣ ܠܝ ܩܕ ܐܡܪܚ ܠܗ ܗܘ ܚܒܪܐ، ܐܚܘܢܘ̈ܬܝ ܚܬܘ̈ܬܝ. ܒܚܙܚ ܡܪܝ ܦܘܠܘܣ ܫܠܝܚܐ ܕܐܟܝ ܒܪܚܫܐ ܝܠܗ، ܕܚܕܟܡܐ ܓܘܡܕܐ ܝܗܘܐ، ܡܘܓܕܠܐ ܝܗܘܐ ܓܘ ܚܕܟܡܐ ܬܚܡܢܝܬ̈ܐ ܒܘܬ ܕܝܗ ܕܝܗܘܐ ܚܠܛܐ، ܠܐ ܝܗܘܐ ܓܢܗܐ، ܗܕܐ ܒܚܙܚ ܒܡܘܕܝ ܦܣܘܥܝܬ̈ܐ ܢܝܚܐ ܢܝܚܐ ܒܫܩܠܐ ܝܠܗ ܩܕ ܡܝܬܝ ܠܗܘܢ ܠܐܝܬܘܬܐ ܘܠܐ ܥܒܕ ܚܒܛܐ، ܠܐ ܥܒܕ ܚܘܙܕܓܐ. ܘܝܠܦܚ ܕܐܟܝ ܐܚܢܢ ܙܐ ܩܐ ܕܐܢܝ ܕܝܢܐ ܡܘܓܕܠܐ ܘܟܠܝܐ ܘܡܝܬܐ ܓܘ ܗܝܡܢܘܬܐ ܕܝܗܝ، ܕܠܝܬܢ، ܠܝܬ ܚܝ̈ܐ ܓܘ ܗܝܡܢܘܬܐ ܕܝܗܝ، ܠܐ ܐܙܠܬ ܒܨܠܬ ܐܠܗ ܐܝܟ ܟܪܦܝܟܐ ܘܫܪܬ ܡܢܚܘܣܐ، ܓܪܓ ܩܕ ܠܐ ܚܙܕܓܬ ܠܗܘܢ. ܒܚܙܝܐ ܝܘܚ ܩܕ ܓܘ ܥܕܬܐ ܐܝܬ ܗܘܐ ܥܣܩܘܬܐ، ܓܘ ܥܕܬܐ ܕܝܗܘܐ ܗܘܝܐ، ܣܒܒ ܓܘ ܥܕܬܐ ܗܘܐ ܐܗܐ ܥܣܩܘܬܐ، ܕܐܟܝ ܦܘܠܘܣ ܫܠܝܚܐ ܪܒܐ ܒܛܫܘܐ، ܠܐ ܝܠܗ ܒܟܠܝܐ ܡܕܘܥܐ ܩܐ ܟܠܗ ܩܕ ܗܕܟܐ ܝܠܗ ܘܐܢܐ ܗܕܟܐ، ܩܕ ܠܐ ܗܘܐ ܚܘܙܕܓܐ. ܐܢܐ ܕܪ̈ܣܬܐ ܝܢܐ ܓܪܓ ܝܠܦܚ ܠܗܘܢ ܐܚܘܢܘ̈ܬܝ، ܠܐ ܝܢܐ ܐܚܟܝ ܟܬܝܒܝܬ̈ܐ ܕܐܝܬ ܗܘܐ ܘܠܝܬ ܗܘܐ، ܚܕ ܬܘܢܝܬܐ ܝܠܗ، ܚܕ ܩܨܬ ܩܘܡ ܠܗ ܗܕܟܐ ܓܘ ܥܕܬܐ، ܐܚܟܝ ܩܪܚ ܠܗ ܩܐ ܬܫܥܝܬܐ، ܩܕ ܐܚܟܝ ܣܒܒ ܝܠܗ ܓܘ ܟܬܒܐ ܩܕܝܫܐ ܓܪܓ ܩܪܢ ܠܗ ܣܒܒ ܓܘ ܟܬܒܐ ܝܠܗ. ܠܐ، ܓܪܓ ܝܠܦܚ ܘܐܕܝܘܡ ܚܙܚ ܡܘܕܝ ܒܬ ܝܠܦܚ. ܘܩܐ ܡܢܝ؟ ܚܙܝܡܘܢ، ܐܢܐ ܕܪ̈ܣܬܐ ܝܢܐ ܩܐ ܪ̈ܥܘܬܐ، ܩܐ ܕܐܢܝ ܕܝܢܐ ܥܠܢ̈ܐ، ܐܢܝ ܕܝܢܐ ܓܘ ܫܘܠܛܢܐ، ܐܦܣܩܘܦ̈ܐ ܘܦܛܪܝܪܟܐ ܘܡܝܛܪܦܘܠܝܛܐ ܓܘ ܫܘܠܛܢܐ ܕܪܥܝܘܬܐ. ܩܐ ܟܗܢ̈ܐ ܐܝܬܢ ܚܕ message ܠܐܟܐ، ܩܐ ܩܠܝܪ̈ܝܩܐ ܐܝܬܢ message ܠܐܟܐ، ܘܩܐ ܟܠ ܚܕ ܕܝܠܗ ܡܗܘܡܢܐ ܒܡܫܝܚܐ، ܝܠܗ ܗܕܡܐ ܓܘ ܦܓܪܐ ܕܡܫܝܚܐ، ܠܐ ܦܪܝܥܐ ܗܕܡܝܘܬܐ. ܠܐ ܚܪܝܫܐ ܐܝܓܗ ܕܒܫܡܥܐ ܝܘܚ ܗܕܡܝܘܬܐ، ܬܚܡܢܬ ܗܐ ܐܢ ܙܘܙ̈ܐ ܕܐܢܐ ܚܝܫܢ ܝܗܘܐ. ܠܐ، ܗܕܡܐ ܓܘ ܦܓܪܐ ܕܡܫܝܚܐ ܒܗܝܡܢܘܬܐ، ܒܡܥܡܘܕܝܬܐ ܩܕܝܫܬܐ. ܐܢ ܗܝܡܢܘܬܐ ܗܘܝܐ، ܡܥܡܘܕܝܬܐ ܠܐ ܗܘܝܐ، ܠܐ ܝܘܬ ܗܕܡܐ ܓܘ ܦܓܪܐ ܕܡܫܝܚܐ، ܓܘ ܚܕ ܦܓܪܐ ܕܚܙܝ ܡܢܝ ܕܐܢܬ ܒܥܝܬ ܗܘܬ ܗܕܡܐ. ܐܢ ܡܥܡܘܕܝܬܐ ܗܘܝܐ ܘܠܝܬ ܗܝܡܢܘܬܐ، ܒܛܠܬܐ ܝܠܗ، ܣܦܝܩܬܐ ܝܠܗ. So ܗܕܡ̈ܐ ܓܘ ܦܓܪܐ ܕܡܫܝܚܐ، ܒܗܝܡܢܘܬܢ ܒܝܫܘܥ ܡܫܝܚܐ، ܒܡܥܡܘܕܝܬܐ ܩܕܝܫܬܐ ܕܡܪܢ ܝܫܘܥ ܡܫܝܚܐ ܦܩܕ ܠܗ ܒܫܡܐ ܕܒܒܐ ܒܪܘܢܐ ܘܪܘܚܐ ܕܩܘܕܫܐ، ܘܚܙܚ ܡܘܕܝ ܕܪ̈ܣܬܐ ܒܝܠܦܐ ܝܘܚ. ܐܓܪܬܐ ܩܕܡܝܬܐ ܐܝܟ ܕܝܢ ܐܡܝܪܝ، ܬܦܩܬܐ ܬܪܝܢܝܬܐ ܝܠܗ ܓܘ ܐܘܪܫܠܡ. ܩܕܡܝܬܐ ܒܪܚܫܐ ܝܠܗ ܒܬܪ ܬܠܬ ܫܢ̈ܐ ܡܪܝ ܦܘܠܘܣ ܫܠܝܚܐ ܕܝܠܗ ܐܚܪܢܐ ܫܚܠܘܦܐ، conversion، ܫܘܚܠܦܐ ܕܝܗ، ܕܝܠܗ ܒܐܬܝܐ ܩܪܝ ܠܢ ܓܘ ܓܠܛܝ̈ܐ ܩܦܠܐܘܢ 1 ܓܪܓܐ 18 ܒܐܡܪܐ: ܗܝܓܗ ܡܢ ܒܬܪ ܬܠܬ ܫܢ̈ܐ ܣܝܩ ܠܝ ܠܐܘܪܫܠܡ ܠܚܙܝܐ ܫܡܥܘܢ ܟܐܦܐ ܘܦܝܫ ܠܝ ܟܣܠܗ 15 ܝܘܡܢ̈ܐ. ܩܡܘ ܣܝܩ ܠܗ ܠܐܘܪܫܠܡ ܠܚܙܝܐ ܫܡܥܘܢ ܟܐܦܐ؟ ܓܪܓ ܒܩܪܚ. ܠܫܡܥܘܢ ܚܫ ܠܗ ܚܙܐ ܠܗ، ܐܚܘܢܘ̈ܬܝ ܚܬܘ̈ܬܝ. ܓܪܓ ܒܩܪܚ ܩܡܘܕܝ. ܘܚܪܬܐ ܒܚܙܝܐ ܝܘܚ ܒܪܚܫܐ ܝܠܗ ܒܬܦܩܐ ܒܟܠ ܫܠܝܚ̈ܐ ܙܐ، ܩܕ ܠܐ ܐܡܪܚ ܐܚܟܝ ܩܐ ܫܡܥܘܢ ܝܠܗ ܒܬܦܩܐ ܒܝܗ، ܣܒܒ ܫܡܥܘܢ ܝܠܗ ܟܠ ܒܠܟܠ، ܠܐ. ܐܝܢܐ ܒܪܚܫܐ ܝܠܗ ܚܪܬܐ ܩܐ ܟܠ ܫܠܝܚ̈ܐ ܙܐ. ܐܕܝܐ ܠܐܟܐ ܒܬ ܚܙܚ ܒܪܚܫܐ ܝܠܗ ܡܩܪܘܒܐ ܚܕ ܩܨܬ ܕܥܕܬܢ ܕܝܠܗ ܗܘܝܬܐ. ܘܒܬ ܩܪܚ ܗܡܘܢܢ ܗܪ ܓܘ ܓܠܛܝ̈ܐ، ܓܘ ܕܐܗܐ ܐܘܢܓܠܝܘܢ، ܐܢ ܠܐ ܝܘܢ ܒܓܠܛܐ، ܩܕ ܐܝܬ ܗܘܐ ܩܨܬ ܕܓܙܘܪܬܐ ܘܡܥܡܘܕܝܬܐ ܒܪܚܫܐ ܝܢܐ، ܣܚܣܘܝܐ ܝܢܐ، ܗܡܙܘܡܐ ܝܢܐ ܡܢ ܫܠܝܚ̈ܐ. ܟܠ ܫܠܝܚ̈ܐ ܬܡܐ، ܫܡܥܘܢ، ܝܥܩܘܒ، ܝܘܚܢܢ، ܟܠܗ. ܐܝܢܐ ܒܩܝܡܐ ܝܠܗ ܡܢܝ ܝܗܒܠ ܠܗ ܩܛܥܬܐ ܒܘܬ ܕܗܝ ܩܨܬ؟ ܝܥܩܘܒ ܫܠܝܚܐ ܒܩܝܡܐ ܝܠܗ ܝܗܒܠ ܠܗ ܩܛܥܬܐ، ܣܒܒ ܗܘ ܝܗܘܐ ܐܦܣܩܘܦܐ ܕܐܘܪܫܠܡ ܘܫܡܥܘܢ ܟܐܦܐ ܝܬܝܒܐ ܗܘܐ ܬܡܐ، ܐܘܦ ܫܡܥܘܢ ܬܡܐ ܝܗܘܐ. ܩܡܘ ܠܐ ܫܡܥܘܢ ܐܡܝܪܗ ܐܢܐ ܓܪܓ ܝܗܒܢ ܠܗ ܐܗܐ ܩܛܥܬܐ؟ ܐܝܢܐ ܝܥܩܘܒ ܫܠܝܚܐ ܒܩܝܡܐ ܝܠܗ ܝܗܒܠ ܠܗ ܗܝ ܩܛܥܬܐ ܟܠܢܝܬܐ ܕܒܘܬ ܡܥܡܘܕܝܬܐ ܘܓܙܘܪܬܐ. ܒܬ ܩܪܚ ܠܗܘܢ ܢܝܚܐ ܢܝܚܐ. ܬܪܝ ܓܪ̈ܓܐ ܐܕܝܘܡ ܣܒܒ ܚܕܟܡܐ ܡܠܝܐ ܝܢܐ، ܡܚܒܢ ܢܝܚܐ ܢܝܚܐ ܫܩܠܚ ܠܗܘܢ، ܡܠܝܐ ܝܢܐ ܩܕ ܝܕܥܚ ܡܢܕܪܫ، ܩܕ ܝܕܥܚ ܫܚܕܐ ܩܐ ܟܠ ܫܘܦܐ ܕܐܝܬܠܢ ܓܘ ܥܕܬܐ، ܟܠ ܕܪܓܐ ܕܐܝܬܠܢ ܓܘ ܥܕܬܐ، ܐܢܐ ܓܪ̈ܓܐ ܝܢܐ ܩܬܢ ܕܒܝܠܦܐ ܝܘܚ ܡܢܗ. ܦܘܠܘܣ ܦܝܫܐ ܩܘܒܠܐ ܒܫܠܝܚ̈ܐ ܐܚܪ̈ܢܐ. ܚܙܝ، ܫܡܥܘܢ ܩܘܒܠ ܠܗ، ܚܫ ܠܗ ܚܙܐ ܠܗ ܩܐ ܫܡܥܘܢ، ܐܝܢܐ ܒܫܠܝܚ̈ܐ ܐܚܪ̈ܢܐ ܙܐ. ܠܐ ܐܡܝܪܗ ܫܡܥܘܢ ܚܘܫ ܐܚܪܢܐ، ܠܐ ܝܠܗ ܠܙܡ، ܐܢܐ ܝܘܚ ܐܚܪܢܐ، ܚܘܫ ܐܢܬ ܐܝܬܠܘܟ ܟܠ ܫܘܠܛܢܐ، ܗܠܒܬ ܫܘܠܛܢܐ ܡܢ ܡܫܝܚܐ ܫܩܝܠܐ ܝܠܗ، ܬܫܒܘܚܬܐ ܠܫܡܐ ܕܡܪܝܐ. ܒܐܡܪܐ ܡܢ ܒܬܪ 14 ܫܢ̈ܐ، ܝܥܢܝ ܡܢ ܒܬܪ 17 ܫܢ̈ܐ ܕܫܘܚܠܦ ܠܗ، ܬܠܬ ܫܢ̈ܐ ܡܢ ܒܬܪ ܫܚܠܦܬܐ ܚܫ ܠܗ ܠܫܡܥܘܢ، ܩܕ ܚܙܐ ܫܡܥܘܢ، 14 ܫܢ̈ܐ ܡܢ ܒܬܪ ܕܐܝܢ، ܒܐܡܪܐ ܝܠܗ ܡܢ ܒܬܪ 14 ܫܢ̈ܐ، ܡܢܕܪܫ ܣܩ ܠܝ ܠܐܘܪܫܠܡ ܥܡ ܒܪܢܒܐ ܘܠܘܒܠ ܠܝ ܥܡܝ ܐܘܦ ܛܝܛܘܣ. ܐܕܝܐ ܚܙܚ ܩܡܘ ܐܢܐ ܡܕܟܘܪܐ ܝܠܗ. ܘܣܩ ܠܝ ܣܒܒ ܕܓܠܝܢܐ، ܚܕ ܓܠܝܢܐ، ܚܕ revelation، ܪܘܚܐ ܕܩܘܕܫܐ ܕܘܠܗ ܡܗܘܕܝܐ ܩܬܗ ܩܕ ܐܣܩܬ. ܣܩ ܠܝ ܣܒܒ ܓܠܝܢܐ ܘܡܘܕܥ ܠܝ ܐܠܝܗܝ، ܝܥܢܝ ܠܫܠܝܚ̈ܐ، ܠܕܐܢܝ ܕܝܗܘܘ ܓܘ ܐܘܪܫܠܡ، ܠܐ ܝܠܗ ܗܕܟܐ ܡܕܟܘܪܐ، ܒܐܡܪܐ ܡܘܕܥ ܠܝ ܐܠܝܗܝ ܐܘܢܓܠܝܘܢ ܕܡܘܟܪܙ ܠܝ ܓܘ ܐܡܘܬ̈ܐ. ܐܡܘܬ̈ܐ ܝܥܢܝ ܠܐ ܝܗܘܕܝ̈ܐ، ܝܥܢܝ ܛܝܦ̈ܐ، Gentiles. ܘܡܘܚܙܐ ܠܝ ܠܐܢܝ ܕܝܗܘܘ ܚܫܝܒܐ ܡܢܕܝ، ܙܐ ܠܐܟܐ ܕܐܡܪܬ ܠܐ ܝܠܗ ܒܕܒܩܐ ܐܝܩܪܐ، ܝܥܢܝ ܐܢܝ ܓܘܪ̈ܢܐ، ܗܐ، ܝܥܢܝ ܫܠܝܚ̈ܐ ܡܐܟ ܦܘܠܘܣ ܘܝܥܩܘܒ ܘܫܠܝܚ̈ܐ ܕܝܗܘܘ ܓܘ ܐܘܪܫܠܡ. ܫܡܥܘܢ ܟܐܦܐ ܘܝܥܩܘܒ ܘܝܘܚܢܢ ܟܠܗ. ܒܐܡܪܐ ܡܘܚܙܐ ܠܝ ܠܐܢܝ ܕܝܗܘܘ ܚܫܝܒܐ ܕܝܗܘܘ ܡܢܕܝ ܒܝܠܝ ܘܒܝܠܝܗܝ. ܕܠܐ ܗܘܝܐ ܕܗܘܢ ܪܚܝܛܐ ܝܢ ܪܚܛܢ ܒܣܪܝܩܘܬܐ. ܙܐ ܚܕܟܡܐ ܚܒܪ̈ܢܐ ܐܚܘܢܘ̈ܬܝ، ܠܐܟܐ ܕܝܠܗ ܒܐܡܪܐ ܐܢܝ ܕܝܗܘܘ ܚܫܝܒܐ، ܝܥܢܝ ܕܐܡܪܬ ܠܐ ܝܠܗ ܒܕܒܩܐ ܐܝܩܪܐ ܐܠܗ ܦܘܠܘܣ ܫܠܝܚܐ. ܒܚܫܒܐ ܝܢܐ ܓܢܝܗܝ ܓܘܪ̈ܢܐ. ܙܐ ܩܘܪܚ ܗܕܟܐ ܚܒܪܐ ܐܡܝܪܗ ܩܐ ܡܘܫܐ. ܐܝܢܐ ܗܠܒܬ ܚܣ ܠܝ، ܡܪܝ ܦܘܠܘܣ ܫܠܝܚܐ ܠܐ ܝܠܗ ܒܕܐܗܐ ܬܚܡܢܬܐ ܒܐܡܪܐ، ܠܐ، ܠܐ. ܘܚܪܬܐ ܒܐܡܪܐ ܩܕ ܗܘܡܙܡ ܠܝ ܒܝܠܝ ܒܝܠܝܗܝ، ܩܕ ܠܐ ܗܘܢ ܪܚܝܛܐ ܝܢ ܪܚܛܢ ܒܗܒܣܘܬܐ، ܣܪܝܩܘܬܐ. ܝܥܢܝ ܐܢܐ 14 ܫܢ̈ܐ، ܦܘܠܘܣ، ܡܪܝ ܦܘܠܘܣ، ܡܫܝܚܐ ܡܘܕܥ، ܐܠܗܐ ܓܠܐ ܠܗ ܩܬܘܟ ܒܪܘܢܐ ܘܐܘܢܓܠܝܘܢ. ܐܕܗܠܐ ܠܐ ܝܘܬ ܒܝܕܥܝܐ ܒܪܚܛܐ ܕܘܙ، ܝܢ ܠܐ ܝܘܬ ܒܪܚܛܐ ܕܘܙ، ܝܢ ܪܚܛܘܟ ܗܒܣ ܝܠܗ، ܣܪܩܬܐ ܝܠܗ، ܝܢ ܗܒܣ ܒܛܠܬܐ ܝܠܗ، in vain. ܙܐ ܐܢ ܩܪܚ ܠܗ face value ܗܕܟܐ، ܗܐ. ܐܝܢܐ ܠܐ ܝܠܗ ܗܕܟܐ ܐܚܘܢܘ̈ܬܝ ܚܬܘ̈ܬܝ، ܓܪܓ ܚܕܟܡܐ ܥܒܪܚ ܓܘܗ ܚܙܚ ܓܪ̈ܓܐ ܐܚܪ̈ܢܐ ܕܐܟܝ ܦܘܠܘܣ ܫܠܝܚܐ ܗܡܙܘܡ. ܦܘܠܘܣ ܫܠܝܚܐ ܪܒܐ ܡܢܕܝܢ̈ܐ ܝܠܗ ܒܐܡܪܐ، ܝܠܗ ܐܢܐ ܪܙܝ ܡܢ ܦܝܫܢ ܡܘܚܪܡܐ ܩܕ ܛܝܦܝ ܚܝܐ. ܝܥܢܝ ܝܥܢܝ ܦܘܠܘܣ، ܡܪܝ ܦܘܠܘܣ ܫܠܝܚܐ ܒܥܐ ܚܝ̈ܐ ܐܒܕܝܢܝ̈ܐ ܝܗܒܠ ܠܗܘܢ ܡܢ ܐܝܕܐ ܩܕ ܐܘܢ ܥܒܪ ܓܘ ܓܗܢܐ ܕܠܥܠܡ، ܚܣ ܠܝ، ܚܣ ܠܝ. ܐܝܢܐ ܛܝܦܐ ܥܒܪܝ ܡܠܟܘܬܐ؟ ܠܐ. Metaphorically speaking، ܝܥܢܝ ܒܐܡܪܐ ܝܠܗ ܚܕ ܡܢܕܝ ܩܕ ܡܫܪܪ ܠܗ ܗܘ ܡܢܕܝ ܕܝܠܗ ܦܘܠܘܣ ܫܠܝܚܐ، ܡܪܝ ܦܘܠܘܣ ܫܠܝܚܐ ܕܝܠܗ ܡܠܘܦܐ ܩܬܢ. So، ܐܝܟ ܕܐܡܝܪܝ، ܒܬܪ 14 ܫܢ̈ܐ ܡܢ ܒܬܪ ܓܠܝܢܐ ܕܝܗ، ܡܪܐ ܒܣܩܐ ܝܠܗ ܡܢܕܪܫ ܒܪܚܫܐ ܝܠܗ ܠܐܘܪܫܠܡ. ܗܝ ܓܗܐ ܩܕܡܝܬܐ ܚܫ ܠܗ ܩܕ ܚܙܐ ܩܐ ܫܡܥܘܢ ܟܐܦܐ، ܘܐܗܐ ܓܗܐ ܬܪܝ ܚܫ ܠܗ ܣܒܒ ܐܝܬ ܗܘܐ ܚܕ ܩܨܬ، ܚܕ ܗܓܬ ܕܝܗܘܐ ܒܪܝܬܐ. ܐܗܐ ܓܗܐ ܒܣܩܐ ܝܠܗ ܘܐܡܪܐ ܝܠܗ ܩܬܢ، ܒܣܩܐ ܝܠܗ ܦܚܠܬܐ، ܒܓܠܝܢܐ. ܩܡܘ ܝܠܗ ܒܐܡܪܐ ܒܓܠܝܢܐ؟ ܒܣܩ ܠܗ، ܣܩ ܠܝ ܣܒܒ ܦܝܫ ܠܗ ܓܠܝܬܐ ܐܠܝ. ܥܠܬܐ ܕܡܕܟܪܬܐ ܕܐܗܐ ܝܠܗ ܩܕ ܚܕ ܪܫܐ، ܗܘ ܒܘܩܪܐ ܕܐܬܐ ܡܢܢ، ܩܕ ܐܡܪܚ ܩܡܘ ܣܩ ܠܗ ܕܝܕܥ ܒܪܚܛܐ ܝܠܗ ܒܚܒܣܘܬܐ ܝܢ ܠܐ، ܩܡܘ ܠܐ ܝܠܗ ܒܝܕܥܝܐ، ܩܕ ܚܕ ܪܫܐ ܕܒܪ ܠܗ. ܩܕ ܠܐ ܐܡܪܚ ܠܐ، ܚܕ دقيقة، ܠܐ. ܒܣ ܐܗܐ ܐܢܫܐ، ܐܗܐ ܫܠܝܚܐ، ܠܐ ܠܝܡܚ ܠܗ، ܠܐ ܠܝܡܚ ܠܗ ܩܕ ܐܡܪܚ ܠܐ ܝܗܘܐ ܒܝܕܥܝܐ. ܠܐ. ܐܢ ܠܐ ܝܗܘܐ ܒܝܕܥܝܐ ܒܬ ܦܐܫ ܗܘܐ ܡܘܠܦܐ. ܣܒܒ ܡܫܝܚܐ، ܓܘ ܕܐܢܝ ܬܠܬ ܫܢ̈ܐ ܘܕܝܠܗ ܒܬܪ ܕܝܠܗ ܫܚܠܘܦܐ، ܪܒܐ ܡܪܢ ܒܬܦܩܐ ܝܠܗ ܘܡܠܘܦܐ ܝܠܗ ܘܡܢܗܘܪܐ ܝܠܗ ܩܐ ܦܘܠܘܣ ܫܠܝܚܐ. ܘܦܘܠܘܣ ܫܠܝܚܐ ܪܒܐ ܨܦܝܝ ܒܝܕܥܝܐ ܝܗܘܐ ܕܫܘܚܠܦܐ ܕܝܗ ܕܐܟܝ ܩܘܡ ܠܗ ܠܐܟ، ܓܪܓ، ܩܦܠܐܘܢ 1 ܟܠܗ ܗܡܙܘܡܐ ܝܠܗ ܕܐܟܝ ܕܝܢ ܗܘܐ ܒܪܚܫܐ ܩܕ ܕܒܩܢ ܗܘܐ ܠܗܘܢ ܐܢܝ ܕܝܗܘܐ ܫܩܠ ܠܝ ܦܣܣܐ ܩܕ ܐܙܠܢ ܕܒܩܢ ܗܘܐ ܠܗܘܢ ܡܫܝܚܝ̈ܐ، ܡܝܬܝܢ ܗܘܐ ܠܗܘܢ، ܡܪܢ ܗܘܐ ܠܗܘܢ ܓܘ ܐܘܪܫܠܡ ܩܕ، ܘܚܪܬܐ ܐܬܐ ܠܗ ܡܪܢ ܒܬܦܩܐ ܝܠܗ ܒܝܗ. ܒܚܫܒܐ ܩܕ ܗܠܐ ܠܐ ܝܗܘܐ ܒܠ، ܗܠܐ ܠܐ ܝܗܘܐ ܚܬܝܬܐ، ܗܠܐ ܠܐ ܝܗܘܐ ܚܕܪܬܐ. ܘܒܬܪ 14 ܫܢ̈ܐ، ܒܬܪ 14 ܫܢ̈ܐ ܒܥܝܬ ܐܣܩܬ ܚܙܬ ܩܕ ܐܢܬ ܐܗܐ ܪܚܛܐ ܕܪܚܝܛܐ ܝܢܐ ܐܗܐ ܡܟܪܙܬܐ ܐܗܐ ܦܘܠܚܢܘܟ ܠܐ ܝܗܘܐ ܗܒܣ، ܠܐ. ܐܘܢ ܪܒܐ ܨܦܝܝ ܒܝܕܥܝܐ ܝܗܘܐ ܐܚܘܢܘ̈ܬܝ ܚܬܘ̈ܬܝ، ܘܐܝܢܐ ܩܡܘܕܝ ܝܠܗ ܒܐܡܪܐ ܐܗܐ، ܩܕ ܠܐ ܬܚܡܢܚ ܩܕ ܫܡܥܘܢ was not sure، ܐܝܬ ܗܘܐ ܠܗ ܫܟܝܘܬܐ ܒܕܐܗܐ. ܟܕ ܒܝܕܥܝܐ ܝܘܚ ܕܡܢܕܝ ܕܩܘܡ ܠܗ ܘܒܩܪܝܐ ܝܘܚ ܡܢܕܝ ܕܩܘܡ ܠܗ ܠܦܘܠܘܣ ܫܠܝܚܐ، ܠܐ ܝܗܘܐ ܡܢܕܝ ܕܒܪܢܫܐ ܐܚܘܢܘ̈ܬܝ، ܐܠܐ ܝܗܘܐ ܡܕܒܪܢܘܬܐ ܐܠܗܝܬܐ، ܘܡܕܒܪܢܘܬܐ ܐܠܗܝܬܐ ܕܓܫܘܩܐ ܝܗܘܐ ܪܒܐ ܡܢܕܝܢ̈ܐ ܩܐ قائم ܘܩܐ ܕܥܬܝܕ، ܩܕ ܐܚܢܢ ܒܠܟܐ ܕܚܘܫ ܐܡܪܚ، ܒܠܟܐ ܕܦܘܠܘܣ ܫܠܝܚܐ ܩܐ ܓܢܗ ܬܚܡܘܢܐ ܝܠܗ، ܩܡܘ ܐܢܐ ܬܙܐ ܓܪܓ ܐܙܠܢ ܚܙܢ ܫܠܝܚ̈ܐ ܝܢ ܗܒܣ ܒܣܪܝܩܘܬܐ، ܩܡܘ ܠܐ ܝܠܗ ܒܩܘܪܐ؟ ܣܒܒ ܗܠܒܬ ܡܢܕܪܫ ܪܘܚܐ ܕܩܘܕܫܐ ܐܡܝܪܐ ܝܠܗ ܩܡܘ ܐܙܠܬ، ܘܐܡܝܪܐ ܝܠܗ ܕܐܟܝ ܡܨܬ ܕܚܦܛܬ، ܠܐ ܚܛܦܬ، ܠܐ kidnap، ܚܦܛܬ، persuade، ܩܕ ܐܢܝ ܕܝܢܐ ܓܘ ܚܕ ܬܚܡܢܬܐ ܒܘܬ ܕܝܘܟ، ܕܐܟܝ ܡܨܬ ܐܙܠܬ ܕܚܦܛܬ ܠܗܘܢ ܩܕ ܬܚܡܢܝܬ̈ܐ ܕܝܗܝ ܕܐܢܝ ܕܦܝܫܝ ܫܘܚܠܦܐ. ܣܒܒ ܐܝܬ ܗܘܐ ܬܚܡܢܬܐ ܐܚܘܢܘ̈ܬܝ ܚܬܘ̈ܬܝ، ܦܚܠܬܐ، ܘܡܪܝ ܦܘܠܘܣ ܫܠܝܚܐ ܪܒܐ ܨܦܝܝ ܙܐ ܒܠܕ ܝܗܘܐ ܕܡܘܕܝ ܝܗܘܐ ܘܠܐ واجب ܝܠܗ ܩܕ ܚܝܝ ܗܘܐ ܠܦܘܩܕܢ̈ܐ ܕܡܫܝܚܐ، ܠܡܗܕܝܢܘܬܐ ܕܡܫܝܚܐ. ܠܐ ܒܥܐ ܠܗ ܐܙܠ ܩܕ ܩܐ ܓܢܗ ܥܒܕ ܚܬܝܬܐ، ܩܐ ܓܢܗ ܥܒܕ ܚܛܪܓܡ، ܠܐ. ܐܠܐ ܒܥܐ ܠܗ ܐܙܠ ܩܐ ܕܐܢܝ ܕܝܗܘܐ ܟܠܝܐ ܕܪܩܘܒܠ ܕܝܗ. ܚܙܝܡܘܢ، ܡܪܝ ܦܘܠܘܣ ܫܠܝܚܐ، ܐܝܓܗ ܕܝܗܘܐ ܛܝܦܐ ܒܐܬܝܐ، ܠܐ ܝܗܘܐ ܝܗܒܐ ܫܪܥܬ ܥܬܝܩܬܐ. ܠܐ ܝܗܘܐ ܒܟܠܝܐ ܘܡܕܩܘܪܐ ܓܙܘܪܬܐ. ܠܐ ܝܗܘܐ ܥܒܕܐ. ܐܝܢܐ ܫܡܥܘܢ ܟܐܦܐ ܘܫܠܝܚ̈ܐ ܕܝܗܘܐ ܓܘ ܐܘܪܫܠܡ، ܣܒܒ ܝܗܘܐ ܩܐ ܒܢܝ̈ ܓܙܘܪܬܐ ܕܝܗܘܐ ܡܟܪܘܙܐ، ܐܢܝ ܡܕܩܘܪܐ ܗܘܐ ܓܙܘܪܬܐ. ܝܥܢܝ ܡܘ، ܝܥܢܝ ܐܢܝ ܝܗܒܐ ܗܘܐ ܫܘܦܐ ܩܐ ܓܙܘܪܬܐ، ܘܚܕܟܡܐ ܡܢ ܫܠܝܚ̈ܐ ܙܐ ܗܠܐ ܡܘ ܝܗܘܐ ܡܠܘܦܐ، ܡܠܘܦܐ ܐܝܟ ܕܝܘܚ ܒܩܪܝܐ، ܡܠܘܦܐ ܗܘܐ ܩܕ ܦܘܪܩܢܐ ܒܓܙܘܪܬܐ ܙܐ ܐܝܬܢ. ܝܢ ܐܢ ܠܐ ܓܙܪܬ ܠܐ ܡܨܬ ܦܝܫܬ ܥܡܝܕܬܐ. So ܡܬܘܝܐ ܗܘܐ ܫܪܥܬ ܥܬܝܩܬܐ، ܫܪܥܬ ܚܕܬܐ ܓܘ ܚܕ ميزانية. ܘܟܕ ܝܕܥܚ ܫܪܥܬ ܚܕܬܐ، ܫܪܥܬ ܕܫܦܩܬ، ܡܘ ܗܘܐ ܠܗ؟ Supersede ܥܒܕ ܠܗ، ܐܬܐ ܠܗ ܒܫܘܦܐ ܕܫܪܥܬ ܕܟܬܝܒܬܐ. ܘܚܕܟܡܐ ܐܢܫ̈ܐ ܕܪܩܘܒܠܝܐ ܕܝܗ ܗܘܐ ܘܣܦܚܬܐ ܥܒܕܐ ܗܘܐ ܘattack ܥܒܕܐ ܗܘܐ ܐܠܗ ܐܚܘܢܘ̈ܬܝ ܚܬܘ̈ܬܝ. ܐܡܪܐ ܗܘܐ ܬܟܪܝܬܘܢ ܐܡܝܪܝ ܡܢ ܫܪܝܬܐ ܕܫܘܪܐ ܠܢ ܒܕܐܗܐ ܐܓܪܬܐ ܐܡܝܪܝ ܦܘܠܘܣ ܫܠܝܚܐ ܒܥܐ ܩܐ ܕܐܢܝ ܕܝܗܘܐ ܕܪܩܘܒܠ ܕܝܗ ܕܝܗܘܐ ܐܡܪܐ ܐܘܐ ܡܠܘܦܐ ܝܠܗ ܕܪܩܘܒܠ ܕܫܠܝܚ̈ܐ ܕܝܢܐ ܡܠܘܦܐ. ܘܗܕܟܐ ܒܚܙܚ ܩܡܘܕܝ. ܕܪܩܘܒܠ ܫܠܝܚܐ ܐܘܐ ܗܘܐ ܠܗ ܒܟܠܝܐ، ܟܠܢܐܝܬ ܐܡܪܐ ܝܠܗ ܩܕ ܓܙܘܪܬܐ، ܐܚܪܢܐ ܠܐ ܝܠܗ لازم، ܓܙܘܪܬܐ ܠܝܬ ܠܗ ܚܝܠܐ ܐܠܘܟܘܢ، ܝܥܢܝ ܓܙܘܪܬܐ ܝܥܢܝ circumcision، ܝܥܢܝ سنة. ܪܘܚ، ܗܘܝ ܡܗܡܙܘܡܐ ܒܠܫܢܐ ܥܪܒܝܐ ܙܐ، ܡܝܪܢܐ. ܐܝܢ ܐܚܪܢܐ ܠܝܬ ܠܗ ܝܘܬܪܢܐ، ܠܝܬ ܠܗ ܥܡ ܥܒܕܢܘܬܐ ܠܦܘܪܩܢܐ ܕܝܘܟ. ܪܒܐ ܒܩܪܝ ܗܠ ܠܕܐܗܐ topic. ܒܐܡܪܐ ܝܢܐ، okay، ܚܕܟܡܐ ܝܠ̈ܐ ܕܝܢܐ ܦܝܫܐ ܒܪܝܐ، ܘܝܢܐ ܒܓܙܪܐ ܐܕܝܘܡ. Okay، ܐܝܢܝ ܝܠܗ hygienic، ܐܝܢܝ ܝܠܗ medical، ܐܝܢܝ ܝܠܗ ܩܐ ܣܠܡܬܘܬܐ ܕܦܓܪܐ ܕܗܘ ܝܠܐ ܙܥܘܪܐ. ܚܙܝ ܡܘ ܐܝܬܢ ܩܕ ܐܣܝܐ ܒܐܡܪܐ ܝܠܗ ܒܘܫ ܨܦܝܝ ܣܒܒ one, two, three, four. ܐܚܪܢܐ ܠܐ ܥܒܪܚ ܓܘܗ. ܐܝܢܐ ܠܐ ܝܘܚ ܥܒܕܘ ܐܝܟ ܚܕ ܗܝܡܢܘܬܐ، ܐܝܟ ܬܘܕܝܬܐ. ܝܥܢܝ ܐܢܝ ܕܒܚܫܒܐ ܝܢܐ ܩܕ ܓܙܘܪܬܐ ܗܠܐ ܓܪܓ ܐܙܠܚ سنة ܥܒܕܚ، ܠܝܬܢ ܪܒܐ. ܠܐ ܝܘܢ ܒܚܫܒܐ ܐܝܬܢ ܚܕ ܐܬܘܪܝܐ ܕܐܗܐ ܚܫܒ ܠܗ. ܠܐ، ܠܐ، ܠܝܬ ܠܗ ܗܝܟ ܝܘܬܪܢܐ. ܐܚܟܝ ܩܐ hygienically ܝܢ medically، ܐܝܟ ܕܐܡܪܝ ܩܐ ܐܣܝܘܬܐ ܝܠܗ، ܩܐ ܚܘܠܡܢܐ ܕܦܓܪܐ. ܚܙܝ ܐܣܝܐ ܡܘܕܝ ܝܠܗ ܡܚܫܘܚܐ. ܐܝܢܐ ܓܘ ܬܘܕܝܬܐ ܠܝܬ ܠܢ. ܗܕܝܐ ܐܚܢܢ ܝܘܚ ܬܚܘܬ ܫܪܥܬܐ ܕܫܦܩܬ. ܡܘ ܝܠܗ ܒܐܡܪܐ ܦܘܠܘܣ ܫܠܝܚܐ؟ ܓܙܘܪܬܐ ܕܝܢ ܠܐ ܝܠܗ ܕܒܣܪܐ ܐܚܪܢܐ، ܐܠܐ ܕܠܒܐ ܝܠܗ ܘܓܘ ܡܥܡܘܕܝܬܐ ܩܕܝܫܬܐ ܝܠܗ ܫܘܦܐ ܕܓܙܘܪܬܐ ܝܢ سنة ܕ circumcision، ܕܩܘܠܐ ܚܕܬܐ، ܕܩܘܠܐ ܝܢ ܫܪܥܬ ܕܫܦܩܬ. ܒܐܡܪܐ ܝܠܗ ܪܘܒܐ ܠܝ ܛܝܛܘܣ ܘܒܪܢܒܐ ܐܝܟ ܣܗܕ̈ܐ. ܚܕ ܝܗܘܐ ܝܗܘܕܝܐ ܕܝܗܘܐ ܒܪܢܒܐ، ܘܗܘ ܐܚܪܢܐ ܝܗܘܐ ܡܢ ܛܝܦ̈ܐ. ܐܝܢܐ ܡܗܘܡܢܐ، ܗܐ، ܝܥܢܝ ܝܗܘܕܝܐ ܕܗܘܝܐ ܡܫܝܚܝܐ ܚܘܫ ܐܡܪܚ، ܘܚܕ ܡܢ ܛܝܦܐ، ܚܕ Gentile ܗܘܝܐ ܡܫܝܚܝܐ. ܐܢܝ ܬܪܝ، ܐܡܐ ܕܦܘܠܘܣ ܫܠܝܚܐ، ܪܒܐ ܡܘܥܒܪܢ ܥܕܢܐ ܓܘ ܐܢܛܝܘܟ، ܩܕ ܫܚܠܦܝ ܗܘܘ ܠܗܘܢ ܓܢܬ̈ܐ ܕܐܢܝ ܕܝܗܘܘ ܒܚܝܐ ܓܘ ܚܢܦܘܬܐ ܕܛܝܦ̈ܐ، ܝܢ ܓܘ ܫܪܥܬ ܥܬܝܩܬܐ ܕܝܗܘܕܝܘܬܐ، ܡܝܬܝ ܠܗܘܢ ܐܝܟ ܕܐܡܪܝ ܠܫܪܥܬ ܚܕܬܐ. ܐܝܢܐ ܚܕܟܡܐ ܡܢ ܕܐܢܝ ܕܝܗܘܘ ܒܣܢܕܐ، ܗܪ ܡܢ ܕܐܢܝ ܝܗܘܕܝ̈ܐ ܙܐ، ܚܕܟܡܐ ܡܢ ܕܐܢܝ، ܚܙܝܡܘܢ ܐܢ ܐܙܠܚ ܚܕ ܡܢܕܝ ܐܚܟܝ ܩܪܢ ܩܬܘܟܘܢ، ܦܪܟܣܝܣ ܩܦܠܐܘܢ 15، أعمال الرسل، ܠܐ؟ ܦܘܠܚܢܐ ܕܫܠܝܚ̈ܐ، Acts chapter 15، ܦܪܟܣܝܣ 15، ܚܙܝܡܘܢ. ܨܠܐ ܠܗܘܢ ܐܢܫ̈ܐ ܡܢ ܝܗܘܕ ܠܐܢܛܝܘܟ ܡܠܘܦܐ ܠܐܚܘܢܘ̈ܬܐ، ܝܥܢܝ ܡܫܝܚܝ̈ܐ ܐܚܪܢܐ، ܒܐܡܪܐ: ܐܢ ܠܐ ܦܝܫܝܬܘܢ ܓܙܝܪ̈ܐ ܐܝܟ ܥܕܬ ܕܡܘܫܐ، ܠܐ ܡܨܝܬܘܢ ܕܚܝܝܬܘܢ ܒܡܫܝܚܐ، ܘܠܝܬ ܠܘܟܘܢ ܦܘܪܩܢܐ. ܐܗܐ ܐܬܐ ܠܗܘܢ ܚܕܟܡܐ ܡܠܘܦ̈ܐ، ܩܘܡܐ ܕܗܘܝ ܗܘܘ ܫܠܝܚ̈ܐ ܙܐ، ܡܠܘܦ̈ܐ ܠܕܐܗܐ ܩܕ ܐܡܪܐ ܝܗܘܐ واجب ܥܒܕܐ ܝܗܘܐ ܘܒܚܦܛܐ ܝܗܘܐ، persuade ܥܒܕܐ ܝܗܘܐ ܩܐ ܕܐܢܝ ܐܢܫ̈ܐ ܩܕ ܐܚܬܘܢ ܓܪܓ ܦܝܫܝܬܘܢ ܓܙܝܪ̈ܐ. ܝܥܢܝ ܩܐ ܛܝܦ̈ܐ ܙܐ، ܩܐ Gentiles ܙܐ، ܕܝܗܘܐ ܒܐܬܝܐ ܡܫܝܚܝ̈ܐ ܗܘܐ، ܐܡܪܐ ܝܗܘܐ ܠܐ، ܓܪܓ ܦܝܫܝܬܘܢ ܓܙܝܪ̈ܐ. ܐܢ ܠܐ ܥܒܕܝܬܘܢ ܐܗܐ، ܐܚܬܘܢ ܠܝܬ ܠܘܟܘܢ ܣܗܡܐ ܓܘ ܦܘܪܩܢܐ ܕܡܫܝܚܐ ܕܝܗܒܠ ܠܗ. ܐܝܢܐ ܦܘܠܘܣ ܫܠܝܚܐ ܘܒܪܢܒܐ ܘܛܝܛܘܣ ܐܢܝ ܠܐ ܩܘܒܠ ܠܗܘܢ ܐܗܐ ܡܠܦܢܘܬܐ. ܘܟܕ ܓܪܘܒܐ ܝܗܘܐ ܐܢܝ ܐܚܘܢܘ̈ܬܐ، ܐܢܝ ܡܫܝܚܝ̈ܐ، ܩܕ ܐܡܪܝ ܗܘܘ ܩܐ ܕܐܢܝ ܐܢܫ̈ܐ ܐܚܪ̈ܢܐ ܩܕ ܚܙܝܡܘܢ، ܫܠܝܚ̈ܐ ܓܘܪ̈ܐ، ܝܥܢܝ ܫܠܝܚ̈ܐ ܕܓܘ ܐܘܪܫܠܡ، ܐܢܝ ܙܐ ܗܕܟܐ ܝܢܐ ܡܠܘܦܐ. ܒܐܡܪܐ ܝܢܐ ܠܐ، ܓܪܓ ܦܝܫܝܬܘܢ ܓܙܝܪ̈ܐ ܐܚܬܘܢ، ܓܪܓ ܦܝܫܝܬܘܢ ܥܒܝܕܐ سنة ܐܚܬܘܢ. ܐܝܢܐ ܩܐ ܒܘܬ ܕܐܗܐ ܒܚܙܝܐ ܝܘܚ ܩܕ ܙܐ ܠܐ ܡܨܝ ܗܘܐ ܡܪܝ ܦܘܠܘܣ ܫܠܝܚܐ ܘܒܪܢܒܐ ܘܛܝܛܘܣ ܕܝܗܘܐ ܓܘܒܝܐ، ܕܝܗܘܐ ܐܬܝܐ ܥܡ ܦܘܠܘܣ، ܡܠܦܝ ܗܘܘ ܠܗܘܢ، ܐܡܪܝ ܗܘܘ ܠܐ ܝܠܗ ܗܕܟܐ، ܦܪܩ ܠܗ ܚܫ ܠܗ. ܠܐ، ܐܝܢܐ ܡܘܕܝ ܝܢܐ ܥܒܕܐ؟ ܒܫܩܠܐ ܝܢܐ، ܒܪܚܫܐ ܝܢܐ ܠܐܘܪܫܠܡ. ܐܚܘܢܘ̈ܬܝ ܚܬܘ̈ܬܝ، ܚܙܝܡܘܢ ܥܕܬܐ ܟܡܐ ܐܢܢܩܝܬܐ ܝܠܗ ܠܦܬܐ ܕܐܪܥܐ ܓܘ ܚܝܘܟ ܡܫܝܚܝܐ. ܝܐ ܥܙܝܙܝ، ܝܐ ܥܙܝܙܝ، ܠܐ ܐܡܪܝ ܐܢܐ ܒܛܘܪܢ ܓܘ ܟܢܘܫܬܝ، ܐܢܐ ܒܨܠܝܢ ܨܠܘܬܝ، ܠܐ ܝܠܗ لازم ܐܢܐ ܗܘܝܢ ܓܘ ܥܕܬܐ. It is a desolate، ܚܕ ܗܝܡܢܘܬܐ ܝܠܗ، ܢܦܫܢܝܬܐ ܝܠܗ ܐܚܟܝ، ܠܝܬ ܠܗ ܐܣܘܪܐ ܒܦܓܪܐ ܕܝܫܘܥ ܡܫܝܚܐ ܕܝܠܗ ܥܕܬܐ ܩܕܝܫܬܐ. ܥܕܬܐ ܐܝܬ ܠܗ ܪܒܐ ܫܘܠܛܢܐ ܓܘ ܚܝܘܟ، ܓܘ ܚܝܚ، ܓܘ ܚܝܢ ܐܝܟ ܡܫܝܚܝ̈ܐ، ܘܕܝܠܢܐܝܬ ܥܕܬܐ ܫܠܝܚܝܬܐ، ܕܝܠܢܐܝܬ ܐܢܝ ܕܝܢܐ ܗܕܡ̈ܐ، ܐܢܝ ܕܝܢܐ ܩܘܒܠܐ ܡܘܗܒܬܐ ܕܪܘܚܐ ܕܩܘܕܫܐ ܕܗܝܡܢܘܬܐ ܘܕܡܥܡܘܕܝܬܐ ܘܩܒܪܬܐ ܥܡ ܡܫܝܚܐ ܓܘ ܥܕܬܐ ܫܠܝܚܝܬܐ. ܥܕܬܐ ܐܝܬܠܗ ܪܒܐ ܫܘܠܛܢܐ ܘܐܝܬܠܗ ܫܘܠܛܢܐ ܫܠܝܚܝܐ ܠܚܝ̈ܐ ܕܝܘܟ. ܗܕܝܐ ܐܝܟ ܕܝܘܚ ܒܐܡܪܐ ܥܕܬܐ، ܐܢܬ ܓܫܘܩܬ ܐܚܟܝ ܐܠܝ. ܐܢܬ ܡܢܝ ܕܐܡܪܬ ܠܝ، ܠܐ، ܐܢܬ ܚܠܐ ܐܘܦ ܐܢܬ ܒܪܢܫܐ. ܩܡܘ ܐܢܬ ܠܐ ܝܘܬ ܚܛܝܐ؟ ܗܐ ܗܡܢ ܐܚܘܢܝ، ܐܢܐ ܒܘܫ ܚܛܝܐ ܝܘܢ ܡܢܘܟ. ܪܒܐ ܒܘܫ ܚܛܝܐ ܝܘܢ ܡܢܘܟ. ܨܠܝ ܨܠܘܬܐ ܕܐܠܗܐ ܡܪܥܫ ܠܝ ܩܕ ܐܬܢ ܠܬܝܒܘܬܐ. ܐܝܢܐ ܚܕ ܡܢܕܝ ܐܡܪܢܘܟ ܝܐ ܥܙܝܙܝ، ܐܢܐ ܐܝܬ ܠܝ ܫܘܠܛܢܐ، ܐܦܢ ܕܠܐ ܚܫܝܚܐ، ܐܦܢ ܕܠܐ ܚܫܝܚܐ، ܐܦܢ ܒܨܘܪܐ، ܐܦܢ ܕܢܙܢ، ܠܐ، ܐܦܢ ܕܢܙܢ، ܐܝܢܐ ܡܫܝܚܐ ܩܪܝܐ ܝܠܗ ܩܬܝ. ܐܢܐ ܐܢ ܐܡܪܐ ܩܬܝ ܠܐ ܝܘܢ ܐܚܟܝ ܐܢܐ ܗܡܙܘܡܐ general، ܗܡܙܘܡܐ ܡܢ ܟܗܢܘܬܐ، ܩܕ ܝܗܒܐ ܝܠܗ ܫܘܠܛܢܐ ܩܬܝ، ܕܐܢܝ ܚܠܡܬ̈ܐ ܕܒܐܬܝܐ ܒܛܠܒܐ ܡܢܝ، ܩܕ ܝܗܒܢ ܠܗܘܢ ܩܬܘܟ ܒܐܝܕܐ ܕܝܝ. ܘܫܘܠܛܢܐ ܕܝܝ ܐܝܟܐ ܝܠܗ ܒܪܚܫܐ؟ ܒܪܚܫܐ ܝܠܗ ܗܪ ܠܕܐܢܝ ܫܠܝܚ̈ܐ ܕܡܪܢ. ܡܪܝ ܫܡܥܘܢ ܟܐܦܐ، ܘܡܪܝ ܝܥܩܘܒ، ܡܪܝ ܝܘܚܢܢ، ܡܪܝ ܦܘܠܘܣ ܫܠܝܚܐ، ܠܕܐܢܝ ܝܠܗ ܒܪܚܫܐ. ܘܡܢ ܬܡܐ ܝܠܗ ܣܘܢܣܠܬܐ. ܩܡܘ؟ ܣܒܒ ܓܪܓ ܐܣܪܚ ܠܗ ܓܢܢ ܒܐܨܠܝܘܬܐ ܕܡܫܝܚܐ ܡܘܬܒ ܠܗ، ܐܝܟ ܕܒܩܪܝܐ ܝܘܚ ܓܘ ܐܓܪܬܐ ܕܓܠܛܝ̈ܐ. So ܗܐ، ܐܢܐ ܐܝܬ ܠܝ ܫܘܠܛܢܐ ܓܘ ܚܝܘܟ ܪܘܚܢܝܐ. ܐܝܬ ܠܝ، ܠܐ ܝܘܢ ܓܢܝ ܫܩܝܠܐ. ܐܢ ܓܢܝ ܐܡܪܐ ܐܢܐ ܡܢܕܪܫ، ܣܒܒ ܓܪܓ ܟܠ ܥܕܢܐ ܐܡܪܢ ܠܗ ܐܗܐ. ܣܒܒ ܚܕܟܡܐ ܓܠܕܐ ܬܪܓܡܝ ܚܕ ܡܢܕܝ ܩܐ ܓܢܝܗܝ ܐܝܟ ܕܒܥܝ، ܐܝܟ ܕܝܗܘܐ ܐܢܝ ܐܢܫ̈ܐ ܬܪܓܘܡܐ ܒܘܬ ܦܘܠܘܣ ܫܠܝܚܐ. ܠܐ ܝܗܘܐ ܦܪܡܘܝܐ، ܠܐ ܝܗܘܐ ܒܝܕܥܝܐ ܦܘܠܘܣ ܡܘ ܝܗܘܐ ܒܐܡܪܐ. ܩܕ ܝܐ ܥܙܝܙܝ، ܠܐ ܝܠܗ ܠܙܡ ܐܚܪܢܐ ܫܪܥܬ، ܣܘܢܬܘܬܐ، ܓܙܘܪܬܐ ܠܝܬ ܠܗ ܠܙܡ. ܐܚܬܘܢ ܝܬܘܢ ܐܚܪܢܐ ܬܚܘܬ ܫܪܥܬ ܕܫܦܩܬ. ܚܙܝ ܡܘ ܐܡܝܪܗܘܢ، ܐܘܐ ܕܪܩܘܒܠ ܝܠܗ، ܐܘܐ ܕܪܩܘܒܠ ܫܠܝܚܐ ܝܠܗ، ܣܒܒ ܬܚܡܢܝܬ̈ܐ ܡܩܘܝܣܐ ܝܢܐ. ܗܠ ܐܕܝܘܡ ܓܘ ܥܕܬܐ ܐܝܬܢ ܬܚܡܢܬܐ ܡܩܘܝܣܬܐ. ܣܒܒ ܚܕ ܡܢܕܝ ܒܐܡܪ ܟܗܢܐ، ܚܕ ܡܢܕܝ ܐܚܪܢܐ ܦܪܡܬ ܠܗ. ܐܝܢܐ ܓܪܓ ܚܕܟܐ ܦܬܚܚ ܠܗܘܢ ܚܝܠܢ ܠܪܘܚܐ ܕܩܘܕܫܐ، ܦܬܚܚ ܠܗܘܢ ܚܝܠܢ ܠܟܬܒܐ ܩܕܝܫܐ ܩܕ ܐܡܪܚ ܠܐ، ܕܘܙ ܝܠܗ ܡܢ ܟܬܒܐ ܩܕܝܫܐ ܕܘܠܗ ܐܗܐ، ܠܐ ܚܫܝܚܐ ܕܗܘܐ ܐܗܐ ܕܪܓܐ، ܗܐ، ܐܝܟ ܕܐܡܪܐ ܝܠܗ ܓܘ ܫܒܬ ܕܥܒܪ ܝܗܘܐ، ܓܘ ܚܕ ܡܢ ܥܘܢܝܬ̈ܐ ܕܩܠܬܐ، ܥܘܢܝܬܐ ܕܩܠܬܐ، ܠܐ، ܠܐ ܝܠܗ. ܕܦܚܬܐ ܝܠܗ ܕܠܠܝܐ، ܒܐܡܪܐ ܝܠܗ ܚܕܟܡܐ ܫܩܝܠ ܠܗܘܢ ܕܪܓܐ ܕܪܫܢܘܬܐ ܕܠܐ ܝܗܘܐ ܚܫܝܚܐ ܕܗܘܝ ܗܘܘ ܪܝܓܐ ܕܪ̈ܝܓܘܬܐ ܕܪܝܓܐ، ܐܚܢܢ ܝܘܚ. ܠܐ ܚܫܝܚܐ، ܐܝܢܐ ܕܘܟ ܫܩܝܠܗ. ܘܐܠܗܐ ܠܐ ܫܩܝܠܗ، ܐܠܗܐ ܝܗܒܐ ܠܗ ܐܝܟ ܚܕ ܡܘܗܒܬܐ ܘܐܝܬܠܢ ܚܕ ܕܝܘܢ. ܐܝܬܠܢ ܚܕ ܕܝܘܢ، ܐܝܬܠܢ ܚܕ ܝܗܒܠܬܐ ܕܓܘܘܒ، ܚܕ accountability. ܩܕ ܐܢ ܗܘܚ ܐܢܐ ܗܘܢ ܗܘܝܐ ܥܠܬܐ ܕܚܘܙܕܓܐ ܓܘ ܦܓܪܐ ܕܡܫܝܚܐ ܕܫܠܦܐ، ܐܢܐ ܗܘܢ ܗܘܝܐ ܚܘܙܕܓܐ ܠܦܓܪܐ ܕܡܫܝܚܐ ܕܠܟܐ ܟܡܐ ܕܝܠܗ، ܐܝܬܠܝ ܚܕ ܬܢܒܐ ܪܒܐ ܪܒܐ ܓܘܪܐ. ܩܡܘ؟ ܩܐ ܗܕܟ ܦܘܠܘܣ ܫܠܝܚܐ، ܡܪܝ ܦܘܠܘܣ ܫܠܝܚܐ، ܨܠܘܬܐ ܢܛܪܝ ܩܐ ܟܠܢ ܩܕܝܫ̈ܐ ܕܡܪܝܐ، ܗܐ، ܨܠܘܬܐ ܕܐܗܐ ܩܕܝܫܐ ܕܝܠܗ ܓܘ ܦܪܕܝܣܐ ܕܐܠܗܐ ܡܛܝܐ ܠܟܠܢ. ܣܒܒ ܠܐ ܝܗܘܐ ܚܕ ܐܢܫܐ ܥܝܕܝܐ، ܒܪܚܫܐ ܝܠܗ ܠܐܘܪܫܠܡ ܩܕ ܓܡܥ ܡܢ ܕܐܢܝ ܫܠܝܚ̈ܐ ܘܠܒܘܠܐ ܝܠܗ ܣܗܕܐ ܡܢܗ ܩܕ ܨܦܝ ܠܗ ܐܗܐ ܩܨܬ، ܠܐ ܒܥܐ ܗܘܐ ܥܠܬܐ ܕܟܦܘܪܝܐ ܘܠܘܡܐ، ܥܠܬܐ ܕܚܘܙܕܓܐ ܠܗܝܡܢܘܬܐ ܦܫܝܛܬܐ ܕܗܕܡ̈ܐ. ܫܡܥܡܘܢ ܡܘܕܝ ܝܘܚ ܒܐܡܪܐ، ܐܚܘܢܘ̈ܬܝ ܚܬܘ̈ܬܝ، ܠܐ ܝܠܗ ܐܚܟܝ ܐܢܐ ܡܟܪܙܢ ܬܠܬܐ ܐܪܒܥܐ ܓܪ̈ܓܐ ܡܢ ܟܬܒܐ ܩܕܝܫܐ ܘܐܢܐ ܫܒܚܢ ܠܫܡܐ ܕܡܪܝܐ ܐܠܗܐ، ܓܪܓ ܗܘܢ، ܐܢܐ ܗܕܝܐ ܩܐ ܓܢܝ ܝܘܢ ܗܡܙܘܡܐ. ܓܢܬ. ܓܪܓ ܪܒܐ ܗܘܢ ܗܫܝܪ ܩܕ ܠܐ ܗܘܢ ܠܘܡܐ، ܥܠܬܐ ܕܠܘܡܐ، ܕܟܦܘܪܝܐ ܕܐܚܪ̈ܢܐ، ܝܥܢܝ ܡܣܩܕܬܐ ܕܐܚܪ̈ܢܐ، ܝܢ ܡܦܫܡܬܐ ܕܐܚܪ̈ܢܐ. ܐܢ ܗܘܐ ܠܝ ܙܐ، ܓܪܓ ܛܠܒܢ، ܩܐ ܕܐܟܝ ܛܠܒܚ، ܝܐ ܡܪܝܐ ܗܝܪܢ، ܝܐ ܡܪܝܐ ܗܝܪ ܠܕܐܗܐ ܕܪܓܐ ܕܝܬ ܝܗܒܐ، ܠܕܐܗܐ ܡܫܬܐܠܢܘܬܐ، ܗܝܪܢ ܣܒܒ ܐܚܢܢ ܙܒܘܢ̈ܐ، ܐܚܢܢ ܒܨܘܪ̈ܐ ܝܘܚ. ܐܗܐ ܝܗܘܐ ܥܠܬܐ ܕܕܝܪܬܐ ܕܦܘܠܘܣ ܫܠܝܚܐ ܠܐܘܪܫܠܡ، ܕܐܢ ܗܘܝܐ ܗܘܐ ܐܚܟܝ ܩܕ ܐܙܠ ܗܘܐ ܚܙܝ ܗܘܐ ܐܢܐ ܕܘܙ ܝܘܢ ܝܢ ܠܐ ܝܘܢ ܕܘܙ، ܪܒܐ ܩܪܝܒܐ ܝܬ ܗܘܐ ܡܒܝܘܢܐ. ܒܣ ܒܐܡܪܚ ܚܙܝ، ܚܙܝ ܡܪܝ ܦܘܠܘܣ ܫܠܝܚܐ، ܗܝ ܓܠܝܢܐ ܕܗܘܐ ܠܗ ܩܬܗ ܡܢ ܩܕܡ ܐܘܪܚܐ ܩܐ ܕܡܫܩ. ܗܠܐ ܠܝܬ ܚܬܝܬܐ، ܒܣ ܐܚܢܢ ܡܘܕܝ ܐܡܪܚ؟ ܠܐ ܝܠܗ ܪܒܐ ܓܗ̈ܐ ܐܡܪܝ ܐܚܬܘܢ ܩܫܐ ܗܕܟܐ، ܒܣ ܐܚܢܢ ܡܘܕܝ ܐܡܪܚ؟ ܒܐܡܪܐ ܝܠܗ ܡܪܢ ܥܒܘܕܘܢ ܐܝܟ ܕܐܡܪܝ ܠܘܟܘܢ، ܠܐ ܥܒܘܕܘܢ ܐܝܟ ܦܘܠܚܢܘܟܘܢ. ܗܘ ܡܢܕܝ ܕܝܢ ܐܢܐ ܡܟܪܘܙܐ ܥܒܘܕܘܢ ܠܗ، ܠܐ ܥܒܘܕܘܢ ܐܚܢܢ ܙܢܘܬܐ ܕܦܘܠܚܢܐ ܕܝܝ. ܠܐ، ܐܚܬܘܢ ܠܐ ܝܗܒܝܬܘܢ، ܠܐ ܝܗܒܝܬܘܢ، ܚܙܝܡܘܢ، ܚܙܝܡܘܢ isn't it amazing؟ ܐܚܬܘܢ ܡܗܘܡܢ̈ܐ ܕܡܫܝܚܐ، ܠܐ ܝܗܒܝܬܘܢ ܓܘܘܒ ܩܐ ܦܘܠܚܢܐ ܕܝܝ. ܐܝܢܐ ܐܢܐ ܓܪܓ ܝܗܒܢ ܓܘܘܒ ܐܢ ܗܘܢ ܩܘܨܪܐ ܗܘܝܐ ܥܠܬܐ ܕܚܛܝܬܐ ܕܝܘܟܘܢ. ܬܫܒܘܚܬܐ ܠܫܡܘܟ ܝܐ ܡܪܝܐ ܐܠܗܐ. ܠܐ ܝܠܗ ܐܚܟܝ ܠܒܫܚ ܓܘܠܐ، ܠܐ، it's not just that. ܐܚܢܢ ܟܗܢܘܬܐ، ܐܢܐ ܫܠܝܚ̈ܐ، ܥܠܢ̈ܐ، ܐܢܐ ܕܝܢܐ ܪܒܝ ܒܬ̈ܐ ܓܘ ܥܕܬܐ، ܠܐ ܐܚܘܢܘ̈ܬܝ ܟܗܢ̈ܐ، ܗܡܘܢܢ ܣܙܓܘܪܐ ܝܬܘܢ. ܐܚܢܢ ܠܐ ܐܚܟܝ ܓܪܓ ܝܗܒܚ ܓܘܘܒ ܒܘܬ ܓܢܢ، ܒܘܬ ܦܘܠܚܢܐ ܕܓܢܢ، ܒܘܬ ܗܝܡܢܘܬܐ ܕܓܢܢ. ܐܝܢܐ ܒܝܗܒܚ ܓܘܘܒ ܐܢ ܗܘܝܚ ܥܠܬܐ ܕܣܩܛܬܐ، ܐܢ ܕܢܦܠܬܐ ܕܦܣܩܐ ܕܠܐ ܗܘܚ ܡܘܪ̈ܝܐ. ܗܕܟ ܕܪܓܐ ܝܐܡܪܚ ܥܙܝܙܝ، ܗܘܝ ܗܫܝܪ، ܠܐ ܗܡܙܡ ܠܟܗܢܘܬܐ، ܠܐ ܗܡܙܡ ܠܫܠܝܚ̈ܐ، ܠܐ ܗܡܙܡ ܠܩܕܝܫ̈ܐ. ܐܝܩܪܐ ܓܪܓ ܕܒܩܚ ܣܒܒ ܐܢܐ ܕܪ̈ܓܐ ܡܢ ܫܡܝܐ ܝܢܐ، ܠܐ ܩܐ ܦܪܨܘܦܐ، ܠܐ. ܐܝܢܐ ܩܐ ܕܗܘ ܕܪܓܐ، ܩܐ ܗܕܟ ܪܒܐ ܐܝܬܠܗܘܢ ܚܕ ܩܨܐ ܐܝܟ ܕܝܢ ܐܡܝܪܐ، ܐܢܐ ܩܡܘ ܢܫܩܢ؟ ܒܒܐ، ܠܐ ܢܫܩ ܐܝܕܐ ܕܗܝܟ ܚܕ، ܠܐ ܢܫܩ. ܠܐ ܢܫܩ ܐܝܕ ܓܢܘܟ ܟܡܐ ܕܒܥܝܬ ܢܫܩܬ ܠܗ. ܠܐ ܢܫܩ ܐܝܕܐ. ܐܚܟܝ ܐܝܩܪܐ ܕܕܪܓܐ ܕܒܘܩ. ܣܒܒ ܩܘܪܚ ܓܘ ܐܢܝ ܕܠܝܬ ܠܗܘܢ ܐܝܩܪܐ ܕܕܪܓܐ ܘܫܠܝܚܘܬܐ ܘܩܕܝܫ̈ܐ. ܩܪܝܡܘܢ ܡܢܝܢܐ ܩܦܠܐܘܢ 16. ܩܘܪܚ ܥܒܕ ܠܗ ܗܘ ܡܢܕܝ، ܚܙܝ ܡܘܕܝ ܝܠܗ ܒܪܝܫܗ. ܣܒܒ ܡܘ؟ ܣܒܒ ܠܐ ܕܒܩ ܠܗ ܐܝܩܪܐ ܕܓܒܝܬܐ ܘܫܘܠܛܢܐ ܕܐܠܗܐ ܕܝܗܘܐ ܝܗܒܐ ܐܠܗ. ܒܣ ܠܐ ܚܫ ܠܗ ܫܡܥܘܢ ܩܐ ܓܢܗ، ܐܚܘܢܘ̈ܬܝ ܚܬܘ̈ܬܝ. ܪܒܐ، ܩܡܘܕܝ؟ ܣܒܒ ܪܒܐ ܐܢܫ̈ܐ ܦܪ̈ܝܫܐ ܥܓܝܒܐ، they were scandalous. ܫܓܝܫܐ ܝܗܘܘ ܕܫܡܥܘܢ ܘܐܢܝ ܫܠܝܚ̈ܐ ܕܝܕܥܝ ܗܘܘ ܕܝܠܢܝܐ ܕܝܗܘܕܝ̈ܐ، ܩܕ ܝܕܥܝ ܗܘܘ ܕܓܙܘܪܬܐ ܡܕܩܘܪܐ ܗܘܐ، ܐܝܢܐ ܦܘܠܘܣ ܫܠܝܚܐ ܠܐ ܝܗܘܐ ܥܒܕܐ ܗܘ ܫܘܠܐ. ܘܒܚܫܒܐ ܝܗܘܘ ܐܝܟ ܕܐܡܝܪܝ ܕܠܐ ܝܗܘܐ ܒܢܛܪܐ ܠܫܪܥܬ. ܚܙܝܡܘܢ ܐܝܓܗ ܕܝܘܚ ܒܐܡܪܐ ܩܐ ܛܘܦܣܐ ܐܝܟ ܕܐܡܝܪܐ ܝܘܢ، ܪܒܐ ܡܠܦܢܘܝܬ̈ܐ ܒܐܬܝܐ ܝܢܐ، ܘܡܢܕܪܫ ܒܬ ܐܡܪܢ ܣܒܒ ܒܚܙܝܐ ܝܘܢ ܪܒܐ ܥܕܬ̈ܐ ܐܝܬܠܢ. ܛܘܦܣܐ ܝܗܒܢܘܟܘܢ. ܓܘ ܒܘܪܟܐ، ܒܚܫܒܢ ܗܘܡܙܡܘܢ ܐܝܢܐ ܡܢܕܪܫ. ܝܐ ܝܡܐ ܥܙܝܙܬܐ، ܐܢܬ ܬܝܒܬܐ ܕܩܪܟܐ ܩܪܟܐ ܩܪܟܐ ܕܡܩܣ ܕܝܟܝ ܩܝܟܝ ܕܝܟܝ. ܐܝܐ ܡܐܝܟܐ ܚܠܝܦܐ؟ ܐܝܐ ܡܘܕܝ ܩܫܐ ܝܠܗ ܡܘܠܦܐ؟ ܡܘܕܝ ܫܠܝܚܐ ܝܠܗ ܡܘܠܦܐ؟ ܓܘ ܡܘܕܝ ܩܢܘܢ ܣܘܢܗܕܝܩܝܐ ܒܐܡܪܐ ܝܠܗ ܘܝܬܒܝ ܒܟܬܬ̈ܐ ܘܡܝܬܝ ܠܗܘܢ ܡܩܣ ܕܝܗܝ ܘܚܡܛܬܐ ܒܪܨܘܦܐ ܝܬܒܝ ܬܡܐ ܗܘܝ ܒܚܝܛܐ ܙܐ؟ ܩܪܟ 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 ܩܡܘܕܝ ܥܒܕܐ؟ ܩܕ ܐܢ ܒܣܝܪܐ ܝܢܐ ܚܪ̈ܫܐ ܓܘ ܒܝܬܐ ܕܡܪܝܐ ܐܠܗܐ، ܩܡ ܙܩܝܦܐ ܕܡܫܝܚܐ، ܩܡ ܟܗܢܘܬܐ، ܩܡ ܨܠܘܬܐ، ܩܡ ܩܕܝܫ̈ܐ، ܚܙܝܬܘܢ ܓܘ ܒܘܪܟܐ ܡܘ ܝܐܡܪܚ ܡܢ ܒܬܪ ܟܠܘ ܚܬܢܐ ܒܐܡܪܐ ܝܢܐ ܗܐ ܗܐ؟ ܣܗܕ ܥܠܘܗܘܢ ܐܠܗܐ ܘܡܠܐܟ̈ܐ ܘܩܕܝܫ̈ܐ ܘܫܠܝܚ̈ܐ ܘܢܒܝ̈ܐ ܘܟܗܢ̈ܐ ܘܡܫܡܫܢ̈ܐ. ܐܗܐ ܡܗܘܡܢܐ، ܟܢܫܐ ܡܗܘܡܢܐ ܕܝܠܗ ܣܗܕܐ ܗܘܝܐ. ܐܢܝ ܟܠܗ ܠܐ، ܡܩܣ ܕܝܟܝ، ܩܝܟܝ ܕܝܟܝ ܙܒܢܬܐ ܕܡܢ ܓܘܙ ܝܠܗ ܝܐ ܡܘ ܝܠܗ، ܡܪܝ ܓܘܙ ܝܠܗ، ܡܢ ܬܡܐ ܕܝܬ ܙܒܢܬܐ. ܐܢܝ، ܐܝܓܗ ܕܝܬ ܒܐܡܪܐ ܙܐ، ܒܟܪܒܐ ܝܢܐ. ܠܐ، ܐܝ ܥܕܬܢ ܝܠܗ، ܦܚܠܬܐ ܥܙܝܙܬܝ، ܥܕܬ ܚܠܛܐ ܝܠܗ. ܐܗܐ ܥܕܬ ܠܝܬܢ، ܕܚܢܦܘܬܐ ܝܠܗ، ܐܝ ܠܐ ܝܠܗ ܕܘܙ. ܡܢ ܓܒܐ ܕܐܬܘܬ ܬܡܐ ܐܬܢ ܩܪܟܐ ܘܩܪܟܐ ܩܪܟܐ، ܡܬܝ ܠܗ، ܟܬܘܪ ܐܝܕܬܟ، ܝܐ ܡܪܢ ܝܫܘܥ ܡܫܝܚܐ، ܝܐ ܡܪܝ ܙܝܥܐ، ܝܐ ܡܪܝ ܓܝܘܪܓܝܣ، ܝܐ ܡܪܝ ܐܕܝ ܫܠܝܚܐ، ܝܐ ܡܪܝ ܢܪܣܝ ܡܠܦܢܐ، ܝܐ ܡܪܝ ܝܘܣܦ ܩܕܝܫܐ، ܐܬܢ ܐܗܐ ܒܪܘܢܝ ܗܝܪܗ، ܐܬܢ ܣܪܘܢ ܐܢܝ ܬܪܝ ܡܘܕܠܐ. ܒܚܫܒܐ ܝܘܬ ܐܝܢ ܠܐ ܦܝܕܐ ܡܝܬܝ، ܐܢܐ ܝܕܥܢ ܗܠ ܐܕܝܐ ܚܕܟܡܐ ܡܢܘܟܘܢ ܡܢܕܪܫ ܒܬ ܐܬܝܬܘܢ ܒܬ ܥܒܕܝܬܘܢ ܢܘܫܐ، ܚܕܟܡܐ ܓܙ ܩܪܩܝ ܥܒܕܚ ܠܗ ܠܐ ܝܠܗ، ܐܚܟܝ ܩܕ ܓܘ ܥܝܢܐ ܕܩܫܐ. ܡܘܒܬܐ، it's okay. ܐܝܢܐ ܩܕ ܐܝܓܗ ܕܚܕ ܝܘܡܐ ܟܠܝ ܠܝ ܟܠܚ ܩܐ ܡܫܝܚܐ ܐܡܪ، ܐܢܐ ܩܡܘ ܝܗܘܐ ܩܪܟܐ ܩܪܟܐ ܒܐܡܪܝ ܠܐ ܝܕܥܢ، ܐܚܢܢ ܟܡܐ ܗܡܙܡܚ. ܙܡܝܪܢ ܠܐ ܪܩܕ ܠܗܘܢ، ܠܝܠܢ ܠܐ ܒܟܝ ܠܗܘܢ، ܡܘ ܥܒܕܚ ܐܬܢ ܒܐܝܕܘܟ. ܠܐ ܐܚܘܢܘ̈ܬܝ، ܠܐ ܝܠܗ ܐܢܝ ܡܢܕܝܢ̈ܐ، ܠܐ ܝܢܐ ܕܩܘܠܐ ܐܚܢܢ ܝܘܚ ܒܢܘܢ̈ܐ ܕܒܗܪܐ، ܪܘܚܐ ܕܩܘܕܫܐ ܒܨܠܝܐ، ܪܘܚܐ ܕܩܘܕܫܐ ܥܡܢ، ܨܠܘܬܐ ܡܪܢܝܬܐ. ܐܚܬܘܢ ܡܗܘܡ، ܐܢܬ ܝܘܬ ܬܝܒܬܐ ܕܒܝܩܬܐ ܡܩܣ، ܘܐܢܬ ܪܘܚܐ ܕܩܘܕܫܐ ܒܝܟ. ܝܥܢܝ، ܐܝܬ ܟܬܝܒܬܐ ܝܠܗ ܬܡܐ ܒܥܝܐ ܟܬܪܐ ܝܢ ܥܒܕܐ ܡܘܕܝ، ܦܘܪܐ ܠܗ ܗܘ ܪܘܚܐ ܕܩܘܕܫܐ ܬܫܒܘܚܬܐ ܠܫܡܗ ܩܕܝܫܐ ܩܣܕܝ. ܐܚܟܝ ܚܙܐ ܡܩܣ ܒܙܕܥ. ܝܥܢܝ ܒܟܠܐ ܩܡ ܨܠܝܒܐ ܒܐܡܪ ܐܗܐ ܐܝܢܐ ܡܩܣܚ ܒܙܕܥ ܡܢܗ. ܙܐ، ܩܡܘ ܒܐܡܪܐ؟ ܐܬܚ ܒܠܟܐ ܕܒܓܚܟܐ، ܒܠܟܐ ܕܚܫܒܝܬܘܢ ܐܢܐ ܡܣܚܘܪܐ ܝܘܢ، ܚܣܢܝ ܠܐ ܝܘܢ ܡܣܚܘܪܐ. ܐܝܢܐ ܡܣܚܪܐ ܝܢܐ ܐܢܝ ܡܢܕܝܢ̈ܐ، ܐܝܟ ܕܐܢܝ ܐܢܫ̈ܐ ܕܝܗܘܘ ܗܕܟܐ ܬܚܡܘܢܐ. ܒܚܫܒܐ ܝܗܘܐ ܩܕ ܫܪܥܬ ܡܬܒܝ ܗܘܐ ܠܥܠ ܡܢ، ܐܝܢܐ ܠܐ ܝܗܘܐ ܥܒܕܐ ܐܗܐ ܡܢܕܝ. ܘܐܢ ܗܘܝ ܗܘܐ ܥܒܕܐ ܐܗܐ ܡܢܕܝ، ܦܝܫܝ ܗܘܘ ܡܘܢܟܣ̈ܐ. ܘܐܝܟ ܕܫܡܥܘܢ ܦܝܫ ܠܗ ܡܘܢܟܣܐ ܒܐܠܗܐ، ܐܝܓܗ ܕܒܚܙܝܐ ܝܠܗ ܗܘ ܚܘܠܡܐ ܕܒܨܠܝܐ ܝܠܗ، ܗܘ ܦܪܟܐ ܝܠܗ، ܘܓܘܗ ܪܓܡܐ، ܒܐܡܪܐ ܚܘܠ، ܒܐܡܪܐ ܚܣ ܠܝ ܝܐ ܡܪܝ، ܛܡܐ ܡܢܕܝ ܠܐ ܝܠܗ ܥܒܝܪܐ ܒܝܝ. ܐܡܝܪܗ ܠܐ، ܫܡܥܘܢ، ܡܢܕܝ ܕܐܢܐ ܡܩܕܫܢ ܐܢܬ ܠܝܬ ܠܘܟ ܦܣܣܐ ܕܛܡܢܬ، ܚܘܠ. ܐܝ ܟܠܗ ܝܗܘܐ ܒܘܬ ܕܐܗܐ. ܩܐ ܒܘܬ ܕܐܗܐ ܐܚܘܢܘ̈ܬܝ ܚܬܘ̈ܬܝ، ܒܓܠܝܢܐ ܒܪܚܫܐ ܝܢܐ ܠܐܘܪܫܠܡ، ܝܥܢܝ ܪܘܚܐ ܕܩܘܕܫܐ ܡܘܕܥ ܠܗ ܩܬܗ ܕܐܟܝ ܐܙܠܝ، ܕܐܟܝ ܗܡܙܡܝ، ܒܡܢܝ ܬܦܩܝ ܙܐ. ܚܙܝܡܘܢ ܬܦܩܬܗ ܒܫܠܝܚ̈ܐ، ܬܦܩܬܗ ܕܐܟܝ ܬܦܩ ܠܗܘܢ، ܝܗܘܐ ܟܠܗ ܡܗܕܝܢܘܬܐ ܕܪܘܚܐ ܕܩܘܕܫܐ. ܗܕܟܐ ܐܠܗܐ ܒܥܐ ܐܚܢܢ ܩܨܬܢ ܣܦܚ ܠܗܘܢ. ܗܕܟܐ ܒܥܐ ܐܚܢܢ ܡܠܦܚ. ܗܕܟܐ ܒܥܐ ܐܚܢܢ ܗܘܚ firm، ܟܠܚ. ܡܪܝ ܦܘܠܘܣ ܫܠܝܚܐ، ܠܐ ܒܬܪ 14 ܫܢ̈ܐ ܐܡܝܪܗ، okay ܝܒܐ، ܝܠܐ ܐܚܪܢܐ ܡܘܒܬܐ، okay ܝܒܐ، ܐܘܦ ܓܙܘܪܬܐ، ܚܣ ܠܝ ܕܡܪܐ ܒܕܐܗܐ. ܠܐ، he stood firm. ܐܝܢܐ ܡܢܕܪܫ ܒܪܚܫܐ ܝܠܗ ܩܕ ܡܫܪܪܐ، ܚܙܝܡܘܢ، ܩܕ ܡܫܪܪܐ ܥܕܬܐ ܟܠ ܟܠܢܐܝܬ. ܠܐ ܟܠ ܚܕ ܒܟܝܦܗ ܩܐܡ ܦܠܛ ܩܢܘܢܐ ܕܓܢܗ. ܠܐ ܟܠ ܚܕ ܒܟܝܦܗ ܗܘܐ ܠܗ ܩܢܘܢܐ ܕܡܥܡܘܕܝܬܐ. ܠܐ ܟܠ ܚܕ ܒܟܝܦܗ ܗܘܐ ܠܗ ܩܢܘܢܐ ܕܟܗܢܘܬܐ. ܠܐ ܟܠ ܚܕ ܒܟܝܦܗ ܗܘܐ ܠܗ ܩܢܘܢܐ ܕܦܘܪܩܢܐ. ܠܐ ܟܠ ܚܕ ܒܟܝܦܗ ܗܘܐ ܠܗ ܩܢܘܢܐ ܕܪܙܐ ܕܩܘܪܒܢܐ ܩܕܝܫܐ. ܠܐ ܟܠ ܚܕ ܒܟܝܦܗ ܦܠܛ ܩܢܘܢܐ ܕܐܟܝ ܚܝܚ ܚܝ̈ܐ ܡܫܝܚܝ̈ܐ. ܫܠܝܚ̈ܐ ܕܡܪܢ، ܡܪܢ ܓܢܗ ܝܗܒܐ ܝܠܗ ܩܬܢ، ܓܢܗ blueprint ܐܝܟ ܕܐܡܪܝ، ܒܐܡܪܐ ܝܠܗ ܓܘ ܩܘܪ̈ܢܬܝܐ، ܒܐܡܪܐ ܐܚܢܢ، ܒܐܡܪܐ ܡܘ ܥܒܕ ܠܢ؟ ܡܘܬܒ ܠܢ ܫܘܬܐܣܐ. ܘܠܕܗܘ ܫܘܬܐܣܐ ܥܕܬܐ ܫܘܪܐ ܠܗ ܦܝܫܐ ܒܢܝܬܐ. ܡܘ ܝܠܗ ܒܢܝܢܐ؟ ܐܝܢܐ ܪ̈ܙܐ ܩܕܝܫ̈ܐ، ܐܝܢܐ ܡܠܦܢܘܬܐ، ܐܝܢܐ ܟܠܗ ܐܢܝ ܒܢܝܢ̈ܐ ܕܐܝܬܠܢ ܓܘ ܥܕܬܐ ܕܡܫܝܚܐ، ܩܕ ܝܘܚ ܓܘܗ ܦܝܫܐ ܝܘܚ ܬܘܓܒܪܐ. ܒܝܬܐ ܡܘ ܝܘܬ؟ ܐܕܝܐ ܩܪܬܐ ܝܠܗ، ܠܐ ܝܠܗ؟ ܗܪ ܦܠܛ ܠܘܟ ܓܘ ܐܛܢܒܠ ܐܝܓܗ ܕܗܘܝܐ ܡܛܪܐ ܐܝܟܐ ܪܚܬ؟ ܓܠܕܐ ܪܚܬ ܕܥܒܪܬ ܓܘ ܒܝܬܐ، ܩܕ ܡܘ؟ ܩܕ ܦܝܫܬ ܢܛܝܪܐ ܡܢ ܕܗܝ ܡܛܪܐ. ܫܘܬܐܣܐ ܕܝܠܗ ܗܝܡܢܘܬܐ ܕܩܝܕ ܐܠܗ ܐܬ ܒܝܬܢ ܡܫܝܚܝܐ. ܘܒܝܬܐ ܝܠܗ ܗܝܡܢܘܬܢ، ܝܠܗ ܡܠܦܢܘܬܢ، ܝܠܗ ܥܕܬܢ، ܝܢܐ ܪ̈ܙܢ، ܝܢܐ ܨܘܡܢ، ܝܢܐ ܨܠܘܬܢ، ܝܢܐ ܟܬܒ̈ܐ ܩܕܝܫ̈ܐ. ܐܗܐ ܓܘ ܕܐܗܐ ܐܚܢܢ ܒܚܝܐ ܝܘܚ ܩܕ ܦܝܫܚ ܢܛܝܪ̈ܐ ܡܢ ܡܚܘܝܬ̈ܐ ܕܥܠܡܐ، ܘܩܕ ܦܝܫܚ ܦܘܪܩܐ ܒܝܘܡܐ ܕܦܘܪܩܢܐ ܕܐܬܐ ܡܪܢ ܦܪܘܩܢ ܝܫܘܥ ܡܫܝܚܐ. ܘܒܪܚܫܐ ܝܠܗ ܩܕ ܒܐܡܪܐ ܝܠܗ ܒܓܠܝܢܐ ܐܢܐ ܐܬܐ ܠܝ ܩܕ ܠܐ ܚܫܒܚ ܐܝܬ ܗܘܐ ܦܘܠܓܐ، ܐܝܬ ܗܘܐ ܕܪܩܘܒܠܘܬܐ ܒܝܠ ܡܠܦܢܘܬܐ ܕܫܡܥܘܢ ܘܡܠܦܢܘܬܐ ܕܡܪܝ ܦܘܠܘܣ ܫܠܝܚܐ. ܐܝܟ ܕܐܡܝܪܝ ܫܡܥܘܢ ܐܗܐ ܡܢܕܝ ܡܠܘܦܐ ܝܗܘܐ، ܝܢ ܐܗܐ ܡܕܩܘܪܐ ܗܘܐ ܠܕܐܗܐ ܓܙܘܪܬܐ، ܣܒܒ ܝܗܘܐ ܗܡܙܘܡܐ ܩܐ ܕܐܢܝ ܕܝܗܘܘ already ܓܙܝܪ̈ܐ. ܘܡܪܝ ܦܘܠܘܣ ܫܠܝܚܐ ܒܘܫ ܙܘܕܐ ܗܘܡܙܡܐ ܝܠܗ ܩܐ ܕܐܢܝ ܕܠܐ ܝܗܘܘ ܓܙܝܪ̈ܐ، ܕܝܗܘܘ ܛܝܦ̈ܐ. ܚܪܬܐ ܕܘܠܗ ܒܐܡܪܐ، ܓܘ ܓܪܓܐ ܕ2 ܒܐܡܪܐ ܝܠܗ: ܡܘܚܙܐ ܠܝ ܠܐܢܝ ܕܝܗܘܘ ܚܫܝܒܐ ܕܝܗܘܐ ܡܢܕܝ. ܐܝܟ ܕܐܡܝܪܝ ܚܕܟܡܐ ܒܚܫܒܐ ܝܘܚ ܐܚܬܘܢ ܕܘܠܗ ܡܪܝ ܦܘܠܘܣ ܟܪܝܒܐ ܝܠܗ، ܚܝܫܐ ܝܠܗ ܬܡܐ، ܕܘܠܗ ܐܝܬܢ ܚܕ ܕܘܪܫܐ، ܐܝܬܢ ܚܕ ܕܪܩܘܒܠܘܬܐ ܒܝܠ ܡܪܝ ܦܘܠܘܣ ܫܠܝܚܐ ܘܡܪܝ ܫܡܥܘܢ ܘܫܠܝܚ̈ܐ ܐܚܪ̈ܢܐ. ܚܙܝܡܘܢ، ܡܪܝ ܫܡܥܘܢ ܟܐܦܐ، ܚܙܝܡܘܢ، ܩܦܠܐܘܢ 1 ܓܪܓܐ 18 ܚܝܫܐ ܝܠܗ ܬܦܝܩܐ ܒܫܡܥܘܢ. So ܐܢܝ ܩܘܒܠܐ ܝܢܐ، ܠܐ ܝܢ ܒܐܡܪܐ ܩܘܒܠܐ ܝܢܐ، ܐܝܢܐ ܚܙܝ، ܒܘܪܟܐ ܝܢܐ ܚܕ ܕܗܘ ܐܚܪܢܐ، ܠܐ ܝܠܗ؟ ܚܕܝܐ ܝܢܐ ܒܚܙܝܬܐ ܕܚܕ ܕܗܘ ܐܚܪܢܐ. ܐܘܐ ܡܪܢ ܬܠܬ ܫܢ̈ܐ ܗܘܐ ܠܗ ܡܢܗ ܘܝܗܒ ܠܗ ܩܕܝܠܐ ܕܫܘܠܛܢܐ ܕܡܠܟܘܬܐ ܟܠܗ، ܘܐܗܐ ܙܐ ܡܪܢ ܐܬܐ ܠܗ ܦܝܫ ܓܠܝܐ ܠܗ ܓܢܗ، ܚܙܝ ܓܘ ܕܐܢܝ ܒܐܡܪܐ 15 ܝܘܡܢ̈ܐ ܒܐܡܪܐ ܦܝܫ ܠܝ ܬܡܐ. ܡܘ ܝܗܘܐ ܥܒܝܕܐ ܓܘ ܕܐܢܝ 15 ܝܘܡܢ̈ܐ؟ ܚܙܢ؟ ܦܝܫ ܠܝ ܬܡܐ 15 ܝܘܡܢ̈ܐ. ܚܕ ܗܘܡܙܡܐ ܚܕ ܕܗܘ ܐܚܪܢܐ. You can just imagine. ܡܘܕܝ، ܕܐܟܝ ܒܥܕܬܐ ܒܢܝܐ، ܕܐܟܝ ܫܘܬܐܣܐ ܡܬܝ، ܕܐܟܝ ܠܕܐܗܐ ܫܘܬܐܣܐ ܒܢܝ ܠܥܕܬܐ. ܟܠ ܝܘܡ ܝܬܝܒܐ، ܗܐ ܬܐ ܫܡܥܘܢ ܬܐ ܚܕܟܡܐ ܐܬ، you know، ܗܙܪ، ܥܕܢܐ ܡܘܪܚ ܥܡ ܥܘܕܠܐ. ܐܝܢܐ ܒܟܠܗ ܝܗܘܐ ܩܐ ܚܩܪܐ ܕܡܪܝܐ ܘܩܐ ܒܢܝܬܐ ܘܫܬܐܣܬܐ ܕܥܕܬܐ. ܐܝܢܐ ܠܐܟܐ ܒܚܙܝܐ ܝܘܚ ܦܘܠܘܣ ܫܠܝܚܐ ܐܝܟ ܕܐܡܝܪܝ ܐܚܬܘܢ ܠܐ ܝܠܗ ܡܬܘܝܐ ܠܐܝܩܪܐ. ܘܠܐ ܝܠܗ ܗܕܟܐ ܐܚܘܢܘ̈ܬܝ ܚܬܘ̈ܬܝ. ܩܕܡܝܬܐ ܚܙܚ ܩܡܘܕܝ ܒܐܡܪܐ ܝܠܗ ܐܙܠܚ ܚܪܚܬ. ܒܐܡܪܐ ܛܫܘܐ. Okay، ܠܐ. ܗܡܙܡܚ ܒܣ ܕܝܠܗ ܒܐܡܪܐ ܠܐ ܐܢܝ ܕܝܗܘܘ ܒܚܫܒܐ ܓܢܝܗܝ ܚܕ ܡܢܕܝ ܝܢܐ. ܠܐ ܝܗܘܐ ܡܚܙܘܝܐ ܕܪܩܘܒܠܘܬܐ ܕܫܘܠܛܢܐ ܕܝܗ ܐܚܘܢܘ̈ܬܝ، ܠܐ. ܐܠܐ ܡܙܝܘܕܐ ܝܠܗ ܠܡܫܪܪܬܐ ܕܝܗ، ܝܥܢܝ ܡܫܪܘܪܐ ܝܠܗ ܒܕܐܗܐ. ܚܙܝܡܘܢ، ܐܗܐ ܝܗܘܐ ܚܕܐ ܐܘܪܚܐ ܕܗܡܙܡܬܐ ܕܦܘܠܘܣ ܫܠܝܚܐ ܒܘܬ ܓܢܗ. ܙܐ ܚܙܝܡܘܢ ܡܘܕܝ ܝܠܗ ܒܐܡܪܐ. ܐܠܦ ܩܘܪ̈ܢܬܝܐ، ܩܦܠܐܘܢ ܕ4 ܚܘܫܘܢ، ܝܢ ܝܠܗ ܩܦܠܐܘܢ ܕܚܙܢ، ܩܦܠܐܘܢ 7، ܐܠܦ ܩܘܪ̈ܢܬܝܐ ܩܦܠܐܘܢ 7 ܓܪܓܐ ܕ40. ܒܐܡܪܐ: ܒܚܝܠܝ ܒܘܫ ܚܕܝܬܐ ܒܬ ܗܘܝܐ ܐܢ ܦܝܫܐ ܐܝܟ ܕܝܠܗ، ܐܢܐ ܒܚܫܒܐ ܝܘܢ ܐܘܦ ܐܢܐ ܐܝܬܠܝ ܪܘܚܐ ܕܐܠܗܐ. ܚܙܝ، ܒܚܫܒܐ ܝܘܢ ܐܘܦ ܐܢܐ ܐܝܬܠܝ ܪܘܚܐ ܕܐܠܗܐ. ܠܐ ܝܠܗ ܡܥܢܝܐ ܕܝܗ ܩܕ ܠܐ ܝܕܥܢ، ܠܐ. ܐܝܢܐ ܡܘܕܝ؟ ܝܥܢܝ ܓܘ ܚܫܒܬܝ، ܝܥܢܝ ܐܘܦ ܐܢܐ ܐܝܬܠܝ ܐܗܐ ܡܢܕܝ. ܚܙܝܡܘܢ ܪܒܐ ܓܗ̈ܐ ܝܐܡܪܝ ܐܝܓܗ ܕܗܘܬ ܒܐܬܝܐ ܩܐ ܛܘܦܣܐ، ܐܢܬ ܝܘܬ computer science، ܠܐ ܝܠܗ؟ ܗܘܬ ܦܠܚܐ، ܚܕ ܐܢܐ ܗܘܐ ܒܐܡܪܐ ܚܕ ܡܢܕܝ، ܐܡܪܬ ܒܚܫܒܢ ܝܕܥܢ. ܠܐ ܝܠܗ ܡܥܢܝܐ ܕܠܐ ܝܕܥܬ، ܐܝܢܐ ܝܥܢܝ ܒܥܝܬ ܡܫܪܪܬ ܠܗ ܝܕܥܬܐ ܕܝܘܟ. ܩܐ ܕܐܢܝ ܙܐ، ܩܕ ܐܢܝ ܙܐ ܕܝܗܘܐ ܬܚܡܘܢܐ ܩܕ ܐܢܝ ܩܐ ܓܢܝܗܝ ܝܢܐ ܥܒܝܕܐ ܓܘܪ̈ܢܐ، ܦܘܠܘܣ ܫܠܝܚܐ ܗܪ ܗܘ term ܡܦܠܘܚܐ ܝܠܗ ܩܕ ܡܫܪܪ ܩܕ ܐܢܝ ܝܢܐ ܡܢܕܝ. ܡܘܕܝ ܝܢܐ؟ ܝܢܐ ܓܘܪ̈ܢܐ، ܝܢܐ ܥܠܢ̈ܐ، ܝܢܐ ܝܐܡܪܝ ܠܗܘܢ great apostles. ܐܝܟ ܕܐܝܬ ܗܘܐ ܓܘ ܢܒܝܘܬܐ، ܐܝܬ ܗܘܐ ܢܒܝ̈ܐ ܓܘܪ̈ܐ ܘܢܒܝ̈ܐ ܠܐ ܒܨܘܪ̈ܐ، ܠܐ ܝܥܢܝ ܒܢܕܝܗܝ، ܐܝܢܐ ܦܘܠܚܢܐ ܕܝܗܝ ܕܦܠܚ ܠܗܘܢ. ܩܐ ܡܪܢ ܩܐ ܝܘܚܢܢ ܡܘ ܐܡܝܪܗ؟ ܐܡܝܪܗ ܓܘ ܟܠ ܢܒܝ̈ܐ ܠܝܬ ܐܝܟ ܝܘܚܢܢ. ܩܡܘ؟ ܣܒܒ ܐܝܬ ܗܘܐ ܠܗ ܗܘ ܡܢܕܝ ܕܗܘܡܙܡ ܠܢ ܒܣ ܕܐܘܢ ܒܘܫ ܙܘܕܐ ܚܙܐ ܠܗ ܩܐ ܡܫܝܚܐ ܥܠ ܦܬܗ ܦܝܫ ܠܗ ܝܗܒܐ ܚܝܠܐ ܕܢܒܝܘܬܐ ܡܢ ܓܘ ܟܣܐ ܕܝܡܗ ܕܐܘܢ ܫܘܪܐ ܠܗ ܢܒܘܝܐ ܐܝܓܗ ܕܗܡܙܘܡܐ ܝܠܗ ܝܡܗ ܐܠܝܫܒܥ ܣܒܒ ܩܒܘܠܐ ܝܠܗ ܠܪܘܚܐ ܕܩܘܕܫܐ. So ܠܐ ܝܗܘܐ، ܚܣ ܠܝ، ܠܐ ܝܗܘܐ ܩܕ ܡܟܘܦܐ ܝܗܘܐ ܐܠܗ ܐܚܘܢܘ̈ܬܝ ܚܬܘ̈ܬܝ، ܐܠܐ ܡܘܕܝ ܝܠܗ ܥܒܕܐ؟ ܡܫܪܘܪܐ ܝܠܗ ܩܕ ܐܢܝ ܝܢܐ ܚܕ ܡܢܕܝ، ܐܢܝ ܝܢܐ ܫܠܝܚ̈ܐ ܕܐܢܐ ܒܪܚܫܐ ܝܘܢ ܩܕ ܫܩܠܢ، ܝܗܒܢ ܫܩܠܢ ܡܢܝܗܝ، ܩܕ ܡܘܕܝ؟ ܩܕ ܗܘܚ ܒܪܒܪ ܒܬܚܡܢܝܬ̈ܐ ܕܝܢ. ܚܙܝܡܘܢ، ܒ7 ܒܐܡܪܐ. ܩܡܘܕܝ ܒ7؟ ܩܐ ܬܪܝ ܣܒܒ̈ܐ ܪܒܐ ܦܫܝܛܐ، ܒܠܟܐ ܕܓܢܘܟܘܢ ܗܕܝܐ ܒܝܕܥܝܐ ܝܬܘܢ. ܒ7 ܩܕ ܗܘܝܐ ܗܣܢܝܐ ܠܨܦܝܬܐ ܕܩܨܬܐ، ܠܕܐܢܝ ܟܐܦ̈ܐ ܕܬܘܪܩܠܐ ܕܝܗܘܐ ܒܪܝܐ، ܩܕ ܗܘܝܐ ܗܘܐ ܗܣܢܝܐ، ܠܐ ܦܝܫܝ ܗܘܘ ܟܠ ܥܕܢܐ ܐܘܢ ܒܪܢܒܐ ܘܛܝܛܘܣ ܘܫܡܥܘܢ ܘܫܠܝܚ̈ܐ ܐܚܪ̈ܢܐ، ܠܐ ܟܠ ܥܕܢܐ ܦܝܫܝ ܗܘܘ ܐܢܫ̈ܐ ܥܒܪܝ ܗܘܘ ܓܘ ܩܨܬ ܘܝܗܒܝ ܗܘܘ ܚܝܠܐ ܕܝܗܝ، ܠܐ، ܒ7 ܟܠ ܡܢܕܝ ܡܝܐ ܝܢܐ ܠܐܝܬܘܬܐ، ܒ7 ܝܢܐ ܒܚܘܒܐ، ܒ7 ܝܢܐ ܒܗܝܡܢܘܬܐ، ܒ7 ܝܢܐ ܒܨܠܘܬܐ. ܕܒܬܝܒܐ ܝܢܐ ܘܡܦܪܘܡܐ ܝܠܗ ܦܘܠܘܣ ܫܠܝܚܐ، ܩܕܡܝܬܐ ܡܦܪܘܡܐ ܝܠܗ ܡܘܕܝ ܝܠܗ ܡܫܚܘܕܐ. ܡܫܚܘܕܐ ܝܠܗ ܩܕ ܫܦܩܬ ܝܠܗ، ܩܕ ܗܕܝܐ ܐܢܬ ܝܘܚ ܒܚܝܐ ܐܝܟ ܕܐܡܪܝ ܓܘ ܩܘܠܐ ܚܕܬܐ، ܓܙܘܪܬܐ ܠܝܬ ܠܗ ܡܥܒܕܢܘܬܐ ܐܚܪܢܐ، ܠܐ ܝܠܗ ܠܙܡ ܐܚܬܘܢ ܦܝܫܝܬܘܢ ܓܙܝܪ̈ܐ ܐܬܝ. ܗܕܝܐ ܒܚܙܚ ܦܠܛܐ ܕܐܗܐ ܡܘܦܐ ܚܘܪܙܐ ܒܐܬܝܐ. ܠܐ ܝܠܗ ܠܙܡ ܛܝܦܐ ܕܦܝܫܝ ܓܙܝܪ̈ܐ، ܘܐܢܐ ܗܝܓܗ ܕܝܘܢ ܒܐܡܪܐ، ܠܐ ܝܠܗ ܨܠܡܢܘܢ ܐܢ ܗܘܝ ܗܘܘ ܓܘ ܐܢܫ̈ܐ، ܡܪܝ ܦܘܠܘܣ ܫܠܝܚܐ، ܡܕܘܥܐ ܩܐ ܫܠܝܚ̈ܐ، ܩܕ ܩܡܘܕܝ ܠܐ ܝܠܗ ܠܙܡ ܐܚܪܢܐ ܓܙܘܪܬܐ ܕܝܠܗ ܡܟܪܘܙܐ ܐܗܐ، ܝܬ ܡܘ ܒܬ ܥܒܕܝ ܗܘܘ ܐܢܫ̈ܐ. ܒܚܙܝܐ ܝܬܘܢ، ܕܘܠܗ ܗܐ، ܕܘܠܗ ܡܠܘܦܐ ܗܕܟܐ ܣܒܒ ܐܢܫ̈ܐ ܗܠܐ، ܐܝܟ ܕܐܡܪܝ ܓܠܕܐ، ܬܚܡܢܝܬ̈ܐ ܡܩܘܝܣ̈ܐ، ܠܐ ܚܕ ܒܟܠܝܐ، ܐܡܪܐ ܝܐ ܫܒܘܩܘܢ، ܐܢܐ ܒܬ ܨܦܝ ܠܗ ܩܨܬ، ܐܢܐ ܝܢܐ ܫܠܝܚ̈ܐ، ܐܢܐ ܝܢܐ ܡܗܕܝܢ̈ܐ، ܐܢܐ ܒܬ ܨܦܝ ܩܨܬ. ܠܐ، ܟܠ ܚܕ ܒܝܗܒܠ ܚܒܪܐ. ܙܐ، ܒ7، ܠܐ ܓܘ ܐܢܫ̈ܐ ܘܗܡܙܡܬܐ ܕܪܩܘܒܠܝܗܝ ܓܘ ܐܢܫ̈ܐ. ܠܐ، ܗܠ ܚܕ ܕܘܟܬܐ، ܐܕܝܐ ܒܬ ܩܪܚ ܒܐܡܪܐ ܡܘܢܚܣ ܠܝ، ܫܡܥܘܢ ܒܪܚܫܐ ܝܠܗ ܠܐܢܛܝܘܟ. ܦܘܠܘܣ ܫܠܝܚܐ ܡܢܚܘܣܐ ܝܠܗ ܩܬܗ، ܐܝܢܐ ܐܝܐ ܓܗܐ ܡܢܚܘܣܐ ܝܠܗ ܓܘ ܦܬܗ ܣܒܒ ܡܪܐ ܕܓܢܗܐ ܝܗܘܐ، ܒܬ ܩܪܚ ܠܗ ܩܡܘܕܝ. ܐܝܢܐ ܥܒܪܐ ܝܢܐ ܒܡܥܩܘܠܘܬܐ، ܕܐܟܝ ܕܡܪܢ ܒܫܩܠܐ ܝܗܘܐ ܩܐ ܫܠܝܚ̈ܐ ܠܚܕ ܓܒܐ، ܕܐܟܝ ܕܡܪܢ ܒ7 ܡܘܠܦ ܠܗ ܩܐ ܦܘܠܘܣ، ܡܪܝ ܦܘܠܘܣ ܫܠܝܚܐ، ܕܐܟܝ ܕܡܪܢ ܒ7 ܓܠܝܐ ܠܗ، ܝܥܢܝ ܐܚܟܝ ܐܘܢ ܚܙܐ ܠܗ، ܦܘܠܘܣ ܚܙܐ ܠܗ ܠܡܪܢ، ܕܐܟܝ ܡܪܢ ܠܒܠ ܗܘܐ ܠܗܘܢ ܫܠܝܚ̈ܐ ܒ7، ܩܕ ܡܘ، ܩܕ ܗܠܐ ܐܢܫ̈ܐ ܠܐ ܚܒܛܝ ܗܘܘ ܬܚܡܢܝܬ̈ܐ ܕܝܗܝ، ܠܐ ܒܪܝܐ ܗܘܐ ܕܘܒܪܘܬܐ. ܒܣܩܐ ܝܠܗ ܠܛܘܪܐ، ܬܒܘܪ ܒܓܠܝܐ ܝܠܗ ܓܢܗ ܩܐ ܫܡܥܘܢ، ܝܥܩܘܒ، ܝܘܚܢܢ، ܘܚܪܬܐ ܒܐܡܪܐ ܝܠܗ ܠܐ ܐܡܪܝܬܘܢ ܩܐ ܐܢܫ̈ܐ. ܩܕ ܠܐ ܫܪܝ ܗܘܘ ܐܬܝ ܗܘܘ ܗܝ ܚܩܪܐ ܒܛܝܠܐ ܫܪܝ ܗܘܘ. ܟܠ ܡܢܕܝ ܕܐܬܝܐ ܥܕܢܐ ܕܝܗ، ܟܠ ܡܢܕܝ، ܟܠ ܫܪܪܐ ܒܬ ܦܐܫ ܓܠܝܐ ܒܥܕܢܐ ܕܝܗ، ܟܠ ܩܨܬ، ܟܠ ܓܠܝܢܐ ܒܬ ܦܐܫ ܓܠܝܐ ܒܥܕܢܐ ܕܝܗ. ܗܕܟ ܒܐܡܪܐ ܡܪܢ، ܐܢ ܐܚܘܢܘܟ ܚܛܝܐ ܝܠܗ ܐܠܘܟ، ܚܘܫ ܒܝܠܘܟ ܒܝܠܗ. ܟܡܐ ܒܣܡܬܐ ܒܝܠܘܟ ܒܝܠܗ. ܐܝܓܗ ܕܗܘܚ ܒܝܠܘܟ ܒܝܠܗ، ܚܙܝ ܐܝܓܗ ܥܒܕܬ ܠܗ ܡܢܕܝ ܦܪܨܘܦܐܝܬ، ܡܨܬ ܗܘ ܡܢܕܝ ܕܓܘ ܠܒܘܟ ܗܡܙܡܬ ܠܗ. ܒܠܟܐ ܕܚܕ سر ܝܠܗ، ܠܐ ܝܠܗ؟ ܡܨܬ ܐܡܪܬ ܗܐ ܐܝܢܐ ܐܚܘܢ، ܐܢܬ ܗܕܟܐ ܥܒܕ ܠܘܟ. ܐܝܓܗ ܢܝܚܐ ܙܐ، ܐܢܬ ܗܕܟܐ ܥܒܕ ܠܘܟ، ܐܝܢܐ ܠܐ ܝܗܘܐ ܕܘܙ. ܩܡܘ ܥܒܕܚ ܗܕܟܐ؟ ܣܒܒ ܐܢܐ ܠܐ ܒܥܝܢ ܐܚܪ̈ܢܐ ܫܡܥܝ. ܠܐ ܒܥܝܢ ܡܫܡܥܢ ܩܐ ܐܚܪ̈ܢܐ، ܩܕ ܠܐ ܢܟܦܬ ܓܘ ܐܢܫ̈ܐ ܐܚܪ̈ܢܐ. ܐܝܢܐ ܐܢܐ ܒܝܕܥܝܢ. ܠܐ ܝܠܗ ܐܢܐ ܒܝܕܥܝܢ ܐܢܬ ܗܕܟܐ ܥܒܕ ܠܘܟ. ܐܝܓܗ ܕܝܘܬ ܒܥܘܕܠܐ، ܒܘܫ ܡܨܝܐ ܕܗܘܬ ܚܐܪܐ ܩܕ ܗܡܙܡܬ ܠܗ ܗܘ ܡܢܕܝ ܕܒܥܝܬ ܠܗ. ܠܐ؟ ܡܢ ܕܗܘܝ ܐܢܫ̈ܐ ܬܡܐ. ܣܒܒ ܪܒܐ ܓܗ̈ܐ ܐܝܓܗ ܕܝܢܐ ܗܘܝܐ ܐܢܫ̈ܐ، ܒܬ ܝܗܒܬ ܒܢܟܪܬ، ܚܙܝ ܓܘܪܐ ܒܟܬܐ ܝܬܝ. ܗܕܝܐ ܝܘܬ ܒܬܝܒܐ ܗܡܙܘܡܐ ܡܢ ܓܘܪܐ، ܒܟܬܐ ܐܝܬ ܠܗ ܥܣܩܘܬܐ. ܘܝܘܬ ܒܚܙܝܐ ܓܘ ܦܬܐ ܕܓܘܪܐ ܝܢ ܓܘ ܦܬܐ ܕܒܟܬܐ ܐܝܬ ܚܕ ܡܢܕܝ. ܡܢ ܡܘ؟ ܗܕܝܐ ܝܘܬ ܡܝܠܗ ܗܘܐ ܠܗ ܓܘܪܐ ܗܡܙܘܡܐ، ܒܟܬܐ ܥܒܕ ܠܗ. ܐܝܢܐ ܠܐ ܒܥܝܐ ܗܡܙܡܐ. ܝܢ ܙܐ ܒܟܬܐ ܗܘܐ ܠܗ ܓܫܘܩܐ ܓܘ ܥܝܢܘܟ ܥܒܕ ܠܗ، ܐܚܬܘܢ ܐܚܪ ܠܐ ܝܠܗ ܗܕܟܐ ܪܒܝ، ܝܢ vice versa. ܐܝܓܗ ܕܝܬ ܐܡܪܐ okay، ܒܗܡܙܡܢ ܒܢܘܫܘܟܘܢ، ܒܢܘܫܐ ܒܗܡܙܡܚ. ܒܘܫ ܠܒܐ ܦܬܚܐ ܝܠܗ، ܒܘܫ ܗܡܙܡܬܐ ܗܘܝܐ ܝܠܗ. ܝܢ ܐܝܓܗ ܕܝܠܗ ܗܘܝܐ ܒܢܘܫܐ ܙܐ، ܕܘܪܫܐ ܙܐ ܡܨܬ ܒܘܫ ܙܘܕܐ ܕܪܫܬ، ܡܨܬ ܡܢܚܣܬ، ܣܒܒ ܐܝܓܗ ܕܚܕ، ܐܢܐ ܝܡܪܢ ܗܘܐ ܓܘ، ܐܝܓܗ ܕܦܠܚܢ ܗܘܐ ܓܘ ܒܢܟܐ. ܗܝ، أيام زمان ܝܡܪܝ ܠܗ، ܠܐ؟ ܝܡܪܢ ܗܘܐ ܩܐ manager ܕܝܝ، ܝܡܪܢ ܗܘܐ ܚܙܝ، ܟܡܐ ܕܥܒܕܢ ܚܠܛܐ، ܠܐ ܐܬܬ ܟܣ ܐܢܫ̈ܐ ܡܢܚܣܬ ܠܝ، ܓܘܒܢܘܟ. ܗܕܟܐ ܝܡܪܢ ܗܘܐ. Don't do that. ܣܒܒ ܐܢܐ ܐܝܬ ܠܝ ܐܝܩܪܐ ܓܢܝ، ܠܐ ܒܥܝܢ ܝܢܚܡܢ. ܩܪܝ ܠܝ ܓܘ office، ܟܡܐ ܕܒܥܝܬ ܐܡܪܬ ܠܝ ܡܘܪ. ܣܒܒ manager ܕܐܬ ܡܩܒܠܢ، but I'm sorry boss, you know، ܚܠܛ ܠܝ، ܝܢ okay، ܠܐ ܥܒܕܢ ܗܕܟܐ. ܐܝܢܐ ܓܘ ܐܢܫ̈ܐ ܐܬܬ ܡܢܚܣܬ ܠܝ، ܩܡ customers ܡܢܚܣܬ ܠܝ، ܠܐ ܩܒܠܢ ܡܢܘܟ. ܘܒܕܥܪܢ ܐܢܐ ܡܢܚܣܢܘܟ. ܠܐ؟ ܓܘ ܐܝܓܗ ܕܝܘܚ ܗܘܝܐ ܒܢܘܫܐ، ܟܡܐ ܕܐܡܪܬ، ܠܐ ܐܚܪܢܐ ܥܒܕܬ، ܐܝܓܗ ܕܐܬܐ manager ܡܢܚܣ ܠܝ ܟܣ ܐܢܫ̈ܐ، ܐܦܢ ܕܘܙ ܝܠܗ ܗܐ. ܠܐ، ܡܢ ܣܒܒ ܢܚܦ ܠܝ، ܡܢ ܣܒܒ ܩܝܪܬܝ barrier، ܡܣܩܢ ܠܗܘܢ دفاع ܕܝܝ، ܠܐ ܩܒܠܢ ܠܗ، ܐܦܢ ܕܘܙ ܝܠܗ. ܐܝܢܐ ܐܝܓܗ ܕܗܘܐ ܒܢܘܫܝ ܒܐܡܪܢ ܗܐ. ܩܐ ܗܐ ܐܝܓܗ ܕܛܫܘܐ ܗܘܝܐ ܝܠܗ، ܕܗܡܙܡܬܐ ܗܘܝܐ ܝܠܗ، ܡܢܚܣܬܐ ܗܘܝܐ ܝܠܗ، ܕܡܕܪܣܬܐ ܗܘܝܐ ܝܠܗ، ܒܘܫ ܐܢܫܐ ܡܨܝܐ ܝܠܗ ܩܒܠܐ ܣܒܒ ܠܝܬ ܗܝܟ ܚܕ ܬܡܐ. ܘܒܛܫܘܐ ܚܫ ܠܗܘܢ ܗܘܡܙܡ ܠܗܘܢ ܙܐ، ܩܕ ܐܢܝ ܕܝܗܘܐ ܕܪܩܘܒܠ ܕܝܗ، ܐܢܝ ܕܝܗܘܐ ܟܠܝܐ ܒܫܡܥܐ ܐܠܗ، ܕܠܐ ܦܝܫܝ ܗܘܘ ܚܘܙܕܓܐ، ܕܗܘܝܐ ܗܘܐ ܕܘܒܪܘܬܐ ܓܘ ܬܚܡܢܝܬ̈ܐ ܕܝܗ. ܩܘܡܐ ܕܝܬܝܒܐ ܝܢܐ ܚܕܟܡܐ ܕܪܝܫܐ ܝܢܐ ܒܘܬ ܕܐܗܐ ܩܨܬ. ܩܘܡܐ ܕܐܡܝܪܐ ܝܢܐ ܐܚܬܘܢ ܕܐܟܝ ܝܬܘܢ ܒܐܡܪܐ، ܐܚܪ ܓܙܘܪܬܐ ܕܐܟܝ ܐܝܬ ܠܗ ܝܘܬܪܢܐ ܠܦܘܪܩܢܐ؟ ܒܣ ܕܡܐ ܕܡܫܝܚܐ ܩܐ ܛܘܦܣܐ ܒܐܡܪܐ ܠܐ ܝܠܗ؟ ܝܬܝܒܐ ܝܢܐ ܐܢܝ ܡܢܕܝܢ̈ܐ ܗܘܡܙܡܐ، ܐܝܢܐ ܟܠܗ ܛܫܘܐ ܝܢܐ ܗܘܡܙܡܐ. ܩܐ ܗܕܟ ܟܢܘܫܝܐ ܣܘܢܗܕܝܩܝܐ، ܐܝܓܗ ܕܒܬܝܒܐ ܝܠܗ ܒܓܡܥܐ ܚܕܟܡܐ ܡܢܕܝܢ̈ܐ، ܚܕܟܡܐ ܢܘܩܙ̈ܐ ܠܐ ܐܡܪܝ ܠܗܘܢ ܓܘ، ܐܝܢܐ ܢܘܩܙ̈ܐ ܓܘܝܐ ܝܐܡܪܝ ܠܗܘܢ. ܐܝܢܐ ܡܦܫܡܢܬܐ ܝܠܗ ܚܕܟܡܐ ܚܙܬ ܐܝܢܐ ܒܝܕܥܝܐ ܝܢܐ ܐܢܫ̈ܐ ܡܘ ܝܢܐ ܐܢ ܢܘܩܙ̈ܐ ܓܘܝܐ. ܣܒܒ ܐܗܐ ܦܣܘܥܬܐ ܠܐ ܝܘܚ ܒܫܩܠܗ. ܐܗܐ ܐܘܪܚܐ ܕܫܡܥܘܢ ܡܪܝ ܦܘܠܘܣ ܫܠܝܚܐ ܘܒܪܢܒܐ ܠܐ ܝܘܚ ܒܫܩܠܗ. ܝܢ ܗܠܐ ܠܐ ܐܙܠܚ ܬܡܐ ܐܚܟܝ، ܐܝܢܐ ܣܒܒ ܕܝܘܚ ܗܡܙܘܡܐ ܒܣ ܕܥܕܬܐ. ܚܙܬ ܗܘܝܐ ܡܢܕܝܢ̈ܐ، ܓܘ ܡܪܥܝܬܐ ܐܝܬܢ ܚܕ ܡܢܕܝ، ܒܓܡܥܝܐ ܕܗܡܙܘܡܐ ܒܬܪ ܚܕ ܚܙܬ ܟܠܗ ܝܢܐ ܗܕܟܐ ܗܡܙܡ ܠܘܟܘܢ ܓܘ، ܝܐ ܒܬ ܕܐܟܝ ܝܕܥ ܠܘܟ ܐܚܢܢ ܡܘ ܗܡܙܡܐ، ܡܘ ܥܒܝܕܐ، ܕܐܟܝ ܝܬܘܢ ܒܝܕܥܝܐ؟ ܣܒܒ ܡܘ؟ ܐܗܐ ܪܙܢܝ، ܐܗܐ ܐܢܢܩܝܘܬܐ ܕܪܙܢܐܝܬ، ܕܛܫܘܐ، in secret، ܓܪܓ ܚܡܚ ܠܗ ܩܐ ܓܢܢ. ܝܢ ܩܕܡܬܐ، ܐܢܐ ܫܡܝܥܢ ܩܕܡܬܐ، ܠܐ ܝܕܥܢ ܚܕܟܡܐ، ܩܕ ܓܘܪܐ ܒܟܬܐ ܐܝܬ ܠܗܘܢ ܥܣܩܘܬܐ، ܐܝܢܐ ܐܢܫ̈ܐ ܟܠܗ ܒܫܡܥܝܐ ܒܣ. ܩܡܘ؟ ܣܒܒ ܐܚܪܢܐ. ܐܝܓܗ ܕܝܢܐ ܒܐܬܝܐ ܠܥܕܬܐ، ܚܕ ܓܘܪܐ، ܚܕ ܒܟܬܐ، ܚܕ ܐܢܫܐ ܥܒܪܐ ܝܠܗ ܡܢ ܕܐܗܐ ܬܪܥܐ ܕܡܟܬܒ ܒܬܝܒܐ ܝܠܗ، ܒܐܡܪܐ ܒܥܝܢ ܐܢܐ ܗܡܙܡܢ ܡܢܘܟ ܘܐܡܪ ܠܗܘܢ ܪܙܐ ܕܚܝܘܬܐ ܕܝܗ، ܓܪܓ ܦܝܫܝ ܛܫܘܐ. ܩܡܘ؟ ܩܕ ܠܐ ܚܙܕܓ ܗܘ ܦܪܨܘܦܐ ܘܠܐ ܗܘܝܐ ܕܘܒܪܘܬܐ ܙܐ ܓܘ ܦܓܪܐ ܕܡܫܝܚܐ، ܕܝܠܗ ܥܕܬܐ ܩܕܝܫܬܐ ܕܡܫܝܚܐ. ܐܝܟ ܕܐܡܝܪܝ، ܨܠܡܢ ܠܗܘܢ ܐܢܝ ܕܝܗܘܘ ܦܝܫܐ ܚܘܙܕܓܐ ܝܢ ܟܪܝܒܐ، ܕܫܡܥܝ ܗܘܘ ܠܗ ܐܗܐ ܡܢܕܝ ܡܢ ܡܪܝ ܫܡܥܘܢ ܟܐܦܐ، ܡܪܝ ܦܘܠܘܣ، ܕܒܕܪܫܐ ܡܢ ܬܠܡܝ̈ܕܐ. ܘܬܪܝ ܠܒܘܠܐ ܝܠܗ، ܬܪܝ ܣܗܕ̈ܐ، ܝܗܘܕܝܐ ܘܛܝܦܐ، ܩܕ ܐܢܝ ܙܐ ܝܗܒܝ ܣܗܕܘܬܐ ܩܕ ܚܙܝ، ܐܗܐ ܐܢܫܐ ܡܢܕܝ ܕܝܠܗ ܡܟܪܘܙܐ ܝܠܗ ܐܘܢܓܠܝܘܢ ܕܡܫܝܚܐ، ܘܝܗܒܝ ܣܗܕܘܬܐ ܩܕ ܥܕܬܐ ܗܘܐ ܠܗ ܓܪܘܘܣܐ، ܐܢܫ̈ܐ ܕܡܗܘܡܢ̈ܐ ܗܘܐ ܝܢܐ ܓܪܘܘܣܐ، ܡܗܘܡܢ̈ܐ ܓܪܘܘܣܐ ܝܢܐ ܓܘ ܕܐܗܐ ܡܠܦܢܘܬܐ ܩܕܝܫܬܐ ܘܬܪܝܨܬܐ ܕܥܕܬܐ ܕܡܫܝܚܐ. ܚܙܝܡܘܢ ܗܠܐ ܠܐܟܐ ܒܩܪܚ ܠܗ ܫܒܬܐ ܕܒܐܬܝܐ ܝܠܗ ܒܐܡܪܐ، ܐܝܢܐ ܛܝܛܘܣ ܕܝܗܘܐ ܥܡܝ، ܐܘܦܢ ܕܝܘܢܝܐ ܝܗܘܐ، ܗܠܒܬ ܛܝܛܘܣ ܝܘܢܝܐ، ܠܐ ܦܝܫ ܠܗ ܡܘܠܝܨܐ ܕܦܐܫ ܓܙܝܪܐ. ܠܐ ܚܫ ܠܗ ܩܕ ܦܐܫ، ܡܘܠܝܨ ܠܗ ܩܕ ܦܐܫ ܓܙܝܪܐ، ܐܝ ܒܗܡܙܡܚ ܠܗ ܫܒܬܐ ܕܝܠܗ ܒܐܬܝܐ. ܒܣ ܡܢ ܕܐܗܐ ܡܘܕܝ ܝܘܚ ܒܝܠܦܐ ܐܚܘܢܘ̈ܬܝ ܕܚܬܘ̈ܬܝ؟ ܡܢܕܝ ܩܕܡܝܬܐ، ܩܕ ܗܡܫܐ ܐܝܬܢ ܕܘܪܫܐ، ܗܡܫܐ ܒܬ ܗܘܝ، ܗܡܫܐ ܐܝܬܢ ܠܐ ܩܛܥܬܐ ܕܚܝܠܐ ܕܓܘ ܗܝܡܢܘܬܐ، ܓܘ ܥܕܬܐ، ܒܘܬ ܪܒܐ ܡܢܕܝܢ̈ܐ. ܗܠܐ ܐܘܦ ܡܢܕܝܢ̈ܐ ܪ̈ܘܚܢܝܐ، ܐܕܝܐ ܚܕܟܡܐ ܓܗ̈ܐ ܕܒܬ ܝܗܘܐ ܗܡܙܘܡܐ ܡܢ ܚܕܟܡܐ، ܒܟܠܝܐ ܝܢܐ ܕܪܩܘܒܠ ܕܗܘ ܡܢܕܝ ܕܐܡܪܬ ܥܙܝܙܝ، ܐܗܐ ܡܢܕܝ ܥܕܬܐ ܡܘܬܝܬܐ ܝܠܗ. ܐܝܓܗ ܐܢܐ ܠܐ ܝܘܢ ܒܚܫܒܐ ܕܘܙ ܝܠܗ. ܠܐ، ܩܡܘܕܝ ܓܪܓ ܥܒܕܬ ܗܕܟܐ؟ ܒܒܝ ܥܙܝܙܝ، ܐܝܐ ܠܐ ܝܠܗ ܕܐܕܝܘܡ ܕܘܙ ܝܠܗ، ܐܝܢܐ ܥܕܬܐ ܡܘܬܝܬܐ ܝܠܗ، ܠܐ ܝܠܗ ܗܪ ܗܕܟܐ ܬܘܬܐ، ܒܚܫܒܐ ܓܪܓ ܨܝܡܚ، ܝܠܐ، ܝܠܐ، ܐܪܒܥܐ ܫܒܝܪܘܬܐ ܨܝܡܚ. ܥܕܬܐ ܐܝܬ ܠܗ ܩܢܘܢ̈ܐ ܕܝܢܐ ܒܕܪܐ ܡܢ ܟܬܒܐ ܩܕܝܫܐ، ܕܝܢܐ ܒܕܪܐ ܡܢ ܐܒܗ̈ܬܐ ܕܝܢܐ ܐܬܝܐ، ܡܬܘܝܐ ܝܠܗ ܗܘ ܩܢܘܢ. ܠܐ ܝܠܗ ܒܬܝܒܐ ܐܚܟܝ ܩܐ ܟܝܦܗ ܡܬܘܝܐ ܩܢܘܢ. ܝܢ ܐܝܓܗ ܕܚܕ ܩܢܘܢ ܝܠܗ ܫܚܠܘܦܐ، ܝܢ ܐܝܓܗ ܕܡܬܘܝܐ ܝܠܗ ܚܕ ܐܘܪܚܐ ܕܚܝܘܬܐ ܕܚܕ ܡܫܝܚܝܐ ܕܐܟܝ ܓܪܓ ܗܘܝܐ. So، ܐܝܢܐ ܝܗܘܝ ܐܢܐ ܕܘܪ̈ܫܐ، ܝܗܘܝ ܕܘܪ̈ܫܐ ܬܐܘܠܘܓܝܝ̈ܐ، ܝܗܘܝ ܕܘܪ̈ܫܐ ܥܠ ܟܬܒ̈ܐ ܩܕܝܫ̈ܐ، ܝܗܘܝ ܕܘܪ̈ܫܐ ܥܠ ܐܘܪܚܐ ܕܚܝܘܬܐ ܕܡܫܝܚܝܘܬܐ ܐܝܟ ܕܝܢ ܒܐܡܪܐ، ܝܗܘܝ ܕܘܪ̈ܫܐ ܥܠ ܪ̈ܙܐ، ܝܗܘܝ ܕܘܪ̈ܫܐ ܥܠ ܗܝܡܢܘܬܐ، ܪܒܐ ܕܘܪ̈ܫܐ ܝܗܘܝ. ܐܝܢܐ ܟܠܝܬܐ ܝܠܗ ܕܐܟܝ ܒܬ ܨܦܬ ܠܗܘܢ ܐܢ ܕܘܪ̈ܫܐ. ܕܐܟܝ ܟܐ ܦܝܫܝ ܨܘܦܝܐ ܐܢ ܕܘܪ̈ܫܐ؟ ܟܐ ܦܝܫܝ ܨܘܦܝܐ ܒܡܗܕܝܢܘܬܐ ܕܪܘܚܐ ܕܩܘܕܫܐ، ܒܓܠܝܢܐ ܕܪܘܚܐ ܕܩܘܕܫܐ، ܟܐ ܦܝܫܝ ܡܣܘܦܝܐ ܒܝܘܠܦܢܐ ܡܢ ܟܬܒ̈ܐ ܩܕܝܫ̈ܐ، ܡܢ ܟܬܒ̈ܐ ܩܕܝܫ̈ܐ، ܘܟܐ ܦܝܫܝ ܨܘܦܝܐ ܒܡܗܕܝܢܘܬܐ ܘܒܩܛܥܬܐ ܥܕܬܢܝܬܐ ܕܝܢܐ ܕܫܠܝܚ̈ܐ، ܕܝܠܗ ܕܡܪܢ ܕܝܠܗ ܫܘܬܐܣܗ. ܝܗܘܝ. ܕܐܟܝ ܐܚܢܢ ܨܦܚ ܠܗܘܢ ܐܢܐ ܕܘܪ̈ܫܐ ܕܝܢܐ ܗܘܝܐ؟ ܗܕܐ ܫܒܘܩܘܢ ܥܕܬܢ ܐܬܚ ܒܝܠܗ ܘܒܝܠܢ ܓܘܢ ܓܘ ܥܕܬܢ ܓܘ ܕܐܗܐ ܦܓܪܐ. ܕܐܟܝ ܨܦܚ ܠܗܘܢ ܩܨܬ ܕܝܢܐ ܗܘܝܐ؟ ܨܦܚ ܠܗܘܢ ܒܡܥܩܘܠܘܬܐ ܘܒܛܫܘܐ. ܡܢܕܝ ܒܛܫܘܐ ܥܒܕܚ ܠܗ. ܗܕܟ ܐܝܟ ܕܐܡܝܪܝ، ܒܐܡܪܐ ܚܘܫ ܐܚܘܢܘܟ ܛܫܘܐ، ܐܢ ܩܢܐ ܠܘܟ ܗܐ، ܐܢ ܠܐ ܚܪܬܐ. ܚܪܬܐ ܡܝܬ ܬܪܝ ܝܢ ܬܠܬܐ. ܣܒܒ ܡܨܬ ܩܡ ܬܪܝ ܬܠܬܐ ܐܡܪܬ، ܘܐܢܐ ܐܡܝܪܝ ܩܬܗ، ܐܢܐ ܠܐ ܐܡܪܢ ܐܕܝܐ ܡܘܢ ܐܡܝܪܐ ܩܬܗ، ܣܒܒ ܒܝܠܝ ܒܝܠܗ ܗܘܐ، ܘܒܝܕܥܝܐ ܝܠܗ ܐܢܐ ܡܘ ܐܡܝܪܝ ܚܠܛܐ ܕܝܗ، ܐܝܢܐ ܠܐܟܐ ܠܐ ܓܠܢܐ. ܚܙܝܬܘܢ؟ ܐܢ ܕܝܢܐ ܣܗܕ̈ܐ ܒܐܡܪܝ، well، okay، ܐܚܬܘܢ ܕܝܬܘܢ ܚܕ ܗܡܙܡܬܐ، ܗܐ، ܐܝܬ ܗܘܐ ܚܕ ܗܡܙܡܬܐ، okay، well، ܡܘܕܝ ܒܐܡܪܐ ܒܘܬ ܕܐܝܢ؟ ܨܘܦܝܘܬܘܢ ܗܝ ܩܨܬ، ܗܐ، well، ܓܪܓ ܗܝ ܩܨܬ ܐܬܢ ܚܠܠܝܬܘܢ، ܫܪܝܬܘܢ. ܘܐܢ ܐܢܝ ܒܐܡܪܐ ܠܐ ܗܘܐ ܠܗܘܢ، ܗܝ ܥܕܢܐ ܚܙܝ ܡܢܕܪܫ ܥܕܬܐ، ܩܡܘ؟ ܣܒܒ ܥܕܬܐ ܐܝܬ ܠܗ ܩܢܘܢ̈ܐ، ܐܝܬ ܠܗ ܦܣܘܥܝܬ̈ܐ ܕܝܠܗ ܡܘܬܝܬܐ، ܐܝܬ ܠܗ ܡܗܕܝܢܘܝܬ̈ܐ ܕܪܘܚܐ ܕܩܘܕܫܐ ܘܩܢܘܢ̈ܐ ܕܝܠܗ ܡܘܬܝܬܐ ܒܝܕ ܫܠܝܚ̈ܐ ܕܡܪܢ. ܗܝ ܥܕܢܐ ܬܡܐ ܐܝܓܗ ܕܝܠܗ، ܣܒܒ ܬܡܐ ܥܕܬܐ ܡܘ ܒܬ ܥܒܕܐ؟ ܥܕܬܐ ܡܨܝܐ ܕܥܪܐ ܐܡܪܐ، ܠܐ، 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 ܗܘ ܡܢܕܝ ܕܐܡܝܪܐ ܩܬܗ ܓܪܓ ܐܡܪܬ ܠܗ، ܠܝܬ ܚܢܐ ܗܕܝܐ، ܗܕܝܐ ܠܝܬܢ ܪܙܢܐܝܬ ܒܝܠܘܟܘܢ ܬܪܝ، ܗܕܝܐ ܓܘ ܥܕܬܐ ܓܪܓ ܗܡܙܡܝܬܘܢ، ܓܪܓ ܐܡܪܬ ܠܝ ܡܘܕܝ ܝܠܗ، ܘܡܘܪܐ ܓܘ ܦܬܗ ܙܐ. ܝܢ، okay، ܛܫܘܐ ܒܗܡܙܡܢ ܡܢܘܟ، ܡܘܕܝ ܝܠܗ ܗܘ ܡܢܕܝ ܕܝܠܗ ܐܡܝܪܐ ܩܬܘܟ، ܘܚܕ ܨܦܬ ܠܗܘܢ، ܦܪܩܬ ܠܗܘܢ ܐܢܐ ܩܨܬ̈ܐ. ܘܗܡܫܐ ܟܐ ܐܬܝ ܠܚܘܬܡܐ ܐܚܘܢܘ̈ܬܝ ܚܬܘ̈ܬܝ. ܩܡܘ؟ ܣܒܒ ܥܕܬܐ ܝܠܗ ܦܓܪܐ ܕܡܪܢ ܝܫܘܥ ܡܫܝܚܐ. ܘܐܝܐ ܕܝܠܗ ܒܐܡܪܐ ܦܘܠܘܣ ܫܠܝܚܐ، ܐܢܐ ܐܗܐ ܟܠܗ ܥܒܝܕܐ ܠܝ ܩܕ ܚܙܢ ܪܚܝܛܢ ܘܠܐ، ܠܐ ܗܘܢ ܪܚܝܛܐ ܘܪܚܛܢ ܒܗܒܣܘܬܐ ܐܝܟ ܕܐܡܝܪܝ، ܠܐ ܝܗܘܐ ܩܕ ܗܘ ܒܓܢܗ ܝܕܥ ܗܘܐ ܠܐ ܝܠܦ ܗܘܐ، ܐܠܐ ܩܕ ܐܬܝ ܗܘܐ ܕܩܐ ܕܐܢܝ ܕܝܗܘܐ ܕܪܩܘܒܠܗ، ܩܕ ܡܫܪܪ ܗܘܐ، ܩܕ ܐܡܪ ܗܘܐ ܚܙܝܬܘܢ، ܐܗܐ ܡܢܕܝ ܕܝܘܢ ܐܢܐ ܒܐܡܪܐ ܕܒܝܩܐ ܝܠܗ ܥܡ ܕܡܠܦܢܘܬܐ ܕܫܠܝܚ̈ܐ ܓܘܪ̈ܐ ܕܝܢܐ ܓܘ ܐܘܪܫܠܡ، ܘܥܕܬܐ ܝܠܗ ܓܘ ܚܕ ܫܘܝܘܬܐ ܒܕܐܢܝ ܩܨܬ̈ܐ. ܬܟܠܬ ܥܕܬ̈ܐ ܫܠܝܚܝ̈ܐ، ܗܠܒܬ ܥܒܕܐ ܝܢܐ، ܒܬܝܒܐ ܝܢܐ ܒܛܫܘܐ ܕܝ ܩܕܡ ܟܡܐ ܫܒܘܥ̈ܐ ܐܬܝ ܗܘܐ ܠܗܘܢ ܐܦܣܩܘܦܐ ܘܟܗܢܐ ܡܢ ܥܕܬܐ ܚܬܢ ܥܕܬܐ ܐܘܪܣܢܝܬܐ، ܐܘܪܬܘܕܘܟܣܝܬܐ. ܚܕ ܝܘܡܐ ܗܘܐ ܠܗܘܢ، ܬܪܝ ܝܘܡܢ̈ܐ ܬܝܒ ܠܗܘܢ، ܓܡܥ ܠܗܘܢ، ܡܘܬܒ ܠܗܘܢ ܩܐ ܓܢܝܗܝ ܚܕܟܡܐ ܦܣܘܥܝܬ̈ܐ ܕܫܩܠܝ ܠܗܘܢ ܒܘܬ ܗܝܡܢܘܬܐ، ܒܘܬ ܥܕܬ̈ܐ ܩܕ ܝܗܒܝ ܫܩܠܝ، ܩܕ ܚܙܝ ܐܗܐ ܠܐ ܣܙܓܪܬܐ ܕܐܝܬܢ ܓܘ ܥܕܬ̈ܐ، ܘܚܫܬܐ ܝܠܗ ܡܛܝܬܐ ܠܕܗܘ ܓܘܢܚܐ، ܗܪ ܗܕܟܐ ܒܐܡܪܢ، ܠܓܘܢܚܐ ܕܡܚܪܡܬܐ ܕܚܕ ܩܐ ܕܗܘ ܐܚܪܢܐ. ܝܥܢܝ ܐܗܐ ܥܕܬܐ ܒܐܡܪܐ ܩܐ ܕܐܗܐ ܐܢܬ ܠܐ ܥܒܪܬ ܡܠܟܘܬܐ ܕܫܡܝܐ. ܗܘܝ، ܗܘ. ܒܐܡܪܐ ܫܡܝ ܦܝܫܐ ܝܠܗ ܓܕܝܦܐ ܓܘ ܛܝܦ̈ܐ ܒܘܬ ܚܛܪܘܟܘܢ. ܚܕܟܡܐ ܓܗ̈ܐ ܚܣ ܠܝ ܐܚܢܢ ܗܘܝܚ ܥܠܬܐ ܕܓܘܕܦܐ ܕܫܡܐ ܕܡܫܝܚܐ ܡܢ ܣܒܒ. ܐܝ، ܟܠ ܕܐܟܝ ܕܗܘܝܐ. ܒܬ ܝܬܒܝ، ܒܬ ܗܡܙܡܝ ܥܡ ܚܕܕܐ ܒܚܘܒܐ، ܒܣܝܡܘܬܐ، ܒܩܪܝ ܠܟܬܒ̈ܐ ܩܕܝܫ̈ܐ، ܒܚܙܝ ܐܒܗ̈ܬܐ ܕܥܕܬܐ ܡܘ ܝܢܐ ܐܡܝܪܐ، ܡܘ ܝܢܐ ܡܘܠܦܐ، ܘܠܐ ܐܚܟܝ ܝܬܒܝ ܐܡܪܝ ܠܐ، ܐܢܝ ܐܚܢܢ ܠܐ ܩܒܠܚ ܠܗܘܢ، ܠܐ، ܓܪܓ ܫܡܥܬ ܩܡܘܕܝ، ܩܡܘ ܥܕܬܐ ܕܡܕܢܚܐ ܩܐ ܛܘܦܣܐ، ܡܠܦܢܘܬܐ ܕܡܪܝ ܢܣܛܘܪܝܣ، ܚܕܟܡܐ ܢܘܩܙ̈ܐ، ܠܐ ܥܒܪܢ ܓܘܗ، ܚܕܟܡܐ ܢܘܩܙ̈ܐ ܟܐ ܩܒܠܐ ܠܗܘܢ، ܚܕܟܡܐ ܢܘܩܙ̈ܐ ܠܐ ܩܒܠܐ ܠܗܘܢ. ܩܡܘ؟ ܓܪܓ ܫܡܥܬ. ܠܐ ܣܒܒ ܐܚܟܝ ܐܡܪܘܟ ܐܚܢܢ ܐܝܬܠܢ ܩܘܕܫܐ ܕܡܪܝ ܢܣܛܘܪܝܣ، ܐܚܢܢ ܡܘܚܪܡܐ ܝܬܘܢ. ܠܐ، ܚܕ دقيقة، على كيفك ܐܝܟ ܕܐܡܪܝ ܠܗ، ܠܐ، ܚܕ دقيقة ܟܠܝ، ܬܐ ܡܦܪܡܢܘܟ ܐܢܐ ܡܘܕܝ، ܣܒܒ ܩܘܡܐ ܕܘܬ ܫܡܝܥܐ ܘܕܘܬ ܬܚܡܢܝܬܘܟ ܡܩܘܝܣܐ ܡܢ ܕܗܘ ܕܪܓܐ ܕܡܢܕܝ ܕܚܫܒܐ ܝܘܬ، ܐܝܟ ܕܝܠܗ ܒܐܡܪܐ، ܝܥܢܝ ܝܘܬ، ܕܘܬ ܡܘܨܠܝܘ ܓܢܘܟ ܥܒܝܪܐ ܓܘ ܚܕ ܕܪܓܐ ܕܡܗܘܡܢ̈ܐ ܦܫܝܛܐ، ܩܕ ܐܢܝ ܗܕܟܐ ܡܩܘܝܣܐ ܬܚܡܘܢܐ ܝܢܐ. ܐܢܬ ܓܪܓ ܬܚܡܢܝܬܘܟ ܪܒܐ ܗܘܝ ܪܘܝܚܐ. ܐܢܬ ܓܪܓ ܬܚܡܢܝܬܘܟ ܗܘܝ. ܘܐܝܓܗ ܕܫܡܥܘܢ، ܦܘܠܘܣ ܫܠܝܚܐ ܒܪܚܫܐ ܝܠܗ ܩܐ ܐܘܪܫܠܡ، ܠܐ ܝܠܗ ܒܐܡܪܐ ܩܕܡܬܐ ܬܝܒ ܠܝ ܐܡܝܪܝ ܩܐ ܫܡܥܘܢ ܒܬ ܗܡܙܡܢ ܡܢܘܟܘܢ ܠܫܪܛ ܓܪܓ ܗܕܟܐ ܗܕܟܐ ܩܒܠܐ، ܠܐ، ܒܬܝܒܐ ܝܢܐ ܨܦܘܝܐ ܝܢܐ. ܚܙܝܡܘܢ، ܐܕܝܐ ܓܘ ܕܐܢܝ ܓܪ̈ܓܐ ܕܒܠܟܐ ܕܐܡܪܚ، ܐܝܐ ܡܘܕܝ ܝܠܗ، ܐܝܐ ܩܕܡܬܐ ܝܗܘܐ، ܠܐ، ܐܢܢܩܝܬܐ ܝܗܘܐ، ܝܗܘܐ ܡܥܒܕܢܘܬܐ، there was a case of ܕܦܘܪܩܢܐ ܐܝܬ ܗܘܐ ܒܬܝܒܐ ܝܢܐ ܗܡܙܘܡܐ ܡܘܕܠܐ. ܩܕ ܠܐ ܗܘܐ ܕܘܒܪܘܬܐ ܓܘ ܦܓܪܐ ܕܡܫܝܚܐ. ܒܚܫܒܐ ܝܬܘܢ ܐܢܐ ܗܡܙܡܝܬܝ، ܗܐ، ܐܢܐ ܠܝܬ ܠܝ ܝܘܠܦܢܐ، ܠܐ ܝܘܢ ܓܘ ܣܝܥܬܐ ܕܝܗܒ ܫܩܠܐ، you know، ܒܟܠܝ ܩܪܝ، ܠܐ ܝܘܢ ܚܣ ܠܝ، ܠܐ ܝܘܢ ܐܡܪܢ. ܐܝܢܐ ܚܕ ܐܢܫܐ ܐܡܪܚ ܪܒܐ ܦܫܝܛܐ، ܒܚܫܒܐ ܝܬܘܢ ܐܝܐ ܦܫܝܛܐ، ܠܐ ܐܢܬ ܡܘ ܝܕܥܬ ܗܠܐ، ܐܝܢܐ ܠܐ ܝܬܘܢ ܒܚܫܒܐ ܡܢ ܕܐܢܝ ܓܪ̈ܓܐ ܕܝܘܚ ܒܩܪܝܐ. It's actually ܠܐ ܝܠܗ ܪܒܐ، ܠܐ ܝܠܗ ܥܣܩܐ ܬܝܒܬܐ ܥܡ ܐܘܕܠܐ ܘܗܡܙܡܬܐ ܘܝܗܒ ܫܩܠܐ ܥܡ ܐܘܕܠܐ. ܩܕ ܚܙܚ ܩܕ ܒܬܪ 1500 ܫܢ̈ܐ، ܬܙܐ ܚܙܚ، ܗܐ، ܒܣ ܐܚܬܘܢ ܗܕܟܐ ܝܬܘܢ ܒܐܡܪܐ. ܗܐ، ܗܕܝܐ ܕܘܟ ܩܒܘܠܗ. ܠܐ، ܡܪܚܡܬܐ ܠܐ ܠܕܐܢܝ ܝܢܐ ܚܝܫܐ ܗܡܙܘܡܐ ܕܟܢܘܫܝܐ ܒܥܒܕܐ ܝܢܐ، ܟܢܘܫܝܐ ܝܢܐ ܕܝܢܐ ܒܬܝܒܐ ܒܓܡܥܝܐ ܩܕ ܗܡܙܡܝ. ܠܐ ܝܠܗ ܦܫܝܛܐ. ܐܝܢܐ the key ingredients ܩܕܝܠܐ ܠܐܟܐ ܝܠܗ. ܩܕ ܡܪܝ ܦܘܠܘܣ ܫܠܝܚܐ، ܕܪܒܐ ܒܝܕܥܝܐ ܝܗܘܐ، ܪܒܐ ܒܠܕ ܝܗܘܐ، ܓܪܓ ܚܝܐ ܗܘܐ ܠܦܘܬ ܡܗܕܝܢܘܬܐ ܕܡܪܢ ܝܫܘܥ ܡܫܝܚܐ، ܬܫܒܘܚܬܐ ܠܫܡܗ، ܘܡܘܕܝ ܝܗܘܐ ܦܝܫܬܐ ܣܘܦܝܬܐ ܒܐܝܕܗ. ܘܡܪܝ ܦܘܠܘܣ، ܡܪܝ ܫܡܥܘܢ ܟܐܦܐ ܘܫܠܝܚ̈ܐ ܐܚܪ̈ܢܐ ܐܢܝ ܙܐ ܗܪ ܗܕܟܐ ܒܐܬܝܐ ܝܢܐ، ܒܚܙܝܐ ܝܢܐ ܩܕ ܚܕ ܡܢܕܝ ܝܠܗ، ܠܝܬܢ ܦܘܪܫܘܢܝܐ ܓܘ ܡܟܪܙܬܐ ܕܦܘܠܘܣ ܫܠܝܚܐ ܕܝܠܗ ܗܡܙܘܡܐ. ܛܘܦܣܐ، ܠܐ ܝܠܗ ܐܚܟܝ ܩܐ ܛܘܦܣܐ، ܕܐܢܐ ܐܡܪܢ ܒܐܡܪܐ ܝܘܢ ܡܪܝܡ ܝܡܐ ܕܡܫܝܚܐ، ܐܢܐ ܠܐ ܝܠܗ ܡܥܢܝܐ ܩܕ ܡܫܝܚܐ ܠܐ ܝܠܗ ܐܠܗܐ. ܚܣ ܠܝ. ܣܒܒ ܐܢܐ ܝܗܡܢܢ ܒܬܪܝ ܟܝܢ̈ܐ ܘܬܪܝ ܩܢܘܡ̈ܐ ܓܘ ܚܕ ܦܪܨܘܦܐ ܕܝܫܘܥ ܡܫܝܚܐ. ܟܝܢܐ ܐܠܗܝܐ، ܟܝܢܐ ܐܢܫܝܐ، ܩܢܘܡܐ ܐܠܗܝܐ، ܩܢܘܡܐ ܐܢܫܝܐ. ܚܕ ܦܪܨܘܦܐ ܕܝܫܘܥ ܡܫܝܚܐ. ܐܝܬ ܐܚܢܢ ܐܢܝ ܐܠܦܝ̈ܐ ܕܫܢ̈ܐ ܠܝܬ ܕܝܗ، ܠܝܬ ܫܒܝܩܝ ܡܦܪܡܢܘܟ، ܐܝܟ ܕܥܒܝܕ ܠܗܘܢ ܐܢܝ، ܠܐ ܝܠܗ ܓܢܗܝ. ܘܐܢܐ ܙܐ ܒܝܕܥܝܐ ܝܘܢ ܩܕ ܐܢܬ ܕܝܬ ܒܐܡܪܐ ܡܪܝܡ ܝܡܐ ܕܐܠܗܐ، ܠܐ ܝܠܗ ܡܥܢܝܐ ܕܝܘܟ ܐܢܬ ܐܠܗܐ ܒܒܐ ܐܝܬ ܠܗ ܝܡܐ، ܠܐ ܝܠܗ ܡܥܢܝܐ ܕܝܘܟ ܗܕܟܐ. ܠܐ، ܐܢܬ ܒܥܝܬ ܥܒܕܬ emphasize ܪܒܐ ܦܫܝܛܐ ܩܕ ܡܪܝܡ ܝܠܗ ܝܡܐ ܕܡܫܝܚܐ ܐܠܗܢ. ܠܐ، ܐܝܢܐ ܐܝܓܗ ܕܝܬ ܒܬܝܒܐ ܩܐ ܛܘܦܣܐ ܗܕܝܐ ܐܢܝ ܬܪܝ ܬܚܡܢܝܬ̈ܐ. ܠܐ ܝܠܗ؟ ܒܐܬܝܐ ܒܬ ܝܗܘܬ ܒܐܡܪܐ ܪܒܐ ܨܦܝܝ. ܐܚܢܢ ܩܡܘ ܒܐܡܪܐ ܐܢܐ ܡܪܝܡ ܝܠܗ ܝܡܐ ܕܡܫܝܚܐ؟ ܣܒܒ ܟܣܠܢ، ܝܢ ܐܒܗ̈ܬܢ، ܝܢ ܐܚܢܢ ܐܗܐ ܥܕܬܐ ܒܕܐܗܐ ܡܗܕܝܢܘܬܐ ܕܪܘܚܐ ܕܩܘܕܫܐ ܕܝܠܗ ܦܝܫܬܐ ܡܘܠܦܬܐ، ܩܕ ܐܠܗܐ ܝܠܗ ܒܒܐ ܒܪܘܢܐ ܘܪܘܚܐ ܕܩܘܕܫܐ. ܝܐܡܪܚ ܫܡܐ ܕܒܒܐ ܒܪܘܢܐ ܪܘܚܐ ܕܩܘܕܫܐ ܚܕ ܐܠܗܐ ܫܪܝܪܐ، ܐܡܝܢ. ܠܐ ܝܠܗ؟ ܚܕ ܐܠܗܐ ܝܠܗ ܒܒܐ ܒܪܘܢܐ ܪܘܚܐ ܕܩܘܕܫܐ. ܠܐ ܝܢܐ ܬܠܬܐ ܐܠܗ̈ܐ. ܗܝܟ ܚܕ ܠܐ ܝܠܗ ܐܗܐ ܡܘܕܝ ܠܗ ܗܕܟܐ. ܐܝܓܗ ܕܝܢ ܒܐܡܪܐ ܐܠܗܐ ܡܪܢ، okay، ܠܐ ܝܢ ܦܪܡ، 100 ܐܠܗ̈ܐ، ܚܕ ܡܪܐ ܕܐܠܗܐ، 100 ܩܢܘܡܐ، 100، ܪܒܐ 100 ܣܗܡܐ، 100 ܦܪܨܘܦܐ، 100، ܡܪܬ ܠܐ ܒܪܘܢܐ. Okay، so ܐܢܐ ܙܐ ܗܝܡܢܘܬܝ ܗܕܟܐ ܝܠܗ. ܐܢ ܒܐܡܪܐ ܝܡܐ ܕܡܫܝܚܐ ܝܥܢܝ ܝܡܐ ܕܒܪܘܢܐ. ܠܐ ܝܠܗ؟ ܙܐ ܬܝܒܬܐ، ܝܗܒܠܬܐ، ܫܩܠܬܐ، ܠܐ ܡܚܪܡܬܐ، ܠܐ. ܪܒܐ ܦܫܝܛܐ ܒܪܢܫܐ ܥܒܝܕܐ ܝܠܗ ܪܒܐ، ܪܒܐ، ܪܒܐ ܥܒܝܕܐ ܠܗ ܒܪܢܫܐ ܥܣܩܐ ܩܐ ܓܢܗ، ܡܢ ܣܒܒ ܬܐܘܠܘܓܝܐ ܦܪܝܫܬܐ ܕܝܗܘܐ ܦܠܛܐ ܘܩܢܘܡܐ ܘܟܝܢܐ، ܗܠܒܬ ܠܐ ܝܢ ܡܣܠܘܝܐ ܐܠܗ ܣܒܒ ܓܪܓ ܗܘܝܐ ܗܘܐ ܩܕ ܡܦܪܡܬ ܗܘܐ ܩܐ ܕܐܢܝ ܕܝܗܘܐ ܗܡܘܢܐ ܕܐܟܝ ܝܢܐ ܗܡܘܢܐ. ܐܝܢܐ ܦܫܝܛܐ ܝܠܗ ܡܢ ܕܐܢܝ ܟܬܒ̈ܐ ܩܕܝܫ̈ܐ، ܕܒܕܐܗܐ ܐܘܪܚܐ ܐܢ ܐܝܬܢ ܦܘܪܫܘܢܝܐ ܘܠܝܬܢ ܗܘܝܐ ܦܘܪܫܘܢܝܐ، ܦܘܪܫܘܢܝܐ ܐܝܬܢ ܐܝܓܗ ܕܚܕ ܦܪܨܘܦܐ ܐܡܪ ܡܥܡܘܕܝܬܐ ܠܝܬ ܠܗ ܝܘܬܪܢܐ ܓܘ ܦܘܪܩܢܐ، ܗܘ ܝܠܗ ܦܘܪܫܘܢܝܐ. ܦܘܪܫܘܢܝܐ ܝܠܗ ܐܝܓܗ ܕܚܕ ܐܡܪ ܠܐ ܝܠܗ ܒܩܘܪܒܢܐ ܘܒܛܟܣܐ، ܐܝܢ ܝܠܗ ܦܘܪܫܘܢܝܐ. ܦܘܪܫܘܢܝܐ ܝܠܗ ܚܕ ܐܡܪ ܠܐ ܝܠܗ ܠܙܡ ܟܗܢܐ ܟܗܢܘܬܐ، ܐܝܢ ܝܠܗ ܦܘܪܫܘܢܝܐ. ܐܝܢ ܓܪܓ ܐܬܘܬ ܐܡܪܬ ܠܐ ܠܐ ܚܕ دقيقة ܒܣܡܐ ܠܘܟ ܬܐ. ܐܝܐ ܪܒܐ ܦܘܪܫܘܢܝܐ. ܐܗܐ ܝܠܗ ܟܠܦܐ ܓܘ ܗܝܡܢܘܬܐ. ܐܝܢܐ ܐܝܓܗ ܕܝܬ ܒܐܡܪܐ، ܡܥܡܘܕܝܬܐ ܕܝܝ ܝܠܗ ܠܒܪܝܬܐ ܓܗܐ ܬܪܝ، ܝܠܗ ܠܫܠܚܬܐ ܠܦܓܪܐ ܐܕܡܝܐ، ܝܠܗ ܠܒܫܬܐ ܠܦܪܘܩܢ ܝܫܘܥ ܡܫܝܚܐ، ܘܝܠܗ ܡܢ ܒܬܪ ܬܝܒܘܬܐ ܕܟܐ ܐܬܝܐ ܐܢܐ ܟܠܗ، ܐܚܟܝ ܐܢܐ ܗܕܟܐ ܡܥܡܘܕܐ، ܐܢܐ ܗܕܟܐ ܥܒܕܢ، ܐܢܐ ܪܒܘܢܐ ܡܝܢ، ܐܢܐ، ܐܝܢ ܒܐܡܪ ܐܝܢ ܦܪܝܫܬܐ ܝܠܗ، ܐܝܢ ܐܘܪܚܐ ܕܝܬ ܥܒܕ. ܐܝܢܐ ܐܘܣܝܐ ܕܗܝܡܢܘܬܐ، ܐܢܬ ܘܝܬ ܐܝܬܠܘܟ، ܒܣ ܐܚܟܝ ܚܕܟܐ ܓܪܓ ܝܕܥܚ ܠܗ ܚܕ ܠܕܗܘ ܐܚܪܢܐ، ܩܕ ܡܝܩܪܚ ܠܚܕ ܠܕܗܘ ܐܚܪܢܐ. ܐܗܐ ܗܘܐ ܠܗ ܫܡܥܘܢ ܦܘܠܘܣ ܫܠܝܚܐ ܒܣܩܐ ܝܠܗ ܠܐܘܪܫܠܡ. ܗܠܐ ܠܐ ܝܠܗ ܦܪܩܬܐ ܕܒܬ ܚܙܚ ܡܘ ܝܢܐ ܗܡܙܘܡܐ ܘܕܐܟܝ ܠܒܘܠܐ ܝܠܗ ܙܐ ܡܢܗ ܣܗܕ̈ܐ ܩܕ ܝܗܒܝ ܣܗܕܘܬܐ ܩܡ ܫܠܝܚ̈ܐ ܩܕ ܕܗܘ ܡܢܕܝ ܕܝܢܐ ܒܫܡܥܐ ܩܕ ܫܡܥܘܢ ܦܘܠܘܣ ܝܠܗ ܕܪܩܘܒܠ ܩܕ ܗܘܝ ܒܠܕ. ܘܠܐ ܝܗܘܐ ܒܪܚܫܐ ܩܕ ܣܒܒ ܠܐ ܝܗܘܐ ܚܬܝܬܐ، ܠܐ ܝܗܘܐ ܚܬܪܓܡ ܐܝܓܗ ܒܬܪ 14 ܫܢ̈ܐ. ܩܡܘܕܝ ܒܬܪ 14 ܫܢ̈ܐ؟ ܩܕ ܡܟܪܙ ܗܘܐ، ܩܕ ܝܗܒܠ ܗܘܐ ܦܪܣܬ ܩܕ ܐܢܝ ܐܢܫ̈ܐ ܩܕ ܫܪܝ ܗܘܐ ܡܙܒܛ ܗܘܐ ܠܗ ܩܐ ܓܢܗ ܩܕ ܐܗܐ ܝܠܗ ܫܪܪܐ ܕܩܘܠܐ ܚܕܬܐ ܕܐܘܢܓܠܝܘܢ ܦܝܫ ܠܗ ܝܗܒܐ ܩܬܝ ܩܕ ܡܟܪܙܢ ܠܗ. ܘܚܪܬܐ ܒܚܙܝܐ ܝܘܬ ܠܐ ܝܠܗ، ܘܣܒܒ ܥܒܪܗ ܓܘ ܕܗܝ ܩܨܬ ܕܩܕ ܐܢܝ ܕܪܩܘܒܠ ܕܫܠܝܚܝܘܬܐ ܒܪܚܫܐ ܝܢܐ ܚܪܬܐ ܗܡܙܘܡܐ ܝܢܐ ܘܐܗܐ dialogue ܒܗܘܝܐ ܝܠܗ ܓܘ ܐܘܪܫܠܡ. ܬܫܒܘܚܬܐ ܠܫܡܐ ܕܡܪܝܐ ܡܫܝܚܐ، ܗܕܝܐ ܟܠ ܙܒܢܐ ܘܠܥܠܡ ܥܠܡܝܢ. ܐܡܝܢ. ܐܢܝ ܕܝܢܐ ܡܢܢ ܠFacebook، ܐܠܗܐ ܒܪܟ ܠܘܟܘܢ، ܒܬ ܫܒܩܚ ܠܘܟܘܢ ܒܫܝܢܐ، ܕܘܠܗ ܚܝܫܐ ܣܬܝܒܢ، ܒܬ ܫܒܩܚ ܠܘܟܘܢ ܒܫܝܢܐ، ܐܢ ܣܬܝܒܢ، ܫܒܘܩ ܠܗ ܪܘܒܪܬ ܗܕܝܐ ܬܐ. ܐܝܢܐ ܐܢ ܠܐ ܐܬܐ ܠܗ ܡܟܡܝ ܠܗ ܗܪ ܦܘܫܘܢ ܡܢܢ ܟܠ ܕܐܟܝ ܕܗܘܝܐ، ܐܢܐ ܒܬ ܩܪܢ ܡܚܒܪܝܬܐ ܕܐܝܬܠܢ ܩܐ ܕܐܗܐ ܫܒܘܥܐ، ܕܗܘܚ ܒܠܕ ܡܚܒܪܝܬܐ ܥܕܬܢܝܐ. ܩܘܕܡܐ ܥܪܘܒܬܐ، ܐܪܙܐ ܕܩܘܪܒܢܐ ܩܕܝܫܐ ܦܐܫ ܡܘܩܪܒܐ ܓܘ ܥܘܡܪܐ ܕܡܪܝ ܙܝܥܐ ܛܘܒܢܐ ܘܥܘܡܪܐ ܕܡܪܝ ܐܕܝ ܫܠܝܚܐ ܩܐ ܣܥܬ 9 ܩܕܡܬܐ ܒܡܢܬܝܬܐ ܕܡܪܝܐ ܐܠܗܐ. ܘܩܐ ܒܪܡܫܐ ܙܐ ܥܠܝܡܘܬܐ ܒܬ ܓܡܥܝ ܓܘ ܡܪܥܝܬܐ ܩܐ ܟܦܫܬܐ ܕܩܪܝܬܐ ܘܝܘܠܦܢܐ ܡܫܝܚܝܐ ܡܢ ܟܬܒ̈ܐ ܩܕܝܫ̈ܐ. ܝܘܡܐ ܕܫܒܬܐ ܨܠܘܬܐ ܕܪܡܫܐ ܟܐ ܦܝܫܐ ܨܘܠܝܬܐ ܓܘ ܛܘܠܘܢܬܐ ܡܪܥܝܬܐ، ܐܝܢܐ ܣܒܒ ܐܚܪܢܐ ܗܘܐ ܠܗ ܣܬܘܐ ܘܣܥܬ ܕܥܪܗ 1 ܣܥܬ، ܨܠܘܝܬܐ ܕܪܡܫܐ ܒܬ ܫܪܝ ܣܥܬ 5:30 ܒܪܡܫܐ. ܘܟܠ ܝܘܡܐ ܕܫܒܘܥܐ ܫܒܘܩ ܡܢ ܚܕܒܫܒܐ ܐܝܬܢ ܨܠܘܬܐ ܕܪܡܫܐ ܓܘ ܥܘܡܪܐ ܕܡܪܝ ܙܝܥܐ ܛܘܒܢܐ ܘܡܪܝ ܐܕܝ ܫܠܝܚܐ ܒܣܥܬ 5:30 ܒܪܡܫܐ ܟܠ ܝܘܡܐ. ܐܗܐ ܚܕܒܫܒܐ ܕܝܠܗ ܒܐܬܝܐ 12 ܒܝܪܚܐ ܝܠܗ ܚܕ ܪܡܫܐ ܕܚܘܪܙܐ ܘܚܕ ܪܡܫܐ ܕܫܘܬܦܘܬܐ ܕܥܠܝܡ̈ܐ ܘܥܠܝܡܬ̈ܐ ܕܪܓܘܠܐ ܩܢܛܪܘܢܝܐ ܓܘ ܕܐܢܝ ܬܠܬܐ ܡܪܥܝܬ̈ܐ ܕܠܐܟܐ. ܗܠܒܬ ܡܪܥܝܬܐ ܕܡܪܝ ܙܝܥܐ ܝܠܗ ܓܪܓ ܕܝܗ ܝܠܗ، ܐܝܢܐ ܟܠܗ ܗܝܘܪܐ ܝܢܐ ܩܕ ܐܗܐ ܚܕ ܪܡܫܐ ܚܘܬ ܫܘܡܗܐ ܕThy Kingdom Come، ܐܬܝܐ ܡܠܟܘܬܘܟ. ܚܕ message، ܚܕ ܫܚܕܐ ܫܦܝܪܐ ܐܝܬܠܗܘܢ ܩܬܘܟܘܢ، ܕܘܢܐ ܒܠܝܓܐ ܐܚܪܢܐ ܐܗܐ ܫܒܘܥܐ، ܡܪܝܙܬܐ ܘܟܠ ܥܠܝܡ̈ܐ ܥܠܝܡܬ̈ܐ ܡܪܝܙܝ ܠܗ، ܡܘܕܠܐ ܛܠܒܢܬܐ ܡܪܝܬܐ، ܐܝܟ ܕܐܡܝܪܐ ܝܘܢ ܛܝܡܐ ܕܫܪܟܬܐ ܝܠܗ ܚܕ ܕܒܚܬܐ ܕ10 ܕܘܠܪ̈ܐ، ܒܚܒܫܐ ܚܪܡܫܐ ܘܚܡܪܐ ܙܐ ܡܢܗ، ܐܬܝܬܘܢ، ܚܕܟܡܐ ܡܪܢ ܪܒܐ ܐܪܙܢ ܝܬܘܢ ܥܒܕܐ، well، ܐܢ ܒܥܝܬ ܕܒܚܬ ܗܘ ܪܡܫܐ، ܐܝܟ ܕܚܬܢ ܒܠܢܕܝܢܐ ܕBerkshire ܝܠܗ ܒܚܫܒܢ، real estate ܐܝܬܠܗ، ܚܕ ܪܝܫܐ ܐܬܐ ܠܗ ܘܕܒܚ ܠܗ 500 ܕܘܠܪ̈ܐ، ܐܡܝܪܗ ܐܝܐ ܩܐ ܥܠܝܡܘܬܐ ܩܐ ܕܐܗܐ ܚܪܡܫܐ ܕܝܗ. ܐܢ ܡܓܘܓܘ ܐܚܪܢܐ ܥܠܝܡ̈ܐ ܘܥܠܝܡܬ̈ܐ ܩܕ ܒܘܫ ܙܘܕܐ ܗܝܪܬ، ܩܐ ܕܗܘ ܪܡܫܐ ܡܨܬ ܐܙܠܬ ܐܡܪܬ ܐܢܐ 10 ܕܘܠܪ̈ܐ، ܐܢܐ 20 ܕܘܠܪ̈ܐ ܙܐ ܐܚܪܢܐ ܒܥܝܢ ܝܗܒܢ ܠܗܘܢ ܩܐ ܕܐܗܐ ܦܘܠܚܢܐ. ܐܢܐ ܟܠܗ ܦܘܠܚܢ̈ܐ ܝܢܐ ܠܐ ܐܚܟܝ ܚܫܬܐ ܠܘܡܕܐ conference، ܐܝܢܐ ܝܕܥܝܬܘܢ ܐܝܬܠܗܘܢ scholarship، ܐܝܬܠܗܘܢ ܫܘܟܢܐ ܐܩܕܡܝܐ ܕܚܣܝܘܬܐ ܕܡܪܝ ܐܘܐ، the His Grace Bishop ܡܪܝ ܐܘܐ scholarship ܕܡܘܪܝܙܘ ܝܢܐ، ܫܘܬܐܣܘ ܝܢܐ، ܟܠ ܫܢܬܐ ܝܗܒܐ ܝܢܐ ܗܝܪܬܐ ܟܣܦܢܝܬܐ ܩܐ ܕܐܢܝ ܕܝܢܐ ܒܩܪܝܐ. So ܐܢܐ ܦܘܠܚܢ̈ܐ ܡܨܝܬܘܢ ܕܣܢܕܝܬܘܢ ܠܗܘܢ ܒܐܬܝܬܘܟܘܢ، ܒܫܪܟܬܘܟܘܢ، ܚܡܠܬܐ ܝܠܗ، ܒܘܣܡܐ ܪܘܚܢܝܐ، ܒܘܣܡܐ ܫܘܬܦܝܐ، ܘܚܕ ܚܪܡܫܐ ܥܡ ܚܣܝܘܬܐ ܕܡܪܝ ܐܘܐ ܐܦܣܩܘܦܐ ܪܥܝܐ ܕܥܕܬܢ، ܥܡ ܟܠܗ ܐܚܘܢܘ̈ܬܝ ܟܗܢ̈ܐ ܒܬ ܗܘܝ ܬܡܐ، ܩܕ ܡܥܒܪܚ ܠܗ ܗܘ ܪܡܫܐ ܙܐ ܝܘܡܐ ܕܚܕܒܫܒܐ ܝܠܗ، ܠܝܬ ܠܢ ܚܕ ܡܢܕܝ، ܣܥܬ 6 ܐܬܝܬܘܢ ܠܐܘܢܐ. ܐܢ ܒܣܡܐ ܠܘܟܘܢ ܦܬܩܘܟܘܢ ܙܒܢܘܢ ܡܢ ܩܕܡ ܥܕܢܐ، ܗܐ ܣܬܝܒܢ، ܡܘܟܡܝܐ ܠܘܟ Facebook؟ ܠܐ، ܡܘܢܫܝ ܠܘܟ، ܣܒܒ ܗܡܙܘܡܐ ܡܢ ܪܘܒܪܬ ܝܕܥܢ. ܒܣܡܐ ܠܘܟܘܢ ܙܒܢܘܢ ܦܬܩܘܟܘܢ، ܝܕܥܢ ܡܢ ܡܪܥܝܬܐ ܡܨܝܬܘܢ ܙܒܢܝܬܘܢ، ܩܡ ܬܪܥܐ ܙܐ ܙܒܘܢܘܟ، ܐܝܢܐ ܩܡ ܬܪܥܐ ܐܚܢܢ ܠܐ ܝܘܚ ܒܝܕܥܝܐ ܟܡܐ ܩܘܡܐ ܕܠܐ ܗܘܝܐ ܩܕ ܐܟܠܬܐ ܗܘܝܐ ܒܨܘܪܬܐ. ܐܝܓܗ ܒܫܪܟܬܘܢ ܛܪܛܘܡܐ ܘܐܝܐ ܡܘܕܝ ܝܠܗ. ܐܢ ܒܣܡܐ ܠܘܟܘܢ ܡܢ ܩܕܡ ܥܕܢܐ ܙܒܢܘܢ ܦܬܩܘܟܘܢ ܩܕ ܐܬܝܬܘܢ ܗܝܪܝܬܘܢ ܘܣܢܕܝܬܘܢ ܠܫܘܬܦܘܬܐ ܕܥܠܝܡܘܬܐ ܕܐܢܝ ܬܠܬܐ ܡܪܥܝܬܐ. ܝܘܡܐ ܕܚܕܒܫܒܐ ܝܠܗ، ܣܥܬ 6 ܒܪܡܫܐ ܓܘ ܐܘܢܐ ܕܥܘܡܪܐ ܕܡܪܝ ܙܝܥܐ ܒܬ ܫܩܠܐ ܫܘܦܐ. ܡܪܥܝܬܐ ܕܡܪܝ ܐܕܝ ܫܠܝܚܐ ܕܓܘ ܬܪܠܘܟ ܡܕܘܥܐ ܝܢܐ ܕܡܪܝܘܙܐ ܝܢܐ ܐܝܟ ܥܝܕܐ ܡܫܬܘܬܐ ܕܪܫܐ ܕܫܢܬܐ ܩܐ ܕܐܗܐ ܫܢܬܐ 2017، ܩܕ ܚܬܡܚ ܠܗ ܥܒܪܚ ܓܘ 2018. ܦܬܩ̈ܐ ܡܕܘܥܐ ܝܢܐ ܗܙܪ ܝܢܐ ܕܡܨܝ ܦܝܫܝ ܩܛܝܦܐ ܡܢ ܐܘܢܐ ܕܠܪܣܐ، ܫܒܥܐ ܝܘܡܢ̈ܐ ܓܘ ܫܒܘܥܐ ܡܢ ܣܥܬ 6 ܗܠ ܣܥܬ 9 ܒܪܡܫܐ ܓܘ ܐܘܢܐ ܕܠܪܣܐ. ܟܠ ܝܘܡܢ̈ܐ ܕܫܒܘܥܐ ܡܢ 6 ܗܠ 9 ܒܪܡܫܐ، ܡܨܝܬܘܢ ܐܙܠܝܬܘܢ ܠܐܘܢܐ ܕܠܪܣܐ ܡܢ ܩܕܡ ܥܕܢܐ ܚܘܫܘܢ، ܙܒܢܘܢ ܦܬܩܘܟܘܢ، ܐܢܝ ܕܐܙܠܝ ܠܡܫܬܘܬܐ ܕܒܬ ܦܝܫܐ ܡܗܘܕܪܬܐ ܡܘܩܪܒܬܐ ܒܝܕ ܡܪܥܝܬܐ ܕܡܪܝ ܐܕܝ ܫܠܝܚܐ ܓܘ ܬܪܠܘܟ ܘܒܬ ܫܩܠܐ ܫܘܦܐ ܓܘ ܐܘܢܐ ܕܠܪܣܐ. ܐܝܬ ܗܘܐ ܠܝ ܦܚܠܬܐ. ܣܬܝܒܢ، ܚܙܝܢ ܗܘܬ ܠܐܟܐ ܒܗܝܪܬ ܗܘܐ ܠܝ. I'm sorry. ܪܒܐ ܨܦܝܝ. ܐܝܬ ܠܝ، oops. ܒܥܝܢ ܝܗܒܢ ܐܢܢܦܘܪܐ ܕܬܪܡܝܬܐ ܕܦܪܥܬܐ ܕܕܝܢܐ، ܝܕܥܢ ܐܚܪܢܐ ܠܐ ܝܘܚ ܡܩܘܘܚܐ ܩܐ ܐܝ ܚܘܪܙܐ ܕܐܝܬ ܗܘܐ ܠܢ، ܐܝܢܐ ܗܠܐ ܐܗܐ ܚܘܪܙܐ ܒܪܚܫܐ ܝܠܗ ܠܩܕܡܐ. ܩܡܘ؟ ܣܒܒ ܡܪܥܝܬܐ ܦܪܘܥܐ ܝܢܐ ܓܘ ܕܐܗܐ ܚܘܪܙܐ. ܡܪܥܝܬܐ ܕܝܗܘܐ ܩܛܝܥܬܐ ܩܕ ܒܬ ܦܪܥܝ ܗܘܘ ܣܒܒ ܕܝܢܐ ܩܘܒܠܐ ܗܝܪܬܐ ܡܢ ܕܐܗܐ ܚܘܪܙܐ، ܐܢܝ ܗܠܐ ܦܪܘܥܐ ܝܢܐ ܓܘ ܕܐܗܐ ܚܘܪܙܐ، ܘܡܪܥܝܬܐ ܕܡܪܝ ܐܕܝ ܫܠܝܚܐ ܡܢ ܕܐܗܐ ܚܘܪܙܐ ܙܐ ܕܒܫܩܠܐ ܝܠܗ ܝܘܬܪܢܐ، ܘܩܐ ܗܕܟ ܐܢܝ ܕܡܚܘܒܐ ܝܢܐ ܗܪ ܕܘܟܝ، ܡܨܝܬܘܢ، ܐܝܢܐ ܗܘ ܚܘܪܙܐ ܕܩܕ ܐܬܚ ܘܩܐ ܚܘܬܡܐ ܕܫܢܬܐ ܕܓܪܫܚ ܪܕܝܬܐ ܘܥܡ ܥܕܪܢ ܥܒܕܚ، ܐܝܢ ܦܝܫܐ ܝܠܗ ܡܘܟܠܝܐ. ܪܒܐ ܨܦܝܝ. ܘܐܚܘܢܝ ܣܬܝܒܢ ܡܬܝ ܠܗ ܠܫܘܫܐ ܕܚܙܘܐ، ܐܢܐ ܚܘܫܒܘܢܝܐ. ܓܘ ܕܐܗܐ، ܓܘ ܝܪܚܐ ܕܕܥܒܪ ܬܫܪܝܢ ܩܕܡܝܐ ܥܒܝܪܗܘܢ ܓܘ ܒܘܕܓܐ 10,589 ܕܘܠܪ̈ܐ ܘ95 ܣܢܬ̈ܐ. ܗܕܐ ܒܐܡܪܢܘܟܘܢ ܐܢܐ ܝܢܐ ܦܪܥܝܬܐ ܕܡܪܥܝܬܐ، ܘܚܪܬܐ ܒܐܡܪܢܘܟܘܢ ܐܢܐ ܙܘܙ̈ܐ ܡܐܝܟܐ ܐܬܐ ܠܗܘܢ، ܩܡܘܕܝ ܗܘܐ ܙܐ. ܐܝܟ ܕܒܚܙܝܐ ܝܬܘܢ bank charges ܝܢܐ 42 ܕܘܠܪ̈ܐ، ܚܪܓܐ ܗܘܝܐ ܝܢܐ 13,000 ܣܒܒ ܗܠܐ ܚܕ ܦܪܥܬܐ ܓܘܪܬܐ ܗܘܐ ܠܗ ܩܐ ܚܘܓܝܐ festival ܕܝܗܘܐ ܕܐܢܐ advertisements ܘراديو ܗܘܐ، ܠܐ ܝܗܘܐ ܦܪܝܥܐ، ܐܝܢܐ ܦܪܝܥܐ ܠܗܘܢ ܓܘ ܕܐܗܐ ܝܪܚܐ ܕܥܒܪܗ. ܩܐ ܗܕܟ ܚܪܓܐ ܗܘܐ ܠܗܘܢ 13,586 ܕܘܠܪ̈ܐ. ܒܚܙܝܐ ܝܬܘܢ 4,000 ܕܘܠܪ̈ܐ ܦܝܫ ܠܗܘܢ ܝܗܒܐ ܩܐ ܡܪܥܝܬܐ ܕܡܪܝ ܢܪܣܝ. ܐܗܐ ܝܗܘܐ ܣܗܡܐ ܕܡܪܥܝܬܐ ܕܡܪܝ ܢܪܣܝ ܡܢ ܩܢܝܬܐ ܕܚܘܓܝܐ ܕfestival. ܝܥܢܝ ܡܢ ܕܐܗܐ ܚܘܓܝܐ 25,000 ܕܘܠܪ̈ܐ ܚܫ ܠܗܘܢ ܩܐ ܡܪܥܝܬܐ، ܕ5,000 ܩܐ ܡܪܝ ܐܕܝ، 5,000 ܩܐ ܡܪܝ ܙܝܥܐ، 5,000 ܩܐ ܡܪܝ ܓܝܘܪܓܝܣ، ܘ4,000 ܚܫ ܠܗܘܢ ܩܐ ܡܪܥܝܬܐ ܕܡܪܝ ܙܝܥܐ، ܩܐ ܦܘܠܚܢ̈ܐ ܟܟܚ̈ܐ ܕܦܠܚ ܠܗܘܢ ܓܘ festival ܕܐܗܐ ܫܢܬܐ ܝܪܚܐ ܕ8 ܕܥܒܪܗ. ܐܘܦ ܙܐ 10,000 ܦܝܫ ܠܗܘܢ ܫܘܕܪ̈ܐ ܩܐ ܚܘܫܒܘܢܝܐ ܦܛܪܝܪܟܝܐ ܠܐܝܩܪܐ ܕܙܘܝܚܐ ܕܣܝܡܝܕܐ ܕܩܕܝܫܘܬܐ. ܐܢܝ 10,000 ܡܢ ܡܪܥܝܬܐ ܦܝܫ ܠܗܘܢ ܫܩܝܠܐ ܗܝܪܬܐ ܕܥܒܝܪ ܠܗܘܢ ܓܘ ܚܘܫܒܘܢܝܐ ܕܥܡ ܥܕܪܢܐ، ܘܡܢ ܕܐܢܝ 10,000 ܕܘܠܪ̈ܐ ܦܝܫ ܠܗܘܢ ܫܘܕܪ̈ܐ. So ܣܗܡܐ ܙܘܕܐ ܕܐܗܐ، ܐܢܝ ܙܘܙ̈ܐ ܕܚܫ ܠܗܘܢ ܩܐ ܚܘܫܒܘܢܝܐ ܦܛܪܝܪܟܝܐ، ܡܪܥܝܬܐ ܟܠ ܚܕ ܚܕ ܣܗܡܐ ܡܘܬܒܐ ܝܠܗ ܓܘܗ، ܡܘܬܒܐ ܠܗܘܢ ܓܘ ܕܐܗܐ ܬܪܡܝܬܐ، ܓܘ ܕܐܗܐ ܚܘܫܒܘܢܝܐ ܘܫܘܕܪ̈ܐ ܘܦܝܫ ܠܗܘܢ ܫܘܕܪ̈ܐ. ܘ1500 ܙܐ ܒܚܙܝܐ ܝܬܘܢ ܚܫ ܠܗܘܢ ܩܐ ܡܪܥܝܬܐ ܕܡܪܝ ܐܕܝ ܫܠܝܚܐ ܩܕ ܗܝܪܐ ܒܦܪܥܬܐ ܕܕܝܢܐ. ܘܗܠ ܐܕܝܘܡ ܐܚܢܢ 1,414,738 ܕܘܠܪ ܘ76 ܣܢܬ̈ܐ ܝܢܐ ܕܝܢܐ ܕܝܢܐ ܦܝܫܐ ܦܪܝܥܐ. ܓܘ ܒܘܕܓܐ ܐܝܬܠܢ ܗܙܪܢ 11,181 ܕܘܠܪ ܘ62 ܣܢܬ̈ܐ. ܕܥܬܝܕ ܕܐܗܐ ܚܘܫܒܘܢܝܐ، ܕܐܗܐ ܬܪܡܝܬܐ، ܗܠܐ ܠܐ ܝܠܗ ܦܝܫܬܐ ܩܛܝܥܬܐ ܟܠ ܟܠܢܐܝܬ، ܒܣܦܪܐ ܝܘܚ ܚܣܝܘܬܐ ܕܝܗܒܠ ܠܢ ܡܗܕܝܢܘܬܐ، ܡܕܥܚ ܠܗ ܩܬܘܟܘܢ ܡܘܕܝ ܝܠܗ ܐܗܐ. ܐܝܐ ܝܗܘܐ ܐܚܟܝ ܐܢܢܦܘܪܐ ܕܬܪܡܝܬܐ ܕܦܪܝܕܐ ܕܕܝܢܐ ܩܐ ܝܪܚܐ ܕܒܐܬܝܐ ܝܢܐ. ܗܠ ܐܟܐ ܒܬ ܟܠܚ ܘܒܬ ܚܬܡܚ ܠܚܘܪܙܢ ܒܬܫܒܚܬܐ ܠܫܡܐ ܕܡܪܝܐ ܐܠܗܢ ܣܓܝܕܐ ܡܪܝܡܐ ܩܕܝܫܐ ܕܝܗܒܠ ܠܗ ܦܪܣܬ ܕܐܬܚ ܥܡ ܚܕܕܐ، ܐܝܟ ܕܐܡܪܝ ܡܘܪܚ ܐܗܐ ܥܕܢܐ ܪܘܚܢܝܬܐ ܥܡ ܚܕܕܐ، ܨܠܚ ܨܠܘܬܐ ܕܚܬܡܚ ܠܚܘܪܙܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܒܘܪܟܬܘܟ ܝܐ ܡܪܝܐ ܐܠܗܐ ܦܝܫܝ ܡܒܘܪܟܐ ܟܠ ܪ̈ܓܘܬܘܟ، ܚܠܬܐ ܕܚܡܐ ܕܪܙܝܘܟ ܦܝܫܝ ܡܛܝܠܐ ܟܠ ܣܓܕܢܘܟ. ܫܝܢܐ ܝܐ ܡܪܝ ܕܐܝܡ ܕܐܠܗܘܬܘܟ، ܫܠܡܐ ܝܪܝܟܐ ܡܩܘܝܢܐ ܕܡܪܘܬܘܟ ܚܟܡ ܓܘ ܛܝܦܘܟ ܘܓܘ ܥܕܬܘܟ، ܓܘ ܒܢܝ̈ ܡܠܬܢ، ܓܘ ܚܝܢ، ܓܘ ܚܝܠܢ، ܓܘ ܒܬܘ̈ܬܢ، ܟܠ ܝܘܡܢ̈ܐ ܕܥܠܡܐ ܝܐ ܡܪܐ ܕܟܠ، ܒܒܐ ܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܡܪܝܐ ܒܪܟ ܠܘܟܘܢ، ܚܙܚ ܠܘܟܘܢ ܝܘܡܐ ܕܚܕܒܫܒܐ ܓܘ ܪܙܐ ܩܕܝܫܐ ܩܕܡܬܐ ܘܥܨܪܬܐ ܡܪܥܝܬܐ ܓܘ ܐܘܢܐ ܕܡܪܝ ܙܝܥܐ، ܡܪܥܝܬܐ ܕܡܪܝ ܙܝܥܐ، ܕܝܠܗ ܚܪܡܫܐ ܕܥܠܝܡ̈ܐ ܘܥܪܝܡ̈ܬܐ. ܡܪܝܐ ܒܪܟ ܠܘܟܘܢ، ܦܘܫܘܢ ܒܫܠܡܐ.